ຄຳພູດທີ່ເຊື່ອຖືໄດ້ຂອງຄົນ ແລ້ວກໍເປັນຄຳພູດທີ່ບໍ່ປ່ຽນແປງ ແລ້ວກໍຕ້ອງເປັນຄຳພູດສຸດທ້າຍຂອງຄົນຕາຍເທົ່ານັ້ນຈຶ່ງເຊື່ອໄດ້ ບໍ່ປ່ຽນແປງພ້ອມເນາະ ໃຫຍ່ທິດ. ຄັນຄຳພູດສຸດທ້າຍຂອງຄົນຕາຍເທົ່ານັ້ນເດ້ ຈັ່ງເຊື່ອ ຈັ່ງບໍ່ປ່ຽນແປງໄດ້. ສ່ວນຄົນເປັນນັ້ນນະ ເປັນຂອງທີ່ບໍ່ແທ້ ແລ້ວກໍບໍ່ແນ່ນອນພ້ອມ. ຄວາມແນ່ນອນທີ່ສຸດກໍຄືຄວາມບໍ່ແນ່ນອນນັ້ນແຫຼະ. ນັ້ນ ພວກເຮົາມາປະຕິບັດທຳຢູ່ນີ້ ວິທີປະຕິບັດຂອງເຮົາກໍບໍ່ໄດ້ຍາກດອກ. ຖ້າຜູ້ໃດເຝົ້າສັງເກດຈິດ ຖ້າເຫັນໂຕຈິດໂດຍແທ້ຈິງແລ້ວ ມັນບໍ່ມີບັນຫາເລີຍ ຊິປະຕິບັດຫຼືບໍ່ປະຕິບັດ ໂດຍລັກສະນະທ່າທາງ ຢືນເດີນນັ່ງນອນ ທາງຈົງກົມ ຫຼືວ່ານັ່ງສະມາທິສະມາເທີ ບໍ່ຈຳເປັນເລີຍ ຊະດ້ວຍຊ້ຳໄປ. ແຕ່ວ່າວິທີເຝົ້າສັງເກດຈິດນີ້ ບໍ່ແມ່ນການຄິດທີ່ຊິຈັບຄວາມຄິດເດ້. ບໍ່ແມ່ນເບິ່ງ ມຶງຊິຄິດຫຍັງແດ່ເບິ່ງນີ້ ບໍ່ແມ່ນວ່ານັ່ງຊອມເບິ່ງຄວາມຄິດເຈົ້າຂອງແບບນັ້ນ ບໍ່ແມ່ນ ບໍ່ແມ່ນເດ້. ວິທີຂອງເຮົາ ກໍບໍ່ວ່າແຕ່ຂອງເຮົາ ກໍທົ່ວໄປທົ່ວໂລກນັ້ນແຫຼະ ໃນພຸດທະເຈົ້າເຮົາກໍຄືການຮູ້ລົມຫາຍໃຈເຂົ້າອອກ. ຮຽກວ່າ ຖ້າເຮົາມີເຮືອນແຫ່ງໃຈ ມີທີ່ຢູ່ແຫ່ງຄວາມຮູ້ສຶກອັນໜຶ່ງທີ່ເຮົາເອົາມາເປັນຜູ້ເຝົ້າສັງເກດນີ້ ໂດຍເຮົາບໍ່ໄດ້ໄປເຝົ້າສັງເກດ ແຕ່ວ່າຄຳເວົ້າມັນວ່າຈັ່ງຊັ້ນຊື່ໆ. ການເຂົ້າມາຮູ້ເຂົ້າສູ່ລົມຫາຍໃຈແລ້ວ ເມື່ອຮູ້ລົມຫາຍໃຈແລ້ວ ກໍອາການຕົວໜຶ່ງທີ່ມັນເກີດຂຶ້ນ ກໍຄືອາການປີຕິນັ້ນແຫຼະ ທີ່ເຮົາເອົາມາໄວ້ໃນລະຫວ່າງກາງໜ້າຜາກ ຄືອຸນາໂລມນັ້ນເອງ. ເປັນເຄື່ອງຢືນຢັນວ່າເປັນຜູ້ຢູ່ໃນฌານທີໜຶ່ງ ທີສອງ ທີສາມ ເນີ້ຍ ມັນຊິເຫັນໄດ້ຢູ່ໃນລະຫວ່າງฌານທີໜຶ່ງ ທີສອງ ທີສາມນີ້ເທົ່ານັ້ນແຫຼະ. ທີສີ່ມັນເຫັນບໍ່ໄດ້ ເພາະວ່າມັນດັບແລ້ວ. ອັນທີສີ່ນີ້ຄືການເຂົ້າໄປພັກ ພາສາເວົ້າວ່າພັກຊື່ໆເດ້ ວ່າເຂົ້າໄປເຖິງທີ່ສຸດ ທີ່ສຸດແຫ່ງຈິດ ບໍ່ມີຄວາມຄິດ ບໍ່ມີຫຍັງເລີຍ ອອກມາແລ້ວຈັ່ງຄຸຍໄດ້. ນີ້ ມັນຊິມີກຳລັງມາກ ພວກນີ້ ຖ້າສົມມຸດວ່າເປັນນ້ຳແຂງ ເປັນມວນນ້ຳແຂງທີ່ເຖິງຈຸດເຍືອກເຢັນເຍືອກແຂງທີ່ສຸດ ຊິມີຄວາມໜາແໜ້ນທາງປະລະມານູຂອງມັນມາກທີ່ສຸດ. ຖ້າເຮົາອອກມາແລ້ວປຶບນີ້ ເຮົາບໍ່ມີການມາຊົງໃນ ຊົງฌານສາມ ຊົງฌານສອງ ຫຼືໜຶ່ງ ຈັ່ງຊີ້ ຄວາມລະລາຍຂອງມັນກະ ຄືມັນກະນານລະລາຍຢູ່ດອກ ມັນຢູ່ໄດ້ດີຢູ່. ຕ້ອງອາໄສການຮັກສາ ຫຼືການຊົງ ບາດນີ້ ຊົງໜຶ່ງ ຊົງສອງ ຊົງສາມ ຄວາມລະລາຍຂອງຕົວນັ້ນກະຄືວ່າມັນຊິຍືດຍາວອອກໄປອີກ. ແຕ່ວ່າຖ້າເຮົາບໍ່ມີການຊົງ ຫຼືການຮັກສາຕົວນັ້ນໄວ້ນະ ຖືວ່າມື້ໜຶ່ງມັນກະລະລາຍເບິດເລີຍທີດຽວ. ແຕ່ວ່າຖ້າມີການຊົງ ມັນບໍ່ລະລາຍເດ້. ຄືເຮົາເຕີມຄວາມເຢັນຢູ່ເລື້ອຍ ໃນກ້ອນນ້ຳແຂງອັນນັ້ນ ເຕີມຄວາມເຢັນໄວ້ເລື້ອຍ ມັນຊິບໍ່ລະລາຍ. ນີ້ວິທີການເຝົ້າສັງເກດຈິດ ບໍ່ແມ່ນວ່າເອົາຄວາມຄິດໄປລະຄວາມຄິດ ເພື່ອຊິເຫັນຄວາມຄິດເດ້ ບໍ່ແມ່ນ. ຕ້ອງມາຊົງໄວ້ໃນອາລົມດຽວ. ເຫັນວ່າເຮົາຊິຢູ່ໃນທີໜຶ່ງ ຫຼືທີສອງ ສ່ວນມາກເຮົາຢູ່ໃນທີສອງ ທີ່ບອກໃຫ້ເຮັດຢູ່ນີ້ ຄືຢູ່ທີສອງ. ບາງທີມັນກໍຫຼອຍເຂົ້າໄປສາມມັ້ງ ກໍບໍ່ມີບັນຫາ. ທີໜຶ່ງກໍຄືວ່າເຮົານີ້ຮູ້ລົມຫາຍໃຈເຂົ້າອອກກັບອາການປີຕິທີ່ຢູ່ໃນອຸນາໂລມເທົ່ານັ້ນ. ທີໜຶ່ງເຮົາຊິຢູ່ປະມານນີ້. ບາງທີມັນເປັນທີສອງ ໝາຍເຖິງເຮືອນແຫ່ງໃຈ ຄືຈຸດອຸນາໂລມເຮົານີ້ແຫຼະ ເຮົາເອີ້ນເຮືອນແຫ່ງໃຈກໍໄດ້ ເຮົາເອີ້ນວິຫານລະທຳກໍໄດ້. ເຮົາຊິຢູ່ໝ່ອງນີ້. ບາງທີລົມຫາຍໄປ ເຫຼືອສະເພາະອາການປີຕິທີ່ຢູ່ໃນອຸນາໂລມນີ້ເອງ. ນີ້ເປັນທີສອງເດີ້. ບາງທີເຮົາເຂົ້າໃຈວ່າເຮົາບໍ່ພາວະນາ ເຮົາເຂົ້າໃຈວ່າເຮົາຫຼຸດ ຫຼຸດອອກຈາກລົມມັ້ງ ຫຼຸດອອກຈາກອາການປີຕິມັ້ງ ລົມຫຼຸດກ່ອນ ທີໜຶ່ງ ບາດນີ້ຊິມາເຫຼືອເປັນฌານທີສອງ ຊິເຫຼືອສະເພາະອາການປີຕິຕົວນີ້. ຄວາມສະຫງົບເຢັນມັນກໍເກີດຢູ່ຄືເກົ່າຂອງມັນນັ້ນແຫຼະ. ໂດຍຄວາມບໍ່ເຂົ້າໃຈ ໂດຍຄວາມບໍ່ທັນໄດ້ຊິນຈັ່ງຊີ້ ອາການປີຕິກໍຫາຍໄປ ໝາຍເຖິງຕົວນີ້ ມັນຊິເປັນຄືນິ່ງໆ ຄືວ່າງໆຢູ່ເດ້ ຕົວທີສາມ ຕົວນີ້ວ່າງໆ ນີ້ແຫຼະ ໂຕຊິສັງເກດ ໂຕທີ່ເຫັນສິ່ງໃດສິ່ງໜຶ່ງເກີດຂຶ້ນມາກະທົບກະທັ່ງ ໝາຍເຖິງຮູບ ລົດ ກິ່ນ ສຽງ ມາ ເຮົາຊິເກີດຜັດສະ ຫຼືບໍ່ເກີດຜັດສະ ໂຕນີ້ແຫຼະ ໂຕຊິຈັບໄດ້ຫັ້ນນະ ຊິຮູ້ ຮູ້ຄືລະນັ້ນແຫຼະ. ເພາະຖ້າຊິເກີດອາລົມປຶບ ເຮົາຊິເຫັນຄວາມເປັນອະນິດຈັງ ຄວາມເປັນທຸກ ຄວາມເປັນອະນັດຕາ ປັນຍາມັນກໍເກີດຢູ່ໃນຫັ້ນຂອງມັນເອງເດ້. ບໍ່ແມ່ນວ່າເຂົ້າฌານລະຫຍັງບໍ່ໄດ້ ແມ່ນລະຫຍັງບໍ່ໄດ້ ແຕ່ວ່າໄດ້ ຄື ການເຂົ້າໄປເຖິງທີ່ສຸດແລ້ວນະ ມັນເປັນເຈໂຕວິມຸດຕິ ຄວາມຫຼຸດພົ້ນທາງຈິດ ປາສຈາກຄວາມຄິດ ບໍ່ມີຫຍັງຈັກຢ່າງເລີຍລະ. ໄດ້ກຳລັງມາກ. ຕໍ່ມາເຮົາເຮັດຈັ່ງໃດ ເຮົາຊິເອົາອາລົມຕົງນັ້ນ ຊຶ່ງໄມ່ໃຊ່ອາລົມຫັ້ນນະ ມາປະຄອງໄວ້ໃນທີສອງ ທີສາມໄດ້ ນີ້ ຕົວນີ້ຕ່າງຫາກທີ່ເຮົາຕ້ອງການ ເພື່ອຊິເຫັນສິ່ງທີ່ເຂົ້າມາກະທົບ ຮູບ ລົດ ກິ່ນ ສຽງຕ່າງໆ ເຮົາຊິເກີດຄວາມວຸ່ນວາຍໄປນຳມັນ ກັບສິ່ງທີ່ອຶກກະທຶກຄຶກໂຄມຢູ່ບໍນີ້ນະ. ຈັ່ງວ່າຖ້າຜູ້ໃດເຂົ້າໃຈຄຳວ່າສະມາທິນີ້ ຈິດຕັ້ງໝັ້ນໃນຄວາມສະຫງົບ ຢູ່ໃນລະຫວ່າງທ່າມກາງສຽງອຶກກະທຶກຄຶກໂຄມ ຢູ່ໃນລະຫວ່າງທ່າມກາງຄວາມຊຸນລະມຸນວຸ່ນວາຍຂອງໂລກ ແຕ່ວ່າເຮົາບໍ່ວຸ່ນວາຍ ຕົວນີ້ເປັນທີ່ສຸດຂອງສະມາທິ ເປັນອັບປະນາສະມາທິແລ້ວ. ເພາະສະມາທິບາດນີ້ບໍ່ແມ່ນການນັ່ງຫຼັບຕາ ຫຼາຍໆຄົນມາຕິດວິທີການວ່າຄືການນັ່ງຫຼັບຕານະ ບໍ່ແມ່ນນັ່ງຫຼັບຕາ ບໍ່ແມ່ນຕ້ອງ ອັນນັ້ນກໍເປັນສ່ວນໜຶ່ງຂອງການຝຶກ ການຊົງຊານ ຫຼືການເພັ່ງຊື່ໆດອກ ອັນນັ້ນກໍດີ. ຢືນເດີນນັ່ງນອນ ການອ່ານໜັງສືໝູ່ນີ້ ກໍບໍ່ແມ່ນວ່າລັກສະນະອັນໃດອັນໜຶ່ງ ແຕ່ຄວາມຈິງຄືເຮົາຕ້ອງການຈິດຕັ້ງໝັ້ນໃນຄວາມສະຫງົບອັນເປັນອຸເບກຂາ. ຊິຮູ້ອຸເບກຂາໄດ້ ຫຼືບໍ່ອຸເບກຂາໄດ້ ກໍຕ້ອງອາໄສສິ່ງທີ່ເຂົ້າມາກະທົບເດ້. ທີ່ຢ່າງເຊັ່ນໃນມົງຄົນ 38 ທີ່ເພິ່ນໄວ້ ໃນມົງຄົນທີ 37 ນະ ຈິດທີ່ຖືກໂລກະທຳກະທົບແລ້ວຍ່ອມໄມ່ຫວັ່ນໄຫວ. ໂລກະທຳຄືສິ່ງທີ່ກະທົບກະເທືອນ ສິ່ງທີ່ອຸບັດມາ ວ່າເຮົາຊິຫວັ່ນໄຫວຫຼືບໍ່ຫວັ່ນໄຫວນີ້ແຫຼະ. ບໍ່ວ່າທັງພາຍນອກແລະພາຍໃນ. ພາຍນອກຄືຄົນຕີກັນຂ້າກັນ ເລື່ອງລາວຕ່າງໆ ນີ້ພາຍນອກທີ່ເຮົາເຫັນ ແຕ່ທຸກຢ່າງກໍເຊື່ອມລົງພາຍໃນຄືເກົ່ານັ້ນແຫຼະ. ແຕ່ວ່າແຍກການທຳງານຊື່ໆເດ້. ເຫັນເຂົາຕີເຂົາຂ້າກັນ ເຮົາຊິສົ່ງຄວາມຄິດອອກໄປຮູ້ເລື່ອງນຳເຂົາບໍ? ຄືຢາກຮູ້ເຂົາບໍ? ເຂົາເຮັດຫຍັງກັນວະເນີ້ຍ? ເຮົາເຂົ້າໄປເບິ່ງແລ້ວນີ້ ເນີ້ຍ ຖ້າເລີ່ມຕົ້ນຄວາມຄິດຕົວນີ້ອອກໄປຂ້າງນອກ ເອີ້ນວ່າສົ່ງຈິດອອກນອກ ຫຼືສົ່ງຄວາມຄິດອອກນອກ ໄປສົງໄສກັບເຂົາເລື່ອງໃດນໍນີ້ ກໍມັນກໍພໍແຕ່ຄິດຈັ່ງຊີ້ແລ້ວ ມັນກໍໄປຕາມນັ້ນເດ້ບາດນີ້ ໄປ ນີ້ຄືຜູ້ຮຽກວ່າສົ່ງຈິດອອກນອກ ແລ້ວກໍໄປຖາມເຂົາ ສູເປັນຫຍັງກັນແບບນັ້ນແບບນີ້ ເມື່ອຄຸຍກັນຮຽບຮ້ອຍແລ້ວ ກໍເກີດອາລົມຄວາມຮູ້ສຶກພໍໃຈບໍ່ພໍໃຈ ຕັດສິນຢືນຢັນຜິດຖືກກັບເຂົາ ນີ້ເປັນເລື່ອງຂອງໂລກໄປແລ້ວ. ນີ້ແຫຼະຄືຈິດທີ່ຖືກໂລກະທຳກະທົບແລ້ວຫວັ່ນໄຫວທຸກສິ່ງທຸກຢ່າງເລີຍ ບໍ່ວ່າຊິສຸກ ບໍ່ວ່າຊິທຸກ ບໍ່ວ່າຊິຫຍັງກໍແລ້ວແຕ່ ພໍໃຈ ຫຼືໄມ່ພໍໃຈມັນເກີດ ນີ້ອາລົມເກີດ ຖ້າອາລົມເກີດ ພົບກໍເກີດນັ້ນເອງ. ເຮົາພະຍາຍາມຊິດັບອາລົມ ຄືດັບຜັດສະນີ້ເອງ. ມັນເວົ້າຫຼາຍສັບ ອາລົມກັບຜັດສະ ຄືຄວາມຮູ້ສຶກພໍໃຈ ແລະ ໄມ່ພໍໃຈນັ້ນ ແຕ່ວ່າຄວາມຮູ້ສຶກທາງກາຍມັນກໍມີຢູ່ເປັນປົກກະຕິນັ້ນແຫຼະ ແຍກໃຫ້ມັນເປັນ. ນີ້ຄືສົມມຸດວ່າພາຍນອກ ລົດແລ່ນໄປແລ່ນມາ ຫື ລົດຍີ່ຫໍ້ຫຍັງວະນີ້ ມັນໄປສົງໄສໃກ້ຢາກຮູ້ນຳເຂົາລະ ເຫັນນັ້ນເຫັນນີ້ ອີ່ຫຍັງວະນີ້ ນີ້ຄືສົ່ງຈິດອອກນອກ. ຜູ້ບໍ່ສົ່ງອອກນອກເດ້ ມັນຊິຢູ່ໃນຄວາມສະຫງົບຂອງເຈົ້າຂອງເອງ ເອີ້ນວ່າມັນມີເຄື່ອງຢູ່ ມັນມີວິຫານລະທຳຢູ່ ມັນຢູ່ກັບຄວາມເຢັນໆຂອງເຈົ້າຂອງເອງທີ່ຢູ່ໃນລະຫວ່າງໜ້າຜາກນີ້. ແມ່ນອາການນິ້ມນວນລະຫວ່າງໜ້າຜາກມັນບໍ່ເກີດກໍຊ່າງ ແຕ່ວ່າມັນຊິອີ່ມເລິກໆ ຮຽກວ່າສະຫງົບນີ້ແບບເລິກໆຢູ່ໃນຫັ້ນແຫຼະ. ອະທິບາຍຍາກວ່າໂຕນີ້ ມັນຊິຢູ່ໃນຄວາມວ່າງໆນະ. ແມ່ນອີ່ຫຍັງເຂົ້າມາກະທົບກະທັ່ງກໍຊ່າງ ມັນບໍ່ຄິດຫາເຫດຜົນມັນເດ້ ເພາະວ່າມັນຮູ້ມາແລ້ວ ໃນຫຼາຍໆຢ່າງ ໃນອະນິດຈັງ ທຸກຂັງ ອະນັດຕາ ໃນຄວາມເກີດ ໃນຄວາມດັບ ໃນອີ່ຫຍັງກໍແລ້ວແຕ່ເຖີ ຮູ້ມາຫຼາຍແລ້ວລະ ຮູ້ເບິດພະໄຕປິດົກພຸ້ນລະ. ແຕ່ວ່າບັດນີ້ຄອຍຕັ້ງແຕ່ວ່າສິ່ງໃດສິ່ງໜຶ່ງມາກະທົບແລ້ວ ເຮົາຊິດັບຜັດສະໂຕນີ້ເລັວບໍ່ຫັ້ນນະ. ວິທີດັບມັນກໍບໍ່ແມ່ນວ່າຕ້ອງໄປດັບ ຕ້ອງໄປລະດ້ວຍຄວາມຄິດລະແບບນັ້ນ ບໍ່ ມັນຮູ້ຢູ່ພາຍໃນຂອງໃຜຂອງມັນນັ້ນແຫຼະ. ມັນເຫັນໂທດ ມັນເຫັນໂທດ ມັນປັບໜີໂລດ ດ້ວຍການເຂົ້າມາຢູ່ໃນເຄື່ອງຢູ່ ຫຼືວິຫານລະທຳ ຫຼືເຮືອນແຫ່ງໃຈ. ເພາະແຕ່ອັນນີ້ເຂົ້າມາປັບນີ້ ມັນຊິນ້ອມເຂົ້າມາສູ່ ຜູ້ເຂົ້າສູ່ຈຸດອຸນາໂລມກັບເຂົາເລີຍ. ຜູ້ນັ້ນກໍ ແຕ່ກໍຄືກັບມາລົມຫາຍໃຈນັ້ນເອງ ກັບມາລົມຫາຍໃຈ ອຸນາໂລມກໍເກີດໂລດ. ນີ້ຄືຜູ້ເຂົາຊິນແລ້ວ ຫຼືແຄ່ວ່າເຫຼືອບຕາດູປາຍຈົມູກ ປັບຂຶ້ນໂລດ ຫຼືນຶກເສີຍໆກໍເປັນ ນະ ຂຶ້ນຢູ່ກັບການຝຶກຄວາມຊຳນານຂອງໃຜຂອງມັນ. ອັນນີ້ ຖ້າຊຳນານຊິນເຂົ້າໄປແລ້ວ ຢູ່ໃນຄຳວ່າທີສາມເນີ້ຍ ມັນກໍຊິກະທົບປັບ ມັນດັບປັບໄປພ້ອມກັນເລີຍ ບໍ່ມີອີ່ຫຍັງໄດ້ຄິດເລີຍເດ້ ບໍ່ມີເລີຍ. ນີ້ແຫຼະຈັ່ງວ່າ ຜູ້ໃດຈິດເຫັນຈິດໄດ້ແນ່ໆ ແລ້ວນັ້ນ ບໍ່ຕ້ອງສົງໄສເລີຍໃນຄວາມທີ່ວ່າວາງແບບໃດ. ຈັ່ງວ່າພະຍາຍາມເອົາ ພະຍາຍາມເຮັດໃນເຈົ້າຂອງເອງເນີ້ຍ. ຄົນປະຕິບັດເທົ່ານັ້ນເດ້ຈັ່ງຮູ້. ຄົນທີ່ຢູ່ໃນຮູດັງໄດ້ນັ້ນແຫຼະ. ປະຕິບັດນີ້ບໍ່ແມ່ນໄປຄິດເອົາແບບອື່ນເລີຍ. ແມ່ນຊິຍ່າງຢູ່ກໍຊ່າງ ຖ້າຜູ້ມີຄວາມຊຳນານ ຫຼືວ່າມີວິຫາລະທຳອັນເປັນເຄື່ອງຢູ່ແລ້ວ ແມ່ນຍ່າງເຮັດຫຍັງຢູ່ກໍຊ່າງ ທຳງານຢູ່ກໍຕາມ ມັນຮູ້ເບິດນັ້ນແຫຼະ ອັນໃດມາກະທົບກະເທືອນ. ອັນໃດຄຸຍກັນກັບຜູ້ນັ້ນ ຄຸຍກັນຜູ້ນີ້ ເຮັດງານນັ້ນເຮັດງານນີ້ກໍເຮັດໄປນັ້ນແຫຼະ. ເຂົາຊິເບິ່ງຜັດສະຕ່າງຫາກນະ. ນີ້ ຈັ່ງບອກວ່າຄວາມດັບສຸດຍອດ ຫຼືຄວາມລັບສຸດຍອດນີ້ ເຂົາຊິເບິ່ງແຄ່ຄວາມຮູ້ສຶກລະຫວ່າງພໍໃຈກັບໄມ່ພໍໃຈ ເພາະວ່ານີ້ມັນເປັນເຄື່ອງ ມັນເປັນພົບ. ຖ້າພໍໃຈກໍເປັນພົບ ໄມ່ພໍໃຈກໍເປັນພົບ ນີ້ເຂົາຊິເບິ່ງໝ່ອງນີ້ເອງ. ຈືດໆຢູ່ຈັ່ງຊັ້ນແຫຼະ. ປັບເຂົ້າມາຮູ້ທັນ ມັນຊິຂາດອອກຂອງມັນເອງເດ້ ມັນບໍ່ໄດ້ອີ່ຫຍັງອີກເດ້ ບໍ່ໄດ້ເຮັດຫຍັງເລີຍ. ຮຽກວ່າບໍ່ມີການເອົາເຂົ້າ ກໍບໍ່ມີການເອົາອອກ ມັນຢູ່ຈັ່ງຊັ້ນຂອງມັນຢູ່ແລ້ວນະ. ເລື່ອງລາວຊີວິດດຳເນີນໄປເປັນປົກກະຕິ. ສ່ວນຮ່າງກາຍມັນກໍເຂົ້າໃຈຢູ່ດອກ. ເຈັບໄຂ້ໄດ້ປ່ວຍ ຫິວຮ້ອນໜາວເປັນທຳມະດາ ແຕ່ວ່າໃຈມັນບໍ່ຜູກພັນແລ້ວເດ້. ກ່ຽວຂ້ອງແຕ່ໄມ່ຜູກພັນ ຈັກບໍ່ລະ? ບໍ່ມີຄວາມອາໄລລະ ບໍ່ມີການປຸງແຕ່ງໃນຄວາມວ່າຊິປຸງແຕ່ງເລື່ອງຊິຮັກສາໃຫ້ມັນແຂງແຮງ ໃຫ້ມັນທົນທານ. ຖ້າປ່ວຍໄຂ້ກໍຫາຢາມາກິນ ຖ້າມັນບໍ່ເຊົາກໍເຂົ້າສູ່ເຮືອນແຫ່ງໃຈເຈົ້າຂອງເອງນະ. ມັນມີຢູ່ແຄ່ນີ້ແຫຼະ. ທາງກາຍກໍເອົາວັດຖຸ ເພາະກາຍມັນເປັນວັດຖຸຢູ່ແລ້ວ. ທາງກາຍກໍຕ້ອງອາໄສວັດຖຸ ຄືຢາຮັກສາໂລກ. ຮ້ອນໜາວກໍອາໄສວັດຖຸ ຜ້າຫົ່ມ ຮ້ອນ ອາໄສນ້ຳກິນมั่ງ ຢູ່ໃນພັດລົມมั่ງ ຫຍັງมั่ງກໍວ່າໄປ ເປັນທຳມະດາສິ່ງເຫຼົ່ານີ້ນະ. ນັ້ນແຫຼະ ແຕ່ວ່າທາງໃຈມັນບໍ່ມີອີ່ຫຍັງອີກແລ້ວ ຄືມັນເຖິງທີ່ສຸດລະຫວ່າງແກນກາງຂອງໃຈ. ມັນຢຸດຄິດໄດ້ເລີຍ ຫຼືວ່າຝ່າຄວາມຄິດເຂົ້າໄປສູ່ຄວາມວ່າງໄດ້ ຫຼືເອີ້ນອັບປະນາສະມາທິ ເນີ້ຍ ເປັນຕົວສຸດທ້າຍແລ້ວ. ພູດໃຫ້ເຂົ້າໃຈ ໄລ່ມາຕັ້ງແຕ່ສຳມາທິດຖິ ໄປລົງໝ່ອງໃດ ເປັນສຳມາສະມາທິລະ. ສະມາທິນີ້ເປັນຍອດຂອງທັງເຈັດຢ່າງແລ້ວ. ສຳມາທິດຖິ ສັງກັບໂປ ວາຈາ ກຳມັນໂຕ ອາຊີໂວ ວາຍາໂມ ສະຕິ ເນີ້ຍ ສະຕິນີ້ເປັນຕົວຕວດສອບ. ແຕ່ວ່າຄຳວ່າສຳມາສະມາທິເປັນຕົວສຸດທ້າຍ ນີ້ຄືຜົນມັນເດ້. ມັກທັງເຈັດເປັນແຕ່ພຽງຜູ້ເດີນຕາມເທົ່ານັ້ນເດ້ ເປັນຜົນເລີຍເດ້. ອັບປະນາສະມາທິ ຫຼືສຳມາສະມາທິເນີ້ຍ ມີຢູ່ຕອນນີ້ແຫຼະ. ແຕ່ວ່າວິທີຝຶກຫັດປະຕິບັດ ຢ່າໄປຄິດຍາກຫຼາຍ. ຈັບຈຸດອຸນາໂລມໄດ້ ກໍຊິຄ່ອຍໆຊຶມຊາບເຂົ້າໃຈເອງລະ. ເຂົ້າໃຈແລ້ວກໍເຂົ້າເຖິງແກ່ນກາງຂອງໃຈ ກໍໄລ່ອາລົມຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈ ພົບມັນກໍດັບຕົວະ ກໍມັນກໍບໍ່ເກີດເທົ່ານັ້ນ ມັນຊິຊື່ວ່າງໄດ້ກໍຊ່າງດອກອັນນັ້ນ. ເອົາ ພໍ. ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ ອິດຊິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຈະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປັນນະຣະໂສ ຍະຖາ ມະນິ ໂຊຕິຣະໂສ ຍະຖາ ສັບພີຕິໂຍ ວິວັດ ຊັນຕຸ ສັບພະໂລໂຄ ວິນັດສະຕຸ ມາເຕ ພະວັດ ອັນຕະລາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສະ ນິດຈັງ ວຸດທາປະຈາຍິໂນ ຈັດຕາໂລ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະສັດທານຸພາເວນະ ສະດາ ໂສດຖີ ຕຸເຕ ພະວັນຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະດາ ໂສດຖີ ພະວັນຕຸເຕ ພະວັນຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະດາ ໂສດຖີ ພະວັນຕຸເຕ ສາທຸ. ນີ້ເລີຍ ເອີ ປະ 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 ຊັດເຈນ ແຈ່ມໃສ ຊັດເຈນເດັດແລ້ວ. ເອົາ. ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວັກກະສັງໂຄ ສັງຄັງ ນະມາມິ. ນະມະສຸພຸດທານັງ ນະມະສຸໂພທິຍາ ນະໂມວິມຸດຕານັງ ນະໂມວິມຸດຕິຍາ ນະໂມສຳພັນຍຸດຕະຍານະ ໂຫ ເຕນະ ພຸດທະລະຫິໂຕ ໂຫນຕຸ ພຸດທະສານັງ ຄະລັງ ໂລເກ ເມດຕັນຈະ ສັບພະໂລກະທຳມິງ ມານະສຳພາມະເຍ ອະປະລິມານັງ ພຸດໂທ ທຳມະສາໂມ ທຳມະຕຸຕິ ສຳພຸດໂທ ພຸດທັງ ສະລະນັງ ຄັດສາມິ ທຳມັງ ສະລະນັງ ຄັດສາມິ ສັງຄັງ ສະລະນັງ ຄັດສາມິ ພຸດທານັງ ຊີວິດຕັດສະ ນັດສັດຕາ ທິນະສິ ອັນຕະລາໂຍ ຈາຕຸງ ກັດສາມິ ໂຫນຕຸ ສາທຸ. ສຳລັບຄົນທີ່ຢາກບວດ ບໍ່ມີຫຍັງກໍມາໂລດ ວ່າແຕ່ບໍ່ມີຄະດີມານຳ ເຂົ້າໃຈບໍ່ລະ? ສຳລັບຄົນທີ່ຢາກບວດ ມັນມີມາແຕ່ໂຕກໍມາໂລດ. ຖ້າພະພຸດທະສາສະໜາບໍ່ໃຫ້ໂອກາດ ແລ້ວກໍເປັນອັນວ່າບໍ່ມີໃຜໃຫ້ໂອກາດກໍແລ້ວກັນ. ບໍ່ວ່າເຈົ້າຊິເຮັດຫຍັງມາກ່ອນ ຖ້າຫຼຸດພົ້ນອອກມາຈາກຄະດີແລ້ວ ຕາມທຳມະດາ ກົດໝາຍໂລກມັນມາຄຸມແບບນັ້ນ. ແຕ່ສະໄໝແຕ່ເກົ່າກ່ອນ ມັນບໍ່ທັນໄດ້ມີແບບນັ້ນດອກ ຄືອົງຄຸລິມານມາບວດຈັ່ງຊີ້ ພຸດທະເຈົ້າກໍໃຫ້ໂອກາດ ເຫັນບໍ່? ໂຈນ 500 ລູກສິດສັງກິດຈະສາມະເນນ 500 ຈັ່ງຊີ້. ສະໄໝແຕ່ກີ້ມັນບໍ່ທັນໄດ້ມີກົດໝາຍມາຄວບຄຸມແນວຈັ່ງຊີ້. ຖ້າພະພຸດທະສາສະໜາບໍ່ໃຫ້ໂອກາດ ແລ້ວກໍບໍ່ເປັນອັນວ່າບໍ່ມີໃຜໃຫ້ໂອກາດ. ສະນັ້ນເຮົາກໍເດີນຕາມຮອຍຂອງພຸດທະເຈົ້ານັ້ນແຫຼະ. ສຳລັບຄົນທີ່ຢາກບວດດ້ວຍຄວາມຈິງໃຈນະ ຈິງໃຈຈິງໆ ເຫັນຄວາມເບື່ອໜ່າຍໃນທາງໂລກໄດ້ແລ້ວ ຄິດພິຈາລະນາ ເອີ້ນວ່ານິບພິທາຍານ. ຄິດໄປທາງໃດກະ ມັນຊິໄປລົງສຸດຕົງທີ່ວ່າ ຄົນເຮົາຊິຫາໄປຫຍັງກະດໍ້ ແກ່ງແຍ່ງແກ່ງຊິງ ທຸບຕີທຳລາຍຂ້າກັນ ແບບນັ້ນແບບນີ້ຫຼາຍຢ່າງ ຄິດໄປຄິດໄປ ສຸດທ້າຍກໍບໍ່ມີຜູ້ໃດເອົາຫຍັງໄປນຳໄດ້ນໍເນຍ. ລົງຄວາມຕາຍ ມາລົງຕາຍປະເບິດສິ່ງເຫຼົ່ານີ້. ຄົນເຮົາບໍ່ສົມຄວນທີ່ຊິບຽດບຽນ ແລະ ລັງແກທຳລາຍກັນໜໍນີ້ ກໍຄິດເຂົ້າມາ ກໍເກີດຄວາມເບື່ອໜ່າຍໃນຕົວເອງ ທີ່ວ່າຄຳວ່ານິບພິທາຍານ ເຫັນຫົນທາງແຫ່ງຄວາມດັບນັ້ນເອງ ເຫັນຫົນທາງແຫ່ງຄວາມເບື່ອໜ່າຍພາຍໃນຈິດໃຈຂອງເຈົ້າຂອງເອງນັ້ນແຫຼະ. ສູ້ ອົດທົນ ອົດກັ້ນ ຫຼາຍຢ່າງໃນການທຳມາຫາກິນ ແຍ່ງຊິງຊຶ່ງກັນແລະກັນ. ນັ້ນແຫຼະ ຈັ່ງວ່າໄປເຫັນໝ່ອງມັນສຸດ ບາດນີ້ປະກອບກັນກັບການໄດ້ຍິນຟັງທຳຂອງພຸດທະເຈົ້ານຳ ເກີດຄວາມເບື່ອໜ່າຍເດ້ ລັກສະນະນີ້ ແລ້ວມັນຊິຫົດສັ້ນເຂົ້າມາ ແຕ່ວ່າຍັງມີຊີວິດທີ່ຕ້ອງລ້ຽງຢູ່ ຄືຮ່າງກາຍນີ້ຍັງຕ້ອງລ້ຽງຢູ່ ຫຼືບຸກຄົນທີ່ມີຄວາມຜູກພັນຢູ່ໃນຄອບຄົວ ມີຄວາມອາໄລກັນຢູ່ ຫ່ວງຫາກັນຢູ່ ຈັ່ງຊີ້. ທີນີ້ມັນກໍຊິເຫັນຫົນທາງແຫ່ງຄວາມຫຼຸດພົ້ນຢູ່ໃນຂໍ້ໜຶ່ງ ຄືວ່າບໍ່ບຽດບຽນທຳລາຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນນັ້ນເອງ. ຫຼັງຈາກນັ້ນກະບໍ່ທຳລາຍບຸກຄົນຊຶ່ງກັນແລະກັນ ເພາະວ່າມັນເຫັນຄວາມທຸກທີ່ຊິຕາມມາ ເຫັນຜົນຂອງກຳ ເຫັນວິບາກຕ່າງໆທີ່ຈະຕ້ອງໄດ້ຮັບ. ນີ້ແຫຼະ ຈຶ່ງເອີ້ນວ່ານິບພິທາຍານ. ເຫັນ ຍານນີ້ແປວ່າຮູ້ ຮູ້ຫຼາຍໆຢ່າງນັ້ນແຫຼະ ຮູ້ໃນທຸກ ຮູ້ໃນເຫດແຫ່ງທຸກ ຮູ້ຫົນທາງແຫ່ງການດັບທຸກ ເນີ້ຍ ເລີຍເອີ້ນວ່ານິບພິທາຍານ. ຖ້າຜູ້ໃດເຫັນໄດ້ຈັ່ງຊີ້ ກໍເປັນອັນວ່າມີສິດຢູ່ໃນການທີ່ຊິເຂົ້າເຖິງທຳໄດ້. ບຸກຄົນທີ່ຢາກບວດເດີ ມາແຕ່ໂຕໂລດ. ພຸດທະສາສະໜາ ຫຼວງພໍ່ຊິເປັນຕົວແທນໃນພຸດທະສາສະໜາດອກ. ຖ້າພຸດທະສາສະໜາບໍ່ໃຫ້ໂອກາດແລ້ວ ບໍ່ມີໃຜໃຫ້ໂອກາດ ເພາະສັງຄົມບໍ່ໄດ້ໃຫ້ໂອກາດ. ຄົນທຸກມື້ນີ້ຢຽບຍ່ຳທຳລາຍກັນ ອິດສາລິດສະຍາກັນເດ້. ເຫັນຜູ້ໃດຜູ້ໜຶ່ງໄດ້ດີບໍ່ໄດ້ ເຫັນຜູ້ໃດຜູ້ໜຶ່ງຖືກຍ້ອງກໍບໍ່ໄດ້ ມັນຊິເກີດຄວາມອິດສາເຂົ້າມາໃນໃຈ ບໍ່ຢາກ ຢາກເປັນຄືເຂົາຢູ່ ແຕ່ວ່າບໍ່ເຮັດຄືເຂົາ ເນີ້ຍ ຊິເປັນຈັ່ງຊີ້. ຜູ້ໃດເຫັນຫົນທາງນີ້ກະຄືກັນ. ພວກເອີ້ນວ່າຂີ້ກຽດຢາກໄດ້ດີ ມັນຊິມີທີ່ໄຫນ ຖ້າຕົນເອງບໍ່ທຳ ລົງມືລົງໄປເອງ. ແຕ່ລະຄົນ ຖ້າມີອັດຕາຕົວຕົນ ຄືມີຄວາມຮູ້ສຶກວ່າຢາກໃຫຍ່ກວ່າໃຜ ຢາກເກັ່ງກວ່າໃຜ ຢາກເດັ່ນກວ່າໃຜ ໃຫ້ຫັນລົງມາເບິ່ງເຈົ້າຂອງເດີ້. ຄຳວ່າເກັ່ງ ຄຳວ່າໃຫຍ່ ຄຳວ່າເດັ່ນນັ້ນນະ ຜູ້ອື່ນເດ້ເປັນຜູ້ໃຫ້ຄ່າ ບໍ່ແມ່ນເຈົ້າຂອງຍົກຕົວເອງອ້າງຂຶ້ນມາໃຫ້ຄ່າຕົວເອງໂດຍບໍ່ເຮັດຫຍັງເດ້. ພວກນີ້ບໍ່ເຮັດຫຍັງ ລັກສະນະນັ້ນ. ຖ້າຍົກຕົນເປັນຄົນສຳຄັນ ຄວາມສຳຄັນຂອງຄົນກໍຍັງບໍ່ມີຊະເລີຍນະ. ບຸກຄົນທີ່ຍົກຕົນເປັນຄົນສຳຄັນ ຄວາມສຳຄັນຂອງຄົນບໍ່ມີເດີ້. ເຂົາບໍ່ໃຫ້ຄວາມສຳຄັນເລີຍ. ທ່ຽວໄປເວົ້າກັບຜູ້ນັ້ນ ທ່ຽວໄປຍຸແຍ່ຜູ້ນີ້ ແບບນັ້ນແບບນີ້ເດ້ ພວກນີ້. ນັ້ນແຫຼະເອີ້ນວ່າຂີ້ກຽດຢາກໄດ້ດີ. ມັນຊິໄດ້ດີມາຈາກໃສ ຕົວເອງບໍ່ລົງມືທຳ. ເຂົານີ້ລົງສຸດຕົນສຸດໂຕສຸດໃຈ ເຮັດເພື່ອຜູ້ອື່ນລ້ວນໆ ບໍ່ມີຕົວຕົນ ບໍ່ມີ. ຈັ່ງວ່າທຸ່ມໄປແບບນີ້ ບໍ່ໄດ້ມີດອກ ມາເວົ້າຢ່າງນັ້ນຢ່າງນີ້ ມີຫຼັກການອັນນັ້ນ ມີຫຼັກການ ມີແຕ່ຫຼັກການ ພວກມີຫຼັກການ ສູ້ພວກລົງມືທຳບໍ່ໄດ້ ບໍ່ມີອັນອັດຕາຕົວຕົນ. ເຂົາລົງມືເຮັດເລີຍ ເຂົາບໍ່ໄດ້ສົນໃຈວ່າໃຜຊິເປັນຄົນທຸກຄົນຍາກ ບໍ່ໄດ້ສົນໃຈວ່າໃຜຊິເຖົ້າແກ່ ມີຄວາມການສຶກສາ ບໍ່ມີການສຶກສາ. ນັ້ນແຫຼະ ຈັ່ງວ່າເຂົາລະອັດຕາຕົວຕົນຂອງເຂົາແບບນັ້ນ ບໍ່ມີຄວາມຮູ້ສຶກໃນຄວາມລັງກຽດກັບໃຜໃດໆທັງສິ້ນ ແມ້ແຕ່ສັດ. ບໍ່ແມ່ນທຳມະດາເດ້ ວ່າຊິລົດເຮັດຈັ່ງຊີ້ໄດ້. ແລ້ວພູດເຖິງຄົນທີ່ບວດ ຢາກບວດ ຢ່າບວດຢູ່ບ້ານ ແມ່ນຊິຢູ່ໃນວັດກຳມະຖານກໍຕາມ ຖ້າຢູ່ໃນບ້ານເຈົ້າຂອງ ມັນກໍມີປະລິໂພດ ຄວາມກັງວົນ ກັງວົນດ້ວຍຍາດ ກັງວົນດ້ວຍໝູ່ພວກເພື່ອນຝູງ ກັງວົນດ້ວຍຫ່ວງເຫັນສົມບັດ ຫຼື ກັງວົນດ້ວຍສິ່ງທີ່ເປັນສັນຍາອັນເກົ່າ ຕັດອອກມາ. ກໍສ່ຳວ່າປີກວິເວກຢ່າງໜຶ່ງແລ້ວ ຕັດອອກມາ. ຖ້າບໍ່ເຫັນ ຖ້າບໍ່ໄດ້ຍິນໃນເລື່ອງຂອງຍາດ ບໍ່ເຫັນຍາດ ບໍ່ໄດ້ຍິນເລື່ອງຂອງຍາດ ຫຼື ສັດລ້ຽງທີ່ເຄີຍມີ ຊັບສົມບັດທີ່ເຄີຍມີຈັ່ງຊີ້ ໝູ່ພວກເພື່ອນຝູງທີ່ເຄີຍມີມາຫາກັນຈັ່ງຊີ້ ອອກມາບວດຢູ່ໝ່ອງຫ່າງໄກບ້ານເຈົ້າຂອງ. ຖ້າບໍ່ເຫັນແລ້ວມັນກະສ່ຳວ່າປີກວິເວກຢ່າງໜຶ່ງຄືກັນ. ນັ້ນແຫຼະ ສຳລັບຜູ້ຢາກບວດເດີ້ ກະມາໂລດ ມາແຕ່ໂຕນັ້ນແຫຼະ. ຊຸມື້ນີ້ເຂົາມີຄະດີ ກະຄືວ່າເຂົາ ກົດໝາຍກໍມາຄວບຄຸມໄວ້ອັນໜຶ່ງ. ຖ້າເຮົາບໍ່ມີຄະດີຫຍັງ ປອດບໍລິສຸດໃຈໃນການຢາກບວດ ຫຼືວ່າແມ່ນມີມາກ່ອນກໍຕາມບັດນີ້ ແຕ່ວ່າມັນພົ້ນໄປແລ້ວ ບໍ່ມີອີ່ຫຍັງມາຕາມຕິດໂຕມາ ກໍມາໄດ້. ຂ້າຄົນມາກໍຊ່າງ ຫຼວງພໍ່ເອົາຄືເກົ່າ. ເຮັດຫຍັງມາກໍຕາມ ເອົາເບິດ. ນີ້ຄືສາສະໜາໃຫ້ໂອກາດ. ທີນີ້ຕົວເອງນະ ຊິໃຫ້ໂອກາດຕົວເອງບໍ່? ນີ້ຈຸດສຳຄັນຢູ່ນີ້ເດ້ບັດນີ້. ເມື່ອບຸກຄົນຜູ້ອື່ນ ຫຼື ສາສະໜາໃຫ້ໂອກາດແລ້ວ ຕົວເອງນະຈະຕ້ອງໃຫ້ໂອກາດຕົວເອງ. ເຫັນຫຍັງ? ເຫັນຄວາມຜິດຂອງຕົວເອງທີ່ເຄີຍມີມາກ່ອນນັ້ນແຫຼະ. ຄົນເຮົາເກີດມາບໍ່ຜິດບໍ່ມີດອກ. ບໍ່ມີ ຜິດເບິດລະຈັ່ງເກີດ. ເກີດມາດ້ວຍຄວາມໄມ່ຮູ້ ບໍ່ຮູ້ຈັກຄົນນັ້ນແຫຼະ ບໍ່ຮູ້. ຄິດວ່າການມີອຳນາດ ຫຼືວ່າການມີຄົນເຂົ້າມາເຄົາລົບນັບຖື ມີຄົນມາຮັບໃຊ້ ມີຄົນຫຍັງກໍແລ້ວແຕ່ ຄິດວ່າຊິແຍ່ງຊິງເອົາເລີຍຈາກການມີອຳນາດຂົ່ມເຫງເອົາ ເປັນໄປບໍ່ໄດ້. ມັນບໍ່ແມ່ນຄວາມດີ. ຢ່າງເຊັ່ນທີ່ຍົກຕົວຢ່າງ ຄືພວກຂ້າລາຊະການຊັ້ນຜູ້ໃຫຍ່ກໍແລ້ວແຕ່ ນາຍົກນາຍຫຍັງກໍຕາມ ຄົນເຮົາທີ່ຄິດເຖິງກັນ ແລະ ເຄົາລົບກັນດ້ວຍຄວາມຈິງໃຈ ມີແຕ່ຄວາມດີເທົ່ານັ້ນເດ ຈັ່ງຊິເຄົາລົບກັນດ້ວຍຄວາມຈິງໃຈໄດ້. ມັນມີຫຍັງໃຫ້ຄິດເຖິງກັນຢູ່ບໍ່ຄົນ ຖ້າບໍ່ແມ່ນຄວາມດີ? ຖ້າເປັນຄວາມເລວ ທີ່ວ່າຕາມຍົດຖາບັນດາສັກ ແລະ ອຳນາດທີ່ເຂົາເຄົາລົບນັ້ນ ເຄົາລົບໂດຍເງິນເດືອນ ເຄົາລົບໂດຍຕຳແໜ່ງຊື່ໆເດ້ ບໍ່ແມ່ນເຄົາລົບໂດຍຄວາມດີເດ້. ບຸກຄົນທີ່ໜ້າເຄົາລົບ ຕາສີຕາສາຢູ່ນຳໄຮ່ນຳນາ ແຕ່ວ່າເປັນຄົນດີ ເຮົາເຄົາລົບບຸກຄົນຈັ່ງຊັ້ນ. ແມ້ແຕ່ເທວະດາພະອິນກໍຍັງກາບໄຫວ້ບຸກຄົນຜູ້ຈັ່ງຊັ້ນ. ຕາສີຕາສາ ມີຄວາມ ຮຽກວ່າອ່ອນນ້ອມຖ່ອມຕົນ ບຳລຸງລ້ຽງບິດາມານດາ ນັ້ນ ພະອິນກາບໄຫວ້ຜູ້ຈັ່ງຊັ້ນເດ້. ສົງເຄາະບຸດ ແລະ ພັນລະຍາ ແລ້ວກໍມີຄວາມຊື່ສັດສະເພາະຄອບຄົວ. ພະອິນພະພົມເຂົາກໍໄຫວ້ຜູ້ຈັ່ງຊັ້ນເດ້ ບໍ່ແມ່ນເດ້ ເຂົາຊິໄປໄຫວ້ຄົນມີຍົດຖາບັນດາສັກທີ່ບໍ່ມີຄວາມດີ. ນັ້ນແຫຼະ ແມ້ຄົນດີກໍຄືກັນ ບາດນີ້ ຄົນທີ່ເຂົາດີຈິງໆນັ້ນແຫຼະ ແຕ່ວ່າເຂົາບໍ່ຍົກອ້າງເດ້ວ່າເຂົາດີ. ເຂົາກໍເຮັດໄປຂອງເຂົາເປັນປົກກະຕິ. ເຂົາບໍ່ບອກວ່າເຂົາດີດອກ. ບໍ່ມີຜູ້ໃດວ່າຈັ່ງຊັ້ນ ຄົນດີຈິງ. ມີແຕ່ຄົນເລວ ແຕ່ວ່າອ້າງຄວາມດີ ຍົກຕົນເປັນຄົນສຳຄັນຂຶ້ນມາວ່າ ເຈົ້າຂອງດີ ທຳບຸນຢູ່ຫັ້ນ ສ້າງອັນນັ້ນຢູ່ນີ້ ເຮັດນີ້ຢູ່ຫັ້ນ ເຮັດນັ້ນຢູ່ຫັ້ນ ເນີ້ຍ ມັນໄປຈັ່ງຊີ້. ນັ້ນຄືຄົນເລວ ແຕ່ວ່າຍົກອ້າງຂຶ້ນມາວ່າຂອງດີ ທີ່ຈິງບໍ່ສ້າງ. ເຮັດ 10 ເວົ້າລ້ານ ພວກປະເພດນີ້ ເຮັດ 10 ແຕ່ວ່າເວົ້າຄວາມດີເປັນລ້ານ ເວົ້າຍົກອ້າງຂອງຜູ້ອື່ນຂຶ້ນມາເດ້ ມັນທຳມະດາ. ນັ້ນແຫຼະ ພວກສາລະເລວ. ຄົນດີຈິງເຂົາເຮັດເປັນປົກກະຕິຂອງເຂົາ ໂປ່ງໆເປງໆໄປຕາມພາສາເຂົາ. ຈັກວ່າບາດນີ້ທີ່ພວກເຮົາເຂົ້າມາເຫັນທຳ ບາດຫັນເຂົ້າມາເບິ່ງຄວາມຈິງຂອງເຈົ້າຂອງເອງ ຍຶດໝັ້ນຖືໝັ້ນກັບເລື່ອງໃດ ຢາກໃຫ້ຜູ້ໃດເຮັດໄປຕາມໃຈເຈົ້າຂອງ ນີ້ກໍເປັນສາເຫດແຫ່ງທຸກຢ່າງໜຶ່ງ. ຢາກໃຫ້ສັດນັ້ນເປັນໄປຕາມໃຈເຈົ້າຂອງ ຕາມຄວາມພໍໃຈເຈົ້າຂອງ ນີ້ກໍເປັນສາເຫດແຫ່ງທຸກຢ່າງໜຶ່ງ. ຢາກໃຫ້ຄົນທັງເບິດມາຍິນດີມາພໍໃຈສະເພາະຄຳເຈົ້າຂອງ ນີ້ກໍເປັນສາເຫດທຸກຢ່າງໜຶ່ງ. ເປັນອັດຕາຕົວຕົນລ້ວນໆນັ້ນແຫຼະ. ຢາກໃຫ້ດິນຟ້າອາກາດ ຄວາມຮ້ອນຄວາມໜາວ ກໍຢາກໃຫ້ເປັນໄປດັ່ງໃຈເຈົ້າຂອງ ນີ້ກໍໃຫ້ເປັນອັດຕາຕົວຕົນຢ່າງໜຶ່ງ ເປັນສາເຫດທຸກຢ່າງໜຶ່ງແຫຼະ. ນີ້ກໍເອີ້ນວ່ານິບພິທາຍານຄືກັນ ເຫັນຄວາມເບື່ອໜ່າຍຂອງເຈົ້າຂອງເອງ ທີ່ໄປຍຶດໝັ້ນຖືໝັ້ນກັບສິ່ງຕ່າງໆ. ແມ້ແຕ່ຕິດດີຊື່ໆ ຕິດດີ ຕິດໃນການກະທຳດີ ມັນກໍຍັງເປັນທຸກ ເພາະວ່າຍຶດດີ ແມ່ນທຳມະດາເດ້. ຍຶດດີ ຢາກເຫັນ ຢາກໃຫ້ຄົນວ່າເຈົ້າຂອງດີ ເຮັດອີ່ຫຍັງຢາກອ້າງໜ້າເອົາໜ້າ ຄືພວກທຳບຸນເອົາໜ້າ ພວກນັ້ນນະ. ທີ່ຈິງການປິດທອງຫຼັງພະ ຫຼືປິດທອງໜ້າພະກໍຊ່າງ ເຮົາປິດທົ່ວໂຕໂລດ ບໍ່ຕ້ອງໄປສົນໃຜ ໃຜຊິເຫັນຫຼືບໍ່ເຫັນກໍຊ່າງ ແນວຈັ່ງຊັ້ນ. ແຕ່ຄວາມດີບໍ່ແມ່ນໃຜຄິດເອົາເດ້ ຄິດຄຳເວົ້າຂຶ້ນມາ ແຕ່ວ່າບໍ່ເຄີຍກະທຳເອົາ ບໍ່ມີທາງ. ມັນຊິດີມາໄດ້ຈັ່ງໃດ? ພາສາຄຳເວົ້າຊື່ໆ ທຸກສິ່ງທຸກຢ່າງເຂົາຢືນຢັນໂດຍການກະທຳ ອັນເປັນພະຍານຫຼັກຖານ ຄືວັດຖຸຕ່າງໆທີ່ມັນເກີດຂຶ້ນຕ່າງຫາກລະ. ນີ້ຕ່າງຫາກ ຄືພະພຸດທະເຈົ້າເຮົານີ້ ເພິ່ນເວົ້າຢູ່ໝ່ອງໃດກໍຕາມ ທີ່ວ່າບໍ່ມີພະຍານຫຼັກຖານສະຖານທີ່ເປັນເຄື່ອງປະກອບ ບໍ່ພິສູດບໍ່ໄດ້ ເພິ່ນບໍ່ເວົ້າເດ້. ເພິ່ນເວົ້າສະເພາະສິ່ງທີ່ພິສູດໄດ້ທັງ ມີຫຼັກຖານ ມີພະຍານເດ້. ຫຼັກຖານຫຍັງພະຍານໃດກໍ ເອວະເມ ສຸຕັງ ນີ້ ຂ້າພະເຈົ້າຊື່ວ່າອານົນ ໄດ້ຍິນໄດ້ຟັງມາຢ່າງນີ້. ເອກັງ ສະມະຍັງ ພະຄະວາ ສະໄໝໜຶ່ງ ປະທັບຢູ່ນີ້ ພະເຊຕະວັນໄດ້ຕັດສະໜາເທດທຳມະຈັກວ່າຈັ່ງຊີ້ ມີພະອັນຍາໂກນທັນຍະ ວັບປະ ພັດທິຍະ ມະຫານາມະ ອັດສະຈິ ເປັນປະຈັກພະຍານ. ພະຜູ້ມີພະພາກເຈົ້າໄດ້ຕັດເທດສະໜາວ່າ ດູກ່ອນພິກສຸທັງຫຼາຍນີ້. ບັດນີ້ເຮົາໄປພິສູດດຽວນີ້ກໍເຫັນ ວັດເຊຕະວັນກໍມີ ວິຫານເກົ່າໆກໍມີ ອີ່ຫຍັງເກົ່າໆກໍມີ. ນີ້ຕ່າງຫາກ ເຂົາບໍ່ໄດ້ເອົາຄຳເວົ້າລອຍໆຂຶ້ນມາວ່າຊິມາອ້າງວ່າເຈົ້າຂອງດີເດ້. ນັ້ນແຫຼະ ແຕ່ລະຄົນ ແຕ່ລະຄົນ ໃຫ້ເຫັນຊະ ສຸດທ້າຍແລ້ວທຸກຄົນນີ້ ແມ່ນເຈົ້າຊິແນວໃດກໍແລ້ວແຕ່ ຫາຢູ່ຫາກິນ ເຈົ້າຊິມີຍົດຖາບັນດາສັກພຽງໃດກໍຕາມ ເຈົ້າເຂົ້າໃຈວ່າເຈົ້າມີອຳນາດພຽງໃດກໍຕາມ ສຸດທ້າຍເຈົ້າກໍເດີນໄປທາງເຂົ້າສູ່ຄວາມຕາຍສະເໝີກັນເບິດເດ້. ຄົນດີກໍຕາຍ ຄົນເລວກໍຕາຍ ແຕ່ວ່າຄົນດີຈິງຕາຍບໍ່ມີແນວຫ່ວງເດ້ ບໍ່ມີອັດຕາຕົວຕົນ ລັກສະນະນັ້ນ ຄົນດີຕາຍນັ້ນນະ ບໍ່ມີອາໄລ. ເຂົາຊິມີຊີວິດພຽງວັນນີ້ມື້ດຽວເທົ່ານັ້ນ ເຂົາບໍ່ມີອະນາຄົດ ເຂົ້າໃຈບໍ່ລະ? ເຂົາຕັດອະນາຄົດອອກແລ້ວ ທຳມື້ນີ້ໃຫ້ດີທີ່ສຸດເລີຍ ເພາະຄວາມຕາຍຢູ່ແຄ່ປາຍຈົມູກ ຢູ່ແຄ່ລົມຫາຍໃຈ ຢູ່ແຄ່ນີ້. ກໍເລີຍຕ້ອງທຳດີ ປະໂຫຍດ ຫຼື ສົງເຄາະໂລກ ສົງເຄາະຄົນ ສົງເຄາະສັດ ທຳເຕັມທີ່ໃນມື້ນີ້ ມື້ອື່ນບໍ່ມີ ຈັກວ່າລະ. ເຂົ້າໃຈຄຳວ່າມື້ອື່ນບໍ່ມີບໍ່? ເຂົາບໍ່ໄດ້ປຸງແຕ່ງອະນາຄົດໄປທາງໜ້າ ແຕ່ວ່າເຂົາຊິທຳມັນນີ້ໃຫ້ດີທີ່ສຸດເລີຍ. ບໍ່ຮູ້ວ່ານອນຫຼັບລົງໄປ ຫຼືຍ່າງໄປດີໆນີ້ ຊິຫົວຟາດພື້ນຕາຍຍາມໃດນີ້. ເຂົາກໍເລີຍວ່າ ເຂົາຊິທຳດີ ທຳປະໂຫຍດໃຫ້ແດ່ໝູ່ຄົນ ແລະ ສັດທັງຫຼາຍ ສະເພາະເວລານີ້ ຂະນະນີ້ເທົ່ານັ້ນ ເພາະວ່າພລຸ້ງນີ້ໄມ່ມີສຳລັບເຮົາເດ້ ຊາດໜ້າກໍບໍ່ມີສຳລັບເຮົາອີກ. ສຳລັບຜູ້ມີກໍມີໄປ ແລ້ວແຕ່ໃຜຊິຟັງເຂົ້າໃຈບໍ່ເຂົ້າໃຈກໍຕາມ ອັນນັ້ນ ແຕ່ວ່າໃຫ້ແຕ່ລະຄົນ ຜູ້ທີ່ຢາກບວດເດີ ຢ້ຳຊ້ຳອີກທີໜຶ່ງ ມາແຕ່ໂຕກໍມາໂລດ ຂໍໃຫ້ບໍລິສຸດໃຈມາ ໃນຄວາມຢາກບວດ. ທຸກໆຄົນມີຄວາມຮູ້ມາກແລ້ວລະ ກ່ຽວກັບການໄດ້ຍິນໄດ້ຟັງກັບການອ່ານ ແຕ່ວ່າບໍ່ອາດສາມາດຊິລະຄວາມຮູ້ຕົວນັ້ນອອກໄດ້ ຄືບໍ່ລະຄວາມຮູ້ສຶກອອກໄດ້ ຍັງມີຄວາມຍຶດໝັ້ນຖືໝັ້ນຢູ່ ວາງຄວາມຮູ້ສຶກບໍ່ເປັນ ວາງຄວາມຮູ້ສຶກບໍ່ເປັນ. ແທ້ທີ່ຈິງທຳທັງເບິດມັນລົງມາ ກໍຄືຕ້ອງວາງອາສະວະ ໝາຍວ່າອາລົມຄວາມຮູ້ສຶກທີ່ຍັງຄົງກ່ຽວຂ້ອງຢູ່ເດ້. ຄວາມຮູ້ມີເບິດທຸກຄົນດຽວນີ້ ໃຜກໍຮູ້ວ່າເກີດມາປ່ວຍ ໃຜກໍຮູ້ແລ້ວ ໃຜກໍຮູ້ວ່າເກີດມາຕາຍ ພັດພາກຈາກສິ່ງທີ່ຮັກເປັນທຳມະດາ ໃຜກໍຮູ້ວ່າໂລກນີ້ເປັນອະນິດຈັງ ເປັນທຸກ ເປັນອະນັດຕາ ໃຜກໍຮູ້ແລ້ວນະ. ແຕ່ວ່າໃນຄວາມຮູ້ນັ້ນດັບໄດ້ຫຼືຍັງຕ່າງຫາກລະ? ດັບຄວາມຮູ້ສຶກໃນຄວາມຍິນດີ ໃນຄວາມພໍໃຈ ດັບອາສະວະ ອາລົມອັນຍັງຂ້ອງກ່ຽວຢູ່ນີ້ ເຮົາຄາຍອາລົມຕົວນີ້ອອກຈົນສິ້ນຫຼືຍັງ? ຕົວນີ້ແຫຼະ ຕົວທີ່ພວກເຮົາຕ້ອງມາທຳການຝຶກຫັດສຶກສາ. ສຶກສາບໍ່ແມ່ນອ່ານເດ້ ສຶກສາຕົວເອງ ສຶກສາສ່ວນລຶກໃນໃຈຂອງເຈົ້າຂອງເອງຕ່າງຫາກເດ້. ໃນຄວາມຮູ້ສຶກທີ່ຍັງມີຄວາມພໍໃຈເລື່ອງນີ້ ບໍ່ພໍໃຈເລື່ອງນີ້ຢູ່ບໍ່? ນີ້ຕ່າງຫາກ ນັ້ນແຫຼະ. ຄຳວ່າທຸກຈັ່ງຊີ້ ຜູ້ໃດກໍຮູ້ເບິດແລ້ວລະ. ທຸກເພາະວ່າບໍ່ໄດ້ດັ່ງໃຈ ທຸກເພາະວ່າຮ່າງກາຍປ່ວຍ ທຸກເພາະວ່າພັດພາກຈາກສິ່ງທີ່ຮັກນີ້. ສາເຫດແຫ່ງທຸກຄືໃຜບາດນີ້? ເນຍ ຜູ້ຢູ່ເບື້ອງຫຼັງຂອງ ຂອງທຸກທັງເບິດ ຄືຄວາມຢາກຕົວດຽວນັ້ນແຫຼະ ຄວາມຢາກຕົວດຽວ ຄວາມຍຶດເປັນລອງ ນັ້ນແຫຼະ ມັນຊິໜູນເກື້ອກູນກັນ. ສະນັ້ນ ຫົນທາງແຫ່ງການຊິດັບທຸກໄດ້ຈິງໆ ຄືການເຫັນຄວາມຈິງໃນຕົວເອງເດ້ ບໍ່ໄດ້ໄປເຫັນຄວາມຈິງໃນຜູ້ອື່ນເດີ. ເຫັນຄວາມຈິງໃນເຈົ້າຂອງ ກຳລັງເຖົ້າ ກຳລັງແກ່ ກຳລັງປ່ວຍ ປວດຫົວປວດແຂ້ວຢູ່ນີ້ແໝ ກຳລັງຮ້ອນ ກຳລັງໜາວຢູ່ນີ້ແໝ ເນຍ ສະຫຼັດອອກ ຮ່າງກາຍນີ້ບໍ່ເປັນຂອງເຮົາລ້ານເປີເຊັນຢູ່ແລ້ວ ເຮັດຈັ່ງໃດກໍຕາຍ ຮັກປານໃດກໍຕາຍ ຫາເຄື່ອງນຸ່ງຫົ່ມໃຫ້ດີປານໃດກໍຕາຍ ກິນດີປານໃດກໍຕາຍ ມີເຄື່ອງປະດັບປະດາສວຍງາມປານໃດກໍຕາຍ ມີເຄື່ອງບຳລຸງບຳເລີອຳນວຍຄວາມສະດວກ ຕູ້ເຢັນ ໂທລະທັດ ພັດລົມ ຫຼືມີລົດ ມີເຄື່ອງບິນຂີ່ກໍຕາຍ ນັ້ນ ມັນຊິໄປບິນສູງປານໃດ ພວກບິນໄດ້ກໍດີ ນີ້ແຫຼະ ກໍລົງມາຕາຍຢູ່ພື້ນດິນນີ້ແຫຼະ ບໍ່ໄດ້ໄປໃສດອກ. ນີ້ ຈຶ່ງວ່າໃຫ້ເບິ່ງ ຜູ້ເຮັດໃຫ້ເຮົາທຸກຈິງໆ ນັ້ນແຫຼະ ຕັນຫາຄືຄວາມຢາກ ອຸປາທານຄືຄວາມຍຶດ ນີ້ ໂຕດຽວກັນນັ້ນແຫຼະ ຕັນຫາກັບອຸປາທານໜຶ່ງດຽວກັນ. ເຮັດຈັ່ງໃດເຮົາຊິລະດັບອຸປາທານໄດ້? ສະນັ້ນ ທຸກຄົນຕ້ອງມາຝຶກຝົນຕົວເອງ ເຂົ້າມາສູ່ລົມຫາຍໃຈນັ້ນແຫຼະ ຊິເປັນຕົວດັບໄດ້. ຢ່າງອື່ນດັບບໍ່ໄດ້ດອກ ເອົາຄວາມຄິດດັບຄວາມຄິດ ລະຄວາມຄິດ ດັບດ້ວຍການຄິດ ບໍ່ມີທາງນະ. ຜູ້ໃດກໍມີຢູ່ແລ້ວໜັງສືນັ້ນ ອ່ານເອົາ ໂອ້ ອັນນີ້ແມ່ນເວີຍ ອັນນີ້ແມ່ນເວີຍ ນັ້ນ ເຫດຜົນ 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 ມັນຕ້ອງດັບເຫດໄດ້ ຈຶ່ງຊິບໍ່ມີຜົນ ຢຸດເຫດກໍໄລ່ຜົນເອງນັ້ນແຫຼະ. ຄືມື້ນີ້ກໍນາຍບອຍ ຫາຍາກຢູ່ເດ້ລູກຈັ່ງຊີ້. ພວກເຈົ້າຄິດວ່າພວກເຈົ້າຊິມີລູກແບບນີ້ຢູ່ບໍ່ເນາະ? ຖ້າຄິດວ່າບໍ່ເປັນຕາມີ ກູເຮັດເອົາເອງແຕ່ດຽວນີ້ເດີ. ລູກທີ່ທຳບຸນຫາພໍ່ຫາແມ່ນັ້ນນະ ເພິ່ນບໍລິຈາກເງິນມາໃນການສ້າງກຸຕິເປັນຈຳນວນເງິນ 50,000 ບາດ ອຸທິດບຸນໃຫ້ຫຍັງລະ ນາງນິທິບບໍ ສຸມາລີ ໂອ້ ບໍ່ແມ່ນ ໂຕມັນເອງ ອຸທິດໃຫ້ເຈົ້າຂອງ ມັນໄດ້ຢູ່ແລ້ວລະວ່າ ບໍ່ອຸທິດກໍເລີຍ ອຸທິດໃຫ້ນາງພິມົນວັນ ເຮືອງຈຳປາ ສົງໄສຊິແມ່ມັນນັ້ນລະ ນາງນີ້ເນາະ ນາຍກິດຕິໄຊ ເຮືອງທົບ ເນຍ ສ້າງກຸຕິ ຈຳນວນເງິນ 50,000 ບາດ. ເອົ້າ ສາທຸ. ຫາຍາກຢູ່ເດີ ລູກແບບນີ້ເດີ. ຖ້າພວກເຈົ້າຄິດວ່າລູກພວກເຈົ້າບໍ່ດີ ຟ້າວເຮັດເອົາແຕ່ດຽວນີ້ ເຂົ້າໃຈບໍ່ລະ? ກູບໍ່ຫວັງເພິ່ງແມ່ມຶງດອກ ພາສາລູກເດີ ເຂົ້າໃຈບໍ່? ກູເຮັດເອົາເອງດຽວນີ້ໂລດ ກູເຮັດເອົາຂອງກູນີ້ແຫຼະ ຢ່າໄປຄິດຫວັງນຳໃຜເດີ. ປິຍະບຸດມັນຫາຍາກ ຈັກວ່າບຸດອັນເປັນທີ່ຮັກ ຈັກວ່າພວກອະພິຊາດບຸດນີ້ ບຸດຄືລູກນັ້ນແຫຼະ ທີ່ມີຄວາມຄິດສູງກວ່າພໍ່ກວ່າແມ່ນະ ຫາຍາກຢູ່. ສ່ວນມາກມັນຈະຕ່ຳກວ່າພໍ່ກວ່າແມ່ເດ້ເນາະ ມັນເປັນອະວະ ຈັກບໍ່? ພວກອະວະຊາດບຸດ ພວກລູກສາລະເລວ ເຂົ້າໃຈບໍ່? ລູກສາລະເລວ ພວກເຈົ້າໜີລູກ ແລ້ວພວກເຈົ້າກໍເລີຍ ຈັກວ່າ ລູກສາລະເລວ ພວກອະວະຊາດບຸດ ຈັກວ່າ ບໍ່ແມ່ນອະພິຊາດບຸດຄືເຂົາເດ້ ຫາຍາກເດ້. ນັ້ນແຫຼະ ຈັກວ່າ ອີ່ຫຍັງກໍຊ່າງ ບໍ່ຕ້ອງໄປລໍສ່ວນບຸນຈາກໃຜດອກ ເຮັດເອົາເອງເລີຍ. ເຮັດດຽວນີ້ ດັບດຽວນີ້ໂລດ. ເຮັດຄືວ່າເຮົາຊິຕາຍຢູ່ດຽວນີ້ ຂະນະນີ້ໂລດ ບໍ່ຕ້ອງໄປມີອະນາຄົດດອກ. ຈະໄປຫວັງສ່ວນບຸນ ຜູ້ໃດມາອຸທິດໃຫ້ເນາະ ຍາກຢູ່ເດີ. ແລ້ວກໍເປັນຄົນໜຸ່ມ ເປັນໄວລຸ້ນທີ່ຫາເງິນເອງເດ້ ບໍ່ແມ່ນທຳມະດາເດ້. ນະ ມັນເຮັດ ມັນກໍເຮັດນ້ຳຫັ້ນແຫຼະ ແຕ່ມັນຖວາຍນ້ຳທີ່ບັກຫຼາຍໆ ເຫັນບໍ່? ອີ່ຫຍັງກໍໄດ້ ເປັນອາຊີບສຸດຈະລິດ ເປັນອາຊີບປະເສີດເບິດແລ້ວ ພວກນີ້ບໍ່ໄດ້ບຽດບຽນກັບໃຜ ເຮັດໂດຍລຳພັງຕົວເອງ ນັ້ນແຫຼະ ບໍ່ແມ່ນທຳມະດາ ຫາຍາກ. ນັ້ນລະ ຖ້າຫັນມາ ພວກເຈົ້າຢາກຮູ້ຈັກ ຢາກໄດ້ລູກດີ ຝຶກຫັດສັ່ງສອນເລື່ອງທຳມະ ບໍ່ຕ້ອງໄປສອນມັນດອກ ໄປເປັນເຈົ້າ ໄປເປັນນາຍນັ້ນ ຮູ້ຈັກບໍ່ລະ? ເຂົ້າໃຈບໍ່? ຜູ້ໃດເກີດມາກໍ ມຶງເຫັນເຂົາອັນໂລດ ເອົາຜູ້ອື່ນມາທຽບລູກເຈົ້າຂອງເນາະ. ພຸ້ນເຫັນເຂົາໄດ້ເປັນເຈົ້າເປັນນາຍ ໃຫຍ່ຂຶ້ນມຶງໄປເປັນຕຳຫຼວດທະຫານຄືເຂົາຫວາ. ບໍ່ມີພໍ່ແມ່ຜູ້ໃດຈັກຄົນເດ້ ໃຫຍ່ຂຶ້ນໄປເປັນພະອະລະຫັນໃຫ້ກູແດ່ນາ ນີ້ມັນບໍ່ມີເດ້ເນາະ. ຖ້າວ່າອີໃດດຳໆແດ່ ໄປເອົາຜົວຝຣັ່ງໂລດ ບອກມັນຜົວນິໂກແດ່ກໍບໍ່ໄປເອົາເນາະ. ຈັ່ງຊັ້ນແຫຼະ ໄປເອົາຜົວຂະເໝນແດ່ນາ ຈັ່ງຊີ້ກໍບໍ່ວ່າ ເອົາແຕ່ຝຣັ່ງໂລດ ແຕ່ວ່າພິເສດໝ່ອງໃດ? ນັ້ນແຫຼະຄວາມຈິງ ຊີວິດຈິງຂອງແຕ່ລະຄົນເປັນແບບນັ້ນ. ຄຸມແຕ່ລູກຮຽນໜັງສືເກັ່ງແນວນັ້ນນີ້ ໃຫ້ໄປເປັນເຈົ້າເປັນນາຍ. ກໍແມ່ນຄວາມຕົວພວກເຈົ້າເລີຍເປັນຂີ້ຂ້າມັນ ຮູ້ຈັກບໍ່ລະ? ເງິນບໍ່ມີກໍເອົາຂີ້ດິນຂີ້ດອນເຂົ້າໄປໃສ່ທະນາຄານ ຫາກູ້ຫາຢືມມາໃຫ້ມັນຮຽນເນາະ. ໃຜເປັນຂີ້ຂ້າ? ພວກເຈົ້າຕົວະ ພວກພໍ່ແມ່ລັງແກສັນ ຮູ້ຈັກບໍ່? ບໍ່ຈັກສອນໃຫ້ມັນຊ່ອຍເຫຼືອຕົວເອງໄດ້ນັ້ນນະ. ນ້ຳຢູ່ສ່ຳນີ້ກໍບໍ່ໃຫ້ມັນໄປຕັກກິນເອົາເອງເດ້ ເອົາມານີ້ ຕັກປັບມານີ້ ປ້ອນພ້ອມເນາະ. ຮູ້ຈັກບໍ່ລະ? ພວກພໍ່ແມ່ລັງແກສັນ ເປັນຈັ່ງຊັ້ນ ຝຶກຫັດໃຫ້ເຂົາອັນນັ້ນແຫຼະ ມັນລົ້ມລຸກຄຸກຄານກໍຈະຝຶກໄປໂອມັນຫຼາຍ ມັນເລື່ອງຄໍຂາດ ມັນຄໍຂາດປົງອອກກໍໄປຈູດຈີ້ຖິ້ມຕົວະເນາະ ມັນເປັນຈັ່ງຊັ້ນເດ້ພວກນີ້ ແມ່ນບໍ່? ຍອມຮັບຢູ່ບໍ່? ມັນກໍຕ້ອງຮັບນັ້ນຕົວະ ຕົວະຂ້ອຍບໍ່ໄດ້ດອກ ດຳຄືຫຍັງນີ້ ມັນບໍ່ມີຜູ້ໃດສອນລູກເດີຫຼ້າເດີ ໄປບວດສືບສາສະໜາແລ້ວເປັນພະອະລະຫັນໃຫ້ແມ່ແດ່ເດີ ເຮັດຄືພະອັນຍາໂກນທັນຍະໄດ້ບໍ່? ເຮັດຄືພະວັບປະພັດທິຍະໄດ້ບໍ່? ເຮັດຄືພະໂມກຄັນລາ ພະສາລີບຸດໄດ້ບໍ່? ຈັ່ງຊີ້ແໝ ໂອ້ຍ ແມ່ຄືຊິມີຄວາມສຸກ ຈັ່ງຊີ້ແໝ ມີຈັກຄົນຢູ່ບໍ່ດຽວນີ້? ບໍ່ມີເນາະ ມີແຕ່ບອກມັນເປັນເຈົ້າເປັນນາຍ ສົມນ້ຳໜ້າເປັນຂີ້ຂ້າເຂົາ ມັນກໍເປັນເຈົ້າເປັນນາຍ ຕິດຢາມາກໍເປັນເຈົ້າເປັນນາຍຢູ່ຄືເກົ່າ ເຫັນບໍ່? ເອົາລະ ພໍ. ແລ້ວມື້ນີ້ກໍໂກນຫົວ ຜູ້ນັ້ນກໍໄປ ຄືຊິບອກໃຫ້ອັນ ພີ່ນ້ອງຮູ້ຈັກເບິດທຸກຄົນລະມັ້ງເນາະ ມາບໍ່ມາກໍຊ່າງດອກວ່າເນາະ ບໍ່ມີຜົນຫຍັງດອກ ມາກໍມາແຄ່ດີໃຈນຳກັນ ຫຼືອັນໃດອັນໜຶ່ງ ທີ່ວ່າດີແຕ່ງຄວາມຄິດຂຶ້ນມາກກວ່າເກົ່າອີກກໍມີເນາະ. ຄວາມຮູ້ອັນໃດກໍຕາມ ສ່ວນມາກມັນຊິຮູ້ໂດຍສັນຍາ ຮູ້ໂດຍຄວາມຈຳ ຮູ້ໂດຍຄວາມຮູ້ສຶກຂອງເກົ່າເທົ່ານັ້ນເອງ ແຕ່ວ່າຄວາມຮູ້ນັ້ນບໍ່ທັນອາດສາມາດລະໄດ້ ແມ່ນຊິຮູ້ໂດຍຄວາມເຂົ້າໃຈນະ ຄົນສ່ວນມາກກໍຮູ້ໂດຍຄວາມເຂົ້າໃຈນະ ຄືຮູ້ວ່າຄວາມເກີດຄູ່ກັບຄວາມຕາຍ ໃນລະຫວ່າງກ່ອນທີ່ຊິຕາຍນີ້ ໃນຄວາມເກີດຈັ່ງຊີ້ ກໍຮູ້ວ່າມີຄວາມເຈັບໄຂ້ໄດ້ປ່ວຍເປັນທຳມະດາ ຮູ້ວ່າປວດຫົວເຈັບແຂ້ວ ປວດແຂ້ວ ປວດນັ້ນປວດນີ້ກໍເປັນທຳມະດາ ແຕ່ວ່າກໍຮູ້ຢູ່ວ່າຈັ່ງຊີ້ ແຕ່ວ່າເຮັດຈັ່ງໃດມັນຊິຖອນທຸກອອກໄດ້ນີ້ນາເນາະ. ຄວາມຮູ້ເຫຼົ່ານີ້ກໍເປັນຮູ້ໂດຍສັນຍາ ຮູ້ໂດຍບໍ່ໄດ້ຖອນຄວາມຮູ້ສຶກເດ້ ຖອນຄວາມຮູ້ສຶກທີ່ມັນເຄີຍມີເຄີຍເປັນນີ້ນະ ໃນຄວາມພໍໃຈ ແລະ ບໍ່ພໍໃຈ ສອງຢ່າງນີ້ໜຶ່ງເດ້ ຄວາມຮູ້ເຫຼົ່ານີ້ຮູ້ໂດຍສັນຍາ ຮູ້ໂດຍເຫດຜົນ ຮູ້ໂດຍມີຂໍ້ສະຫຼຸບລົງໄດ້ ແຕ່ວ່າຄວາມທຸກໃຈມັນຍັງມີຢູ່ນີ້ນະ. ສະນັ້ນເຮົາຊິຢຸດຄວາມທຸກໃຈແບບໃດນີ້ນະ ເນີ້ຍຄືບັນຫາສຳຄັນມັນເລີຍ ເຮົາຊິຢຸດສາເຫດມັນໄດ້ຈັ່ງໃດ? ແລະ ຄວາມຮູ້ເຫຼົ່ານີ້ຈະຕ້ອງມີຖານຮອງຮັບແຫ່ງການໄປຮັບຮູ້ອີກຕ່າງຫາກ ຮັບຮູ້ຄວາມຮູ້ສຶກຂອງເຈົ້າຂອງເອງວ່າ ເຮົາຖອນຈາກຄວາມສົງໄສ ຄວາມກັງວົນ ຄວາມທຸກ ໃນຄວາມຍຶດ ໃນຄວາມມີ ໃນຄວາມເປັນໄດ້ບໍ່ນີ້ນະ. ສະນັ້ນເຮົາຈຶ່ງຫາເຄື່ອງຢູ່ນັ້ນເອງ ເອີ້ນວ່າຖານໃຫຍ່ຂອງມັນ ຂອງການຮອງຮັບຄວາມຮູ້ ຄົນຊິດັບທຸກໄດ້ກໍຕ້ອງຢຸດຄິດເທົ່ານັ້ນ. ຖ້າວ່າຢຸດຄິດບໍ່ໄດ້ນັ້ນກໍເປັນອັນວ່າຢຸດທຸກບໍ່ໄດ້ຄືກັນ. ເຮັດຈັ່ງໃດເຮົາຊິຢຸດຄວາມຄິດຂອງເຮົາເອງໄດ້? ທີແລກເຮົາກໍເລີ່ມການບັງຄັບໃນການເພັ່ງຢູ່ທຳມະດາແຫຼະ ເພັ່ງຢູ່ກໍຄືເພັ່ງລົມຫາຍໃຈ ພະຍາຍາມເອົາຄວາມຄິດ ຄວາມຮູ້ສຶກຕ່າງໆ ມາໄວ້ກັບລົມຫາຍໃຈເຂົ້າອອກ ແລ້ວກໍຫາຖານບາດນີ້ ຫາຖານເຮືອນແຫ່ງໃຈ ຫຼື ວິຫານລະທຳນັ້ນແຫຼະ ມາເປັນເຄື່ອງຢູ່ຮອງຮັບຄວາມຮູ້ສຶກ ເອົາຕົວອັນນີ້ເປັນຕົວຮອງຮັບຄວາມຮູ້ສຶກ. ຄວາມຮູ້ສຶກຂອງຄົນສ່ວນມາກນີ້ ກໍຊິມີຄວາມຮູ້ສຶກວ່າພໍໃຈ ດີໃຈ ເປັນສຸກ ໄມ່ພໍໃຈ ເສຍໃຈ ເປັນທຸກ ນີ້ສອງຢ່າງເທົ່ານັ້ນນະ. ແຕ່ວ່າຖານຮອງຮັບຄວາມຮູ້ສຶກອັນເປັນກາງໆ ອັນເປັນອຸເບກຂານີ້ ທຸກຄົນບໍ່ຄ່ອຍສະແຫວງຫາກັນ ເລີຍບໍ່ຮູ້ຈັກໝ່ອງຮອງຮັບ. ຮັບ ໂຕນີ້ຊິເປັນຕົວຮັບຮອງວ່າ ຊິຢຸດຄວາມຄິດໄປໄດ້ຈັ່ງໃດ ຫຼື ຊິຢຸດຄວາມກັງວົນ ຄວາມທຸກນັ້ນແຫຼະ ເປັນໄປໄດ້ຈັ່ງໃດ ຊິຢຸດຄວາມພໍໃຈ ແລະ ບໍ່ພໍໃຈໄດ້ຈັ່ງໃດນີ້ນະ. ສະນັ້ນເຮົາຈຶ່ງສ້າງຖານຕົວນີ້ຂຶ້ນມາ ໂດຍການຈັບຈຸດອຸນາໂລມ ເວົ້າງ່າຍ ເອົາອາການປີຕິນີ້ມາລວມໄວ້ລະຫວ່າງກາງໜ້າຜາກ. ເຮົາກໍອາໄສການບັງຄັບຂຶ້ນເປັນທຳມະດາ ເພາະວ່າຖ້າຊິເວົ້າວ່າປີຕິ ປີຕິນີ້ມັນກໍຫຼາຍຢ່າງ ເລີຍວ່າເອົາອາການປີຕິອັນນີ້. ຖ້າຄົນບໍ່ເຂົ້າສູ່ຄວາມຮູ້ສຶກອັນເປັນອຸເບກຂາໄດ້ ວາງໃຈເປັນກາງໂຕນີ້ບໍ່ໄດ້ ປີຕິມັນບໍ່ເກີດເດ້. ບາດນີ້ເມື່ອປີຕິເກີດແລ້ວ ເຮົາຊິບັງຄັບ ຫຼື ພະຍາຍາມທີ່ຊິເອົາປີຕິມາໄວ້ຢູ່ລະຫວ່າງກາງໜ້າຜາກ. ເຮົາເລີຍໃຊ້ສັບສະເພາະຂອງເຮົາວ່າອຸນາໂລມນັ້ນແຫຼະ ເອົາອາການປີຕິມາໄວ້ລະຫວ່າງກາງໜ້າຜາກ ຫຼື ອຸນາໂລມ. ເຮັດຈັ່ງໃດມັນກະ ຕາມທຳມະດາ ຖ້າເຮົາບໍ່ໄດ້ຍິນໄດ້ຟັງຢ່າງຕໍ່ເນື່ອງ ບໍ່ໄດ້ຍິນໄດ້ຟັງເລື້ອຍໆ ປະກອບກັບການຝຶກ ເຮົາຊິບໍ່ເຂົ້າໃຈເດ້. ອັນເຂົ້າໃຈຢູ່ເລື່ອງອັນໜັງສື ເລື່ອງວ່າອະນິດຈັງ ທຸກຂັງ ອະນັດຕາ ທຸກຄົນເກີດມາເທົ່າໃດຕາຍເທົ່ານັ້ນ ການເກີດຄືການເລີ່ມທຸກ ການພົບຄືການເລີ່ມຈາກ ທຸກສິ່ງທຸກຢ່າງສຸດທ້າຍແລ້ວກໍຕ້ອງຈາກ ຕ້ອງແຕກ ຕ້ອງດັບ ມັນເຂົ້າໃຈຢູ່ ແຕ່ວ່າມັນຖອນຄວາມຮູ້ສຶກໄດ້ບໍ່ນີ້? ນີ້ເຮົາລັດເອົາໂຕນີ້ມັນເລີຍເດ້ ຄວາມຮູ້ສຶກພໍໃຈຫຼືບໍ່ພໍໃຈນີ້ແມ່ນເຮົາລັດເອົາໂຕນີ້ເລີຍ. ເຮັດຈັ່ງໃດມັນຊິຖອນໂຕນີ້ໄດ້? ນີ້ແຫຼະ ຈັ່ງວ່າເຮົາຕ້ອງຝຶກຫັດ ພະຍາຍາມເອົາຄວາມຮູ້ສຶກທີ່ເປັນກາງ ທີ່ເປັນອຸເບກຂາ ມາໄວ້ໜ້າຜາກນັ້ນເອງ. ເວລາມັນຄິດໄປປັບ ປຸ້ນ ມັນໄປມີຄວາມຮູ້ສຶກພໍໃຈແລ້ວບໍ່ພໍໃຈກັບຜູ້ອື່ນແລ້ວ ກັບສິ່ງນັ້ນສິ່ງນີ້ແລ້ວ. ສະນັ້ນເຮົາຈຶ່ງພະຍາຍາມເອົາໄວ້ນີ້ເລື້ອຍໆ ເຮັດໃຫ້ບ່ອຍ ທຳໃຫ້ມາກ ເຮັດຈົນວ່າມັນຊິນພຸ້ນລະ. ມັນຊິນແລ້ວມັນຊິຄວບຄຸມຂອງມັນເອງດອກ ໄອ້ຄຳວ່າຄວາມຄິດປຸງແຕ່ງຈາກການໄດ້ເຫັນ ໄດ້ຍິນ ໄດ້ຟັງ ໄດ້ກິ່ນ ຮູ້ລົດ ສຳຜັດ ກະທົບ ຈັ່ງຊີ້. ແລ້ວເຮົາເຮັດຈັ່ງໃດຊິຢຸດຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈໄດ້? ກໍຕ້ອງເອົາໂຕນີ້ແຫຼະມາເປັນຖານຮອງຮັບແຫ່ງຮູ້ ຮູ້ສຶກຕົວ ນີ້ແຫຼະສະຕິ ຈະເລີນສະຕິກໍເລີຍ ສະຕິ ແລະ ສຳປະຊັນຍະ ນີ້ກໍຢູ່ນີ້ ສະຕິແຄ່ວ່ານຶກ ສຳປະຊັນຍະຫຼືຮູ້ສຶກຕົວ ເນີ້ຍ ເຮັດໃຫ້ຄວາມຮູ້ສຶກຕົວເຮົາຊິເປັນກາງໄດ້ນີ້ເອງ. ເອີ້ນວ່າຝຶກເອົາ ເຮັດໄປເລື້ອຍໆ ແລ້ວເຮົາຊິຄ່ອຍໆເຂົ້າໃຈດອກວ່າການຢຸດຄິດນີ້ຢຸດແບບໃດ. ຕອນແລກກໍບັງຄັບສາກ່ອນ ໃນລັກສະນະທີ່ຄົນເຂົ້າໃຈທັງຫຼາຍວ່າ ການທຳສະມາທິເນີ້ຍ ຄືຕ້ອງນັ່ງ ຕ້ອງຫຼັບຕາ ນີ້ຍັງຫ່າງໄກຄວາມໝາຍ ຫ່າງໄກຄວາມຈິງຢູ່. ເຮົາຈຶ່ງມີການເພັ່ງຢູ່ໃນฌານນັ້ນເອງ. ฌານກໍແປວ່າເພັ່ງນັ້ນແຫຼະ. ເພັ່ງຢູ່ໃນອາລົມດຽວໃຫ້ມັນໄດ້. ເມື່ອເພັ່ງໃນອາລົມດຽວໃຫ້ມັນໄດ້ ເພາະວ່າການເພັ່ງນີ້ຊິເປັນການບັງຄັບໃຫ້ມັນສະຫງົບອັນປາສະຈາກຄວາມຄິດສາກ່ອນ. ພະຍາຍາມເພັ່ງຢູ່ຈັ່ງຊີ້ ເປັນ ฌານທີໜຶ່ງ ທີສອງ ທີສາມ ທີສີ່ ກໍວ່າໄປ ມັນກໍສຸດຢູ່ແຄ່ນີ້. ฌານຫ້າບໍ່ມີ ฌານຫົກ ฌານເຈັດ ฌານແປດບໍ່ມີເດີ. ຜູ້ໃດອະທິບາຍຊັ້ນຫ້າ ມັນບໍ່ມີເດ້ຊັ້ນຫ້າ. ຕັ້ງແຕ່ສີ່ນີ້ມັນກໍເປັນຜົນຂອງໜຶ່ງ ສອງ ສາມ ພໍແຮງແລ້ວ ມັນຍັງຊິມາມີຫ້າຂຶ້ນມາອີກຢູ່. ປະສາດອັນນັ້ນນະ ເນີ້ຍ ຄິດບໍ່ຈັກໝ່ອງຈົບອັນນັ້ນ. ຊັ້ນຫ້າບໍ່ມີ ໜຶ່ງ ສອງ ສາມ ນີ້ກໍເປັນຜົນຂອງຊັ້ນສີ່ ອັນທີ່ວ່າສີ່ເປັນຜູ້ມີສະຕິວ່າງຢູ່ທັງຊັ້ນທັງສີ່ນັ້ນນະ ເປັນຜົນຂອງໜຶ່ງ ສອງ ສາມ ນີ້ເອງ. ເນີ້ຍ ເດີນທາງໄປນີ້ ແມ້ແຕ່ສະມາທິສາມຈັ່ງຊີ້ ສະມາທິໜຶ່ງ ຂະນິກະກັບອຸປະຈາລະ ສ່ວນອັບປະນານີ້ໄປເປັນຜົນຂອງຂະນິກະ ແລະ ອຸປະຈາລະ ເນີ້ຍ ເປັນຜົນຂອງມັນແລ້ວ. ອັນນີ້ມັນມີມາຈັ່ງຊີ້ ເຮົາກໍອະທິບາຍໄປຕາມນີ້. ອັນນັ້ນ ການເພັ່ງຢູ່ໃນອາລົມດຽວ ຖ້າຄົນບໍ່ເປັນກາງອີ່ຫຼີ ອາການປີຕິມັນບໍ່ເກີດດອກ. ປີຕິເຮົາ ປີຕິມັນມີຫຼາຍຢ່າງ ແຕ່ວ່າເຮົາຊິເອົາບັງຄັບມັນມາໄວ້ນີ້ ໄວ້ກາງໜ້າຜາກນີ້ເອງ. ວິທີຝຶກເຮົາຄືແຄ່ເຫຼືອບຕາເບິ່ງປາຍຈົມູກເຈົ້າຂອງເອງ ແລ້ວກໍຫາຍໃຈເຂົ້າອອກຢູ່ພໍສ່ຳນັ້ນ ດຽວມັນກໍເປັນຂອງມັນເອງ. ອັນໂຕນີ້ບັງຄັບບໍ່ໄດ້ ຖ້າໃຈບໍ່ເປັນກາງອີ່ຫຼີບໍ່ເກີດ ບໍ່ເກີດ. ຖ້າຄຸມໃຫ້ມັນເກີດ ຮັ່ງບໍ່ເກີດຄັກ. ຕ້ອງເຮັດໄປຊື່ໆ ເຮັດເສີຍໆ ເຮັດບໍ່ໄດ້ຫວັງຜົນ ມັນຈຶ່ງເປັນຂອງມັນເອງ. ອັນນີ້ແຫຼະຈັ່ງວ່າ ຄຳວ່າສະມາທິບໍ່ແປວ່ານິ່ງຢູ່ ບໍ່ຄິດຫຍັງ ບໍ່ເຫັນຫຍັງ ບໍ່ຮູ້ຈັກຫຍັງ ບໍ່ກະທົບ ບໍ່ສຳຜັດ ບໍ່ຮູ້ສຶກອີ່ຫຍັງເລີຍ ໂດຍທາງກາຍເລີຍ ອີ່ຫຍັງກໍບໍ່ ບໍ່ແມ່ນ. ທີ່ສຸດຂອງສະມາທິກໍຄືວ່າອັບປະນາສະມາທິ ວ່າຈິດຕັ້ງໝັ້ນໃນຄວາມສະຫງົບ ຈິດຕັ້ງໝັ້ນໄມ່ຫວັ່ນໄຫວ. ຖ້າໄມ່ຫວັ່ນໄຫວມັນກໍສະຫງົບແລ້ວ. ເອົາຫຍັງມາເປັນເຄື່ອງວັດຄວາມສະຫງົບບາດນີ້? ເອົາອຸເບກຂາ ຄືຫາອາລົມທັງທີ່ພໍໃຈກໍໄມ່ໄດ້ ໄມ່ພໍໃຈກໍໄມ່ມີນີ້ ເນີ້ຍ ເອົາໝ່ອງນີ້ເດີ ລັດເອົາເລີຍ. ເພາະຄວາມຮູ້ສຶກທັງຫຼາຍອັນເກີດຈາກຕາ ຫູ ຈົມູກ ລີ້ນ ກາຍ ຫຼື ຮູບ ສຽງ ກິ່ນ ລົດ ສຳຜັດຕ່າງໆ ທີ່ມັນເຂົ້າມາກະທົບພັບນີ້ ຄົນເຮົາຊິມີຄວາມຮູ້ສຶກ ຖ້າບໍ່ມີການຝຶກ ຮູ້ສຶກພໍໃຈກັບໄມ່ພໍໃຈສອງຢ່າງ. ຮູ້ສຶກພໍໃຈ ແລະ ໄມ່ພໍໃຈໂລດ. ແຕ່ວ່າຖ້າເຮົາຝຶກໄປແລ້ວເລື້ອຍໆ ຝຶກໄປ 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 ເຮົາຊິຄ່ອຍໆເຫັນມັນດອກ ວ່າມັນດັບແບບໃດ ວ່າມັນຢຸດແບບໃດ ການຢຸດຄິດຢຸດແບບໃດ. ທັງໆທີ່ຄວາມຄິດນີ້ເກີດຂຶ້ນໄດ້ສະເໝີ ເນີ້ຍ ຄວາມຄິດນີ້ເກີດຂຶ້ນຕະຫຼອດ. ແລ້ວເຮົາຊິເປັນຜູ້ຢຸດຄິດຢຸດແບບໃດ? ກໍເລີຍບອກວ່າຝຶກໄປສາກ່ອນ ແລ້ວພວກເຈົ້າວາງໃຈກັນເປັນກາງໆ ໃຫ້ມັນເປັນ ແລ້ວຊິເຫັນດອກ. ເຫັນຫຍັງ? ເຫັນຄວາມຄິດທີ່ຜຸດຂຶ້ນເອງບາດນີ້ ແຕ່ວ່າເຮົາບໍ່ເປັນຜູ້ຄິດ ໄມ່ໃສ່ໃຈ ໄມ່ໃຫ້ຄ່າ ຄວາມຄິດນັ້ນກໍໄຫຼໄປດັບໄປ ອັນໂຕໃໝ່ກໍເກີດຂຶ້ນອີກ ກໍໄຫຼໄປດັບໄປ. ນັ້ນແຫຼະ ຈັ່ງວ່າຢູ່ຊື່ໆ ຢູ່ເສີຍໆ ມັນຊິເຫັນເອງດອກ. ເລີຍເອີ້ນວ່າຢຸດຄິດ ຢຸດປຸງແຕ່ງສະແຫວງຫາແລ້ວ ຢຸດກິລິຍາທີ່ຈິດຂອງເຮົາເອງ ຢຸດຄວາມຄິດ ຢຸດຄິດ ຢຸດກິລິຍາຈິດ ຢ່າຄິດ ຢ່າປຸງ ຢ່າແຕ່ງໄປ. ຖ້າປຸງແຕ່ງໄປ ມັນກໍເກີດອາລົມສອງນັ້ນແຫຼະ ພໍໃຈກັບໄມ່ພໍໃຈ. ຖ້າບໍ່ຄິດ ມັນຊິເກີດອາລົມມາຈາກໃສລະນີ້? ມັນກໍດັບຫັ້ນຕົວະ ພົບກໍເກີດຂຶ້ນບໍ່ໄດ້. ອາລົມຄວາມຮູ້ສຶກນີ້ເດ້ເປັນຕົວພົບ ພໍໃຈຈັ່ງຊີ້ ພົບເກີດແລ້ວ ໄມ່ພໍໃຈ ພົບເກີດແລ້ວຄືກັນ. ອັນກາງໆນີ້ບໍ່ມີພົບເດ້ ແລ້ວຈັ່ງວ່າດັກລັດເອົາມັນໂລດ ຈັບດັກມັນໂລດເຮົາ. ຄືວ່າອະວິຊຊາເປັນປັດໄຈບັງເກີດສັງຂານ ນີ້ເປັນສະມຸໄທ ສາເຫດແຫ່ງຄວາມເກີດທັງເບິດ ໄລ່ໄປ. ບາດນີ້ໝ່ອງຊິດັບມັນ ດັບໝ່ອງໃດ? ອະວິຊຊາຍະຕະເວວະ ອະເສສະວິລາຄະນິໂລທາ. ໂອ້ຍ ດັບເອົາຄວາມພໍໃຈຕົວດຽວນີ້ໂລດ ເປັນຫຍັງ ແມ່ນບໍ່ລະ? ນີ້ດັກເອົາຄໍມັນນີ້ໂລດ. ເຮັດຈັ່ງໃດວິທີດັກເຮົາ? ແລ້ວຈຶ່ງມີການຊົງຊານນັ້ນເອງ ດັກຊົງຊານ. ຖ້າຄົນບໍ່ມີຈິດເປັນກາງອີ່ຫຼີ ອາການປີຕິບໍ່ເກີດດອກ. ຈິດໃຫ້ມັນເກີດກໍບໍ່ເກີດ. ນັ້ນແຫຼະ ຖ້າເຮົາບໍ່ໄດ້ມີຕັ້ງຫວັງອີ່ຫຍັງໄວ້ ເຮັດໄປເລື້ອຍໆ ດຽວມັນກໍເກີດຂຶ້ນເອົາເອງນັ້ນ. ສະແດງວ່າມັນກາງແລ້ວ ເປັນອຸເບກຂາ ໂດຍຄວາມຮູ້ສຶກອຸເບກຂາສາກ່ອນ. ນີ້ອຸເບກຂາຕົວນອກ ແຕ່ວ່າອຸເບກຂາຕົວໃນຄືການລຶກເຂົ້າໄປເຫັນຄວາມຄິດທີ່ມັນເກີດ. ມັນເກີດຂຶ້ນເອງດອກ. ທີ່ຈິງຄຳວ່າເອງນີ້ກໍຄືເປັນສັນຍາຄວາມຮູ້ສຶກ ເປັນຄວາມຮູ້ສຶກອັນເກົ່າໆ ທີ່ເຄີຍມີເຄີຍເປັນມາກ່ອນ ມັນຜຸດຂຶ້ນ. ມັນເກີດເອົາເອງ ກູບໍ່ໄດ້ຄິດນາ ກູບໍ່ໄດ້ຄິດນາ. ແລກໆ ເລີ່ມເຫັນຈັ່ງຊີ້ ກໍຊິຍັງງົງຢູ່ ມຶງຄິດແນວນີ້ເຮັດຫຍັງ ບັກຫ່າມຶງ ເຂົາວ່າເດ້. ແລກໆ ກໍຍັງງົງແບບນີ້ ຍັງດ່າເຈົ້າຂອງ ຍັງນັ້ນນີ້ຢູ່. ແຕ່ວ່າຝຶກໄປເລື້ອຍໆ ດຽວກໍຊິຈັບໄດ້ດອກວ່າມັນເປັນຈັ່ງໃດ. ດຽວກໍຊິເຫັນນີ້ລະ ດຽວກໍເຫັນເອງ. ພໍເຫັນແລ້ວມັນຊິອໍເອງດອກນາ. ເຫັນຫຍັງ? ເຫັນຄວາມຄິດທີ່ເກີດແລ້ວໄຫຼໄປ. ມັນມີໝ່ອງສຸດຂອງມັນຢູ່ດອກ. ໄຫຼໄປເລື່ອງນີ້ປຶບ ເຮົາບໍ່ຫົວຊາມັນ ມັນກໍເຊົາເອົາເອງດອກ. ເຮົາບໍ່ສົນໃຈໃຫ້ຄ່າ ສົນໃຈກັບມັນ ມັນກໍເຊົາເອງ. ຄືຈັ່ງເຮົາເຫັນໝາກັດກັນນັ້ນແຫຼະ ເຮົາບໍ່ຈຳເປັນຕ້ອງໄປຍາກນຳມັນດອກ ໄປໄລ່ມັນໃຫ້ມັນເຊົາກັດກັນດອກ. ເບິ່ງຢູ່ຊື່ໆ ໂດຍບໍ່ຕ້ອງໄປມີຄວາມຮູ້ສຶກພໍໃຈ ຫຼືບໍ່ພໍໃຈໃນຄວາມໜວກຫູ ຢາກໄລ່ ຫຼືວ່າຢ້ານມັນບາດເຈັບ ຫຼືອີ່ຫຍັງກໍແລ້ວແຕ່ນີ້ ບໍ່ຕ້ອງຄິດ ເບິ່ງຊື່ໆນີ້. ມັນເມື່ອຍແລ້ວມັນເຊົາເອົາເອງດອກນາ. ຄວາມຄິດນີ້ກໍຄືກັນ ເຮັດໄປ. ຄືເຮົາຢືນ ອີກຢ່າງໜຶ່ງທຽບວ່າ ຄືເຮົາຢືນຢູ່ເທິງສະພານນີ້ແຫຼະ ນ້ຳມັນໄຫຼມາ ເນຍ ສາຍຕາເຮົາເພັ່ງຢູ່ໝ່ອງດຽວ ເຂົ້າໃຈບໍ່? ເພັ່ງຢູ່ໝ່ອງດຽວນີ້. ນ້ຳນີ້ມັນກໍໄຫຼຜ່ານຈຸດທີ່ເຮົາເພັ່ງ. ຖ້າເຮົາບໍ່ເພັ່ງ ຖ້າເຮົາຄິດເດ້ ມັນກໍໄຫຼໄປນຳນ້ຳພຸ້ນ ໄຫຼໄປລະ ນັ້ນ. ນີ້ເລີຍເພັ່ງຢູ່ໝ່ອງດຽວ ເລີຍເອີ້ນວ່າຢຸດຄິດ ບໍ່ປຸງແຕ່ງໃນຄວາມຢາກໄດ້ຢາກເປັນອີກແລ້ວນະ. ມັນກໍບໍ່ມີອາລົມ ຄວາມຮູ້ສຶກພໍໃຈແລະບໍ່ພໍໃຈດັບໄປ ຂາດໄປຫັ້ນຕົວະ. ກໍຂອງມັນເພັ່ງເບິ່ງມັນຢູ່ໝ່ອງດຽວນີ້ນະ. ເຂົ້າໃຈບໍ່ລະ ພໍ່ໃຫຍ່ພໍ່ອ່ອນເນາະ? ຕອກຢ້ຳເຂົ້າໄປອີກເດ້ນີ້. ຖ້າບໍ່ເຂົ້າໃຈກໍໄປຕາຍສາກ່ອນ ໄປເກີດມາ ມາເຮັດໃໝ່ ຫາມັນເຂົ້າໃຈກວ່າເກົ່າເນາະ. ມີແຕ່ແນວນັ້ນເດ້. ຖ້າໃຜບໍ່ເຂົ້າໃຈສ່ຳນີ້ແລ້ວກໍໄປຕາຍຊະ. ໄປໃຊ້ເວນກຳທີ່ວ່າມັນເວນກຳຫຼາຍນັ້ນແຫຼະ ໄປໃຊ້ສາກ່ອນ ຈັ່ງເກີດມາໃໝ່. ມັນຊິໄດ້ຟັງບໍ່ລະແບບນີ້ເນາະ? ແລ້ວຄືເຮົາເບິ່ງນ້ຳນີ້ ປຽບທຽບໂດຍການເບິ່ງນ້ຳ ຢືນຢູ່ສະພານ ນ້ຳມັນໄຫຼໄປ ແຕ່ວ່າເຮົາເພັ່ງຢູ່ໝ່ອງດຽວເດ້. ນີ້ເຫັນບໍ່? ຈັບຄວາມຮູ້ສຶກອັນເປັນອຸເບກຂາ ເພັ່ງຢູ່ໝ່ອງດຽວນັ້ນແຫຼະ ນ້ຳກໍໄຫຼຜ່ານທີ່ໝ່ອງເຮົາເບິ່ງນັ້ນແຫຼະ. ນີ້ໝາຍເຖິງນ້ຳ. ທີ່ຈິງເຮົາບໍ່ໄດ້ເບິ່ງມັນອີ່ຫຍັງດອກ ແຕ່ວ່າເຮົາເປັນກາງໆໄວ້ ຄວາມຄິດທີ່ຜຸດຂຶ້ນ ແລ້ວມັນກໍໄຫຼໄປ ແລ້ວມັນກໍຈົບໄປເລື່ອງນີ້ ຈົບໄປເລື່ອງນັ້ນ ເລື່ອງນັ້ນ ເລື່ອງນັ້ນ ໄຫຼໄປເລື້ອຍໆຂອງມັນເອງ. ປຽບທຽບອີກຢ່າງໜຶ່ງ ຄືເຮົາຫຼຽວເຫັນຕົ້ນໄມ້ຢູ່ ແລະ ພູເຂົາຢູ່ດຽວນີ້ກໍໄດ້ນະ ຫຼຽວເຫັນເບິດລະກົກໄມ້ແຕ່ລະກົກ ແຕ່ວ່າບໍ່ໄດ້ໃສ່ໃຈໃຫ້ຄ່າ ຄືບໍ່ໄປຈັບຈຸດ ຈັບຜິດ ຈັບຖືກອີ່ຫຍັງມັນກັບຕົ້ນໃດຕົ້ນໜຶ່ງເລີຍນີ້ແໝ ມັນກໍຫຼຽວໄປຊື່ໆ. ແຕ່ເຮົາຂີ່ລົດເດ້ ຂັບລົດໄປເດ້ ຕົ້ນໄມ້ ເສົາໄຟ ສາຍໄຟ ຄົນຕາມຂ້າງຖະໜົນຫົນທາງ ທົ່ງໄຮ່ທົ່ງນາ ອັນນັ້ນອັນນີ້ ເຮົາກໍຂີ່ຜ່ານໄປຊື່ໆເດ້ດາ. ຖ້າລອງເຮົາໄປສົນໃຈໃຫ້ຄ່າກັບເສົາໄຟຕົ້ນໜຶ່ງຕິ ນັ້ນເກີດແລ້ວເດ້ນັ້ນນະ. ໂອ້ຍ ຄືລະຍຸລະຍະ ອຸຍຸອະຍະແທ້ ຈັກຫຍັງດາ ຊິມາເຮັດດາ ນີ້ ໜ້າຫຍຸ້ງເຂົ້າແລ້ວ ເຫັນບໍ່ ມັນສະແດງອອກມາທາງຄວາມຮູ້ສຶກພໍໃຈ ຫຼື ບໍ່ພໍໃຈນີ້ ໜ້າຫຍຸ້ງເຂົ້າແລ້ວ. ເອີຍ ໝ່ອງຫັ້ນກໍຈັ່ງຊັ້ນ ນີ້ ໝ່ອງນີ້ກໍຈັ່ງຊີ້ນະ ເປັນຈັ່ງຊັ້ນ. ນັ້ນແຫຼະ ແຕ່ວ່າເຮົາຕ້ອງຝຶກການຕັ້ງຢູ່ໃນອາລົມດຽວໃຫ້ມັນໄດ້ສາກ່ອນ ຄືອາລົມອັນເປັນອຸເບກຂານີ້ແຫຼະ. ຄວາມລຶກເຂົ້າໄປໃນຫັ້ນ ມັນຈັ່ງຊິເກີດຂຶ້ນໃຫ້ເຈົ້າຂອງເຫັນເອງດອກນາ. ເຂົ້າໃຈເນາະ? ຫັ້ນລະ ຫາຕາຍແລ້ວມັນຊິບໍ່ໄດ້ຍິນອີກ. ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ ອິດຊິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຈະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປະນະລະໂສ ຍະຖາ ມະນິ ໂຊຕິລະໂສ ຍະຖາ ສັບພີຕິໂຍ ວິວັດຊັນຕຸ ສັບພະໂລໂຄ ວິນັດສະຕຸ ມາເຕ ພະວັດວັນຕະລາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິດສະ ນິດຈັງ ວຸດທາປະຈາຍິໂນ ຈັດຕາໂລ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະທາ ໂສດຖີ ພະວັນຕຸເຕ. ສາທຸ. ສະຖານທີ່ເຮົາແຄບລົງ ແຄບລົງ ເຫັນບໍ່ ວ່າອາມາ ຕັ້ງແຕ່ກີ້ຢູ່ພຸ້ນເນາະ ໂຮງຮຽນບໍ່ນີ້? ແຄບລົງ ແຄບລົງແລ້ວ ວັດເຮົາເນາະ ນ້ອຍລົງ ນ້ອຍລົງແລ້ວນີ້. ຕັ້ງແຕ່ກີ້ພຸ້ນເຮົາຢູ່ອັນກະຕູບຮ້າງໆ ເອົາສັງກະສີມາກ່າຍເອົາສອງສາມແຜ່ນພຸ້ນເນາະ ຝົນຕົກມາເນາະ ຜູ້ມາໄລ່ກໍມາໄລ່ເນາະ ແຕ່ລະໂຕນເນາະ ເປັນຈັ່ງຊັ້ນ ຜູ້ມາໄລ່ກໍມາໄລ່ເດີ ພວກນັ້ນ ຢ່າມາເບິ່ງເອົາແຕ່ວ່າຜົນສຳເລັດເຮົາວ່າ ວັດເພິ່ນໃຫຍ່ ເພິ່ນດີ ເພິ່ນຈັ່ງຊັ້ນຈັ່ງຊີ້ ບໍ່ແມ່ນເດີ ກວ່າຊິຜ່ານຈຸດນັ້ນຂຶ້ນມາໄດ້ເນາະ ບໍ່ແມ່ນທຳມະດາເດ້ 14 ຄັ້ງ ຈັກບໍ່? ບໍ່ແມ່ນ 14 ອີກຄັ້ງໃນໂລໂຊເດ້ ເຂົາມາໄລ່ ຈັກບໍ່? ເຂົາມາໄລ່ ເຂົາມາທຳລາຍ 14 ຄັ້ງ ນັ້ນແຫຼະ ຖ້າເຮົາບໍ່ໜັກແໜ້ນ ເຮົາບໍ່ໝັ້ນຄົງໃນພຸດທະສາສະໜາແທ້ໆ ຢູ່ບໍ່ໄດ້ເດ້ ຈັກລະ ຢູ່ບໍ່ໄດ້ ເຮົາບໍ່ສົນໃຈ ນີ້ລະ ເຮົາຢູ່ໄດ້ເພາະວ່າຫຍັງ? ເພາະວ່າເຮົາບໍ່ໄດ້ມີຄວາມຫວັງໃນຄວາມປາດຖະໜາໃດໆທັງສິ້ນ ເຮົາຢູ່ໄດ້ເພາະວ່າຄວາມວ່າງ ຢູ່ໄດ້ເພາະວ່າອັບປະນາສະມາທິ ຮຽກວ່າເປັນຜູ້ມີຈິດຕັ້ງໝັ້ນໃນຄວາມສະຫງົບອັນເປັນອຸເບກຂາ ເຮັດຈັ່ງໃດມັນເປັນຈັ່ງຊັ້ນໄດ້ນະ ນັ້ນແຫຼະ ຈັ່ງວ່າທຳມັນມີເທິງພາຍນອກ ແລະ ພາຍໃນເດ້ ຄວາມຈິງຂອງຄວາມທຸກທັງຫຼາຍ ເຮັດຈັ່ງໃດເຮົາຊິລະອອກໄດ້? ພາຍນອກກໍຄືຄົນມາໄລ່ເຮົານັ້ນແຫຼະ ສາລະພັດແຕ່ເຂົາຊິວ່າໃຫ້ເນາະ ຫຍັງ ຄາຖາມາກິນຄວາມຄິດ ເຂົາວ່າ ຜູ້ໃດມານີ້ຊິຖືກຄາຖາມາກິນຄວາມຄິດເດ້ ຫຼົງໄຫຼ ຊິຖືກໃສ່ເອົາຈັ່ງຊັ້ນຈັ່ງຊີ້ ອັນພວກໝາກິນຄວາມຄິດ ໂຄດພໍ່ໂຄດແມ່ພວກໄລ່ ຮູ້ຈັກບໍ່ລະ? ມັນຄິດອອກແຕ່ສ່ຳນັ້ນຫັ້ນນະເນາະ ຄືຊິໄປໃສ່ເອົາຫຍັງ ມີແຕ່ຜູ້ທຸກໆຍາກໆ ໜ້າແຫຼ້ໜ້າດຳອອດຕອດຢູ່ ຈັ່ງຊິໄປໃສ່ເອົາຫຍັງ? ຖ້າມັນໃສ່ ຖ້າມັນມີແນວນັ້ນ ກໍໄປໃສ່ເອົາຜູ້ເຂົາລວຍບໍ່ດີບໍ່ເນາະ? ນັ້ນແຫຼະ ເຂົາຄິດໄດ້ສ່ຳນັ້ນ ຈັກກັນລະ ແລ້ວເບິ່ງຜູ້ໃດກໍມີແຕ່ຜູ້ແຫຼ້ໆດຳໆ ທຸກກໍທຸກນະເນາະ ໜ້າແຫຼ້ອອດຕອດຢູ່ນີ້ແຫຼະ ຊິໃຫ້ເຮົາຢາກໄດ້ ຈັ່ງຊັ້ນແຫຼະ. ນັ້ນແຫຼະ ຖ້າເຮົາໝັ້ນຄົງໃນທຳ ໝັ້ນຄົງໃນຄຳສອນພຸດທະເຈົ້າໜຶ່ງ ແລ້ວກໍເຮົາຜ່ານເຂົ້າມາເຖິງໄດ້ ຄຳວ່າວາງໃຈເປັນກາງ ບໍ່ແມ່ນວ່າຢູ່ຊື່ໆມັນຊິວາງໄດ້ ນຶກເອົາກໍບໍ່ແມ່ນອີກເດ້ ມັນກໍຜ່ານການຝຶກຫັດມາຫຼາຍຢ່າງລະ ມີຄວາມອົດທົນ ມີຄວາມພຽນ ມີຫຍັງມາຫຼາຍຢ່າງ ເວລາມີສິ່ງທີ່ເຂົ້າມາກະທົບປັບ ຢຸດຄິດປັບ ບໍ່ຕ້ອງໄປມີຫຍັງມາກເລີຍ ເພາະວ່າເຮົາຜ່ານການຝຶກມາແລ້ວເດ້ ບໍ່ແມ່ນຢຸດຄິດເອົາໂດຍການຄິດໃຫ້ມັນຢຸດເດ້ ແຫຼະ ສູງສຸດຂອງຄຳວ່າສະມາທິຄືອັບປະນາສະມາທິ ອັບປະແປວ່າຫາປະມານໄມ່ໄດ້ ສະມາທິແປວ່າຈິດຕັ້ງໝັ້ນໃນຄວາມສະຫງົບ ອັນຫາປະມານໄມ່ໄດ້ ດ້ວຍອາລົມອັນເປັນອຸເບກຂານັ້ນເອງ. ອຸເບກຂານີ້ມັນຕ້ອງວ່າງ ແລ້ວກໍວ່າງຢ່າງຍິ່ງດ້ວຍ, ວ່າງຫາທີ່ປະມານບໍ່ໄດ້ດ້ວຍ. ແລະ ຈັ່ງວ່າເຂົາວ່າຈັ່ງໃດກໍຊ່າງນີ້ ເຮົາບໍ່ໄປປຸງແຕ່ງຕໍ່ໃນຄຳເວົ້າເຂົາ, ຫູຍິນປັບ ດັບລົງເລີຍ. ນີ້ລະເກີດດັບພ້ອມ ດັບພ້ອມ ມັນເປັນຈັ່ງໃດ ກໍຕ້ອງອາໄສການຝຶກ. ຈັ່ງວ່າແຕ່ລະຄົນ ແຕ່ລະຄົນຕ້ອງທຳຄວາມເຂົ້າໃຈໃນຕົວເອງ. ທີນີ້ເຮັດຈັ່ງໃດເຮົາຊິເຖິງຄວາມສະຫງົບຈຸດນີ້ໄດ້? ຈຸດອັນສູງສຸດຄືເປັນຜູ້ມີຄວາມຕັ້ງໝັ້ນໃນຄວາມສະຫງົບ ອັນເປັນອຸເບກຂາ ຫາປະມານບໍ່ໄດ້ດ້ວຍອຸເບກຂາ ຄືບໍ່ມີອາລົມຄວາມຮູ້ສຶກພໍໃຈ ແລະ ໄມ່ພໍໃຈກໍບໍ່ມີ. ເຮັດຈັ່ງໃດລະ? ເຮົາຈຶ່ງມີການຝຶກວ່າໃຫ້ສັງເກດຕົວເອງ ໃນການໄດ້ຍິນໄດ້ຟັງທຳມາ ເວລາເພິ່ນແນະຈັ່ງຊີ້ ໃຫ້ໄປຈົດຈ່ອໃນຕົວເອງ ແລ້ວກະສຳນຶກສຳນຽກເຂົ້າມາສູ່ຕົວເອງ ທີ່ເຮົາບໍ່ສະຫງົບ ເວລາທຳສະມາທິຈັ່ງຊີ້ ເພາະວ່າເຮົາໄປຄິດເຖິງຜູ້ອື່ນ ຄິດເຖິງບຸກຄົນອື່ນ ສັດອື່ນ ທັງບຸກຄົນທີ່ຮັກ ບຸກຄົນທີ່ກຽດ ສັດທີ່ຮັກ ສັດທີ່ກຽດ ເນຍ ເຮົາໄປຄິດປຸງແຕ່ງກັບຫາຜູ້ນັ້ນຜູ້ນີ້ຢູ່. ຄິດເຖິງຊັບສົມບັດທີ່ຍັງໄມ່ມີ ແລະ ຊັບສົມບັດທີ່ມີຢູ່ແລ້ວ. ທີ່ຍັງບໍ່ມີກໍດີ້ນລົນຂົນຂວາຍ, ທີ່ມີຢູ່ແລ້ວກໍສະແຫວງຫາ ຮັກສາເອົາໄວ້, ຫຶງຫວງຮັກສາເອົາໄວ້ ເນຍ ເປັນຈັ່ງຊີ້. ນີ້ຄືເບື້ອງຕົ້ນ. ຖ້າຜ່າຕົວນີ້ມາໄດ້ແລ້ວ ບາດນີ້ ຄິດເຖິງຄວາມສະຫງົບໂດຍການຄິດເອົາ ເນຍ. ເຮົາຊິຄິດຫາຄວາມສະຫງົບເດ້, ຄິດຫາຄວາມສະຫງົບຕ້ອງເປັນຈັ່ງຊັ້ນ ຕ້ອງເປັນຈັ່ງຊີ້ ເນຍ. ໄປເລີຍ ແລ້ວກໍເກີດຄວາມຮູ້ສຶກໃນພາຍໃນຂອງເຈົ້າຂອງເອງ ໃນຄວາມພໍໃຈກັບໄມ່ພໍໃຈ ສອງຢ່າງ. ເພາະວ່າເຮົາຫາຄວາມສະຫງົບຈາກພາຍນອກ ແລະ ວິທີການທຳໃຫ້ຄວາມສະຫງົບຂອງເຮົາເກີດຂຶ້ນນີ້ ເປັນທຳມະດາໃນການໄດ້ຍິນໄດ້ຟັງ ການສຶກສາ. ເຮົາກໍເລີຍຕ້ອງຫາຈາກທາງນອກກ່ອນ, ຄິດທຽບຄຳເວົ້າຄູບາອາຈານອົງນັ້ນເວົ້າແບບນີ້, ສຳນັກນັ້ນ ສຳນັກນັ້ນ, ວິທີການແບບນັ້ນແບບນັ້ນ, ຫຼາຍໆຢ່າງ. ທີນີ້ຖ້າເຮົາເຂົ້າໃຈ ບາດນີ້ເຂົ້າໃຈ ນ້ອມມາທີ່ລົມຫາຍໃຈເຈົ້າຂອງໂລດ, ບໍ່ຕ້ອງໄປຫາໝ່ອງອື່ນ. ຄຳບໍລິກຳຊິມີຫຼືບໍ່ມີກໍໄດ້ທັງນັ້ນ, ແຕ່ລົມຫາຍໃຈນີ້ເປັນດຸດດັ່ງບັນໄດກ້າວຂຶ້ນໄປສູ່ຄວາມສະຫງົບ. ນີ້ ຖ້າເຮົາຢາກສະຫງົບ ຢ່າໜີອອກຈາກຖານແຫ່ງຄວາມສະຫງົບ. ຖານແຫ່ງຄວາມສະຫງົບຄືລົມຫາຍໃຈ. ເມື່ອເຂົ້າສູ່ລົມຫາຍໃຈໄດ້ແລ້ວ ແລ້ວຊິມີໂຕຮັບຮອງຄວາມສະຫງົບອີກທີໜຶ່ງ ເປັນວິຫາລະທຳ, ເປັນວິຫາລະທຳ ເຮືອນແຫ່ງໃຈ ເຮືອນແຫ່ງຄວາມຮູ້ສຶກ. ຄວາມຮູ້ສຶກໂຕນີ້ ເຮົາຊິເອົາມາໄວ້ທີ່ອຸນາໂລມນັ້ນເອງ. ທຸກໆອົງເພິ່ນມີຂອງເພິ່ນຢູ່ແລ້ວ ທີ່ຜ່ານມາ ທີ່ທຸກໆອົງນັ້ນແຫຼະ. ຖ້າຊິເວົ້າເຖິງຄືຫຼວງພໍ່ເຢືອນ ເພິ່ນຈະເອົາກຳມະຖານນ້ຳເຢັນ ກໍຄືເອົາຄວາມຮູ້ສຶກ ການນຶກເຖິງຄວາມຮູ້ສຶກທີ່ເຢັນ ທີ່ສະຫງົບ ທີ່ເຢັນຢູ່ໃນລະຫວ່າງທ້ອງຂອງເພິ່ນ ອັນນີ້. ແຕ່ວ່າເຮົານີ້ເອົາມາໄວ້ນີ້ ເອົາມາໄວ້ຕົງກາງລະຫວ່າງໜ້າຜາກ ຕົງກາງໜ້າຜາກ ກາງຄິ້ວ ກໍວ່າໄປ. ເຮົາເອົາຄວາມຮູ້ສຶກມາໄວ້ນີ້ ໂດຍອາໄສຄຳບໍລິກຳກໍໄດ້, ແຕ່ວ່າຖານໃຫຍ່ໃນການຮັບຮູ້ຄວາມຮູ້ສຶກຂອງເຮົາເອງນີ້ ຈະຕ້ອງລົມຫາຍໃຈ. ຫາຍໃຈເຂົ້າ ພຶດເຂົ້າ. ຄົນທີ່ຝຶກໄວ້ແລ້ວ ມັນກໍມາປັບຢູ່ໃນນີ້ເລີຍ. ນີ້ເອີ້ນວ່າເຮືອນແຫ່ງໃຈ. ເຮືອນແຫ່ງໃຈຕົວນີ້ຄືຄວາມຮູ້ສຶກຕົວນີ້. ຖ້າເຮົາມີຄວາມຮູ້ສຶກນິ້ມນວນຢູ່ໃນລະຫວ່າງກາງໜ້າຜາກ ຫຼືເຢັນຢູ່ໃນລະຫວ່າງກະດານໜ້າຜາກເຮົາເອງ, ນີ້ມັນເປັນອຸເບກຂາແລ້ວ ເປັນໂຕ ເປັນເຮືອນຮັບຮອງ ເປັນຄວາມຮູ້ສຶກອັນຮັບຮອງແລ້ວວ່າ ເຮົາບໍ່ໄດ້ສົ່ງຄວາມຄິດ ບໍ່ໄດ້ຄິດເຖິງບຸກຄົນຜູ້ນັ້ນຜູ້ນີ້ ເລື່ອງລາວນັ້ນນີ້ ໃນຈາກການໄດ້ຍິນໄດ້ຟັງ ໄດ້ຮູ້ໄດ້ເຫັນຫຍັງຕ່າງໆມາ. ອັນນີ້ຄືອຸເບກຂາແລ້ວ ນີ້ເປັນຄວາມຮູ້ສຶກທີ່ເປັນກາງແລ້ວ ເປັນອຸເບກຂາແລ້ວ. ຖ້າຕົວນີ້ຫາຍໄປປັບນີ້ ສັງເກດເບິ່ງໂລດ ເຮົາໄປຄິດເຖິງໃຜ ຄິດເຖິງເລື່ອງໃດ ນັ້ນ ມີຄວາມພໍໃຈກັບບໍ່ພໍໃຈອອກແລ້ວເດ້. ແຕ່ວ່າຕົວນີ້ເປັນອຸເບກຂາເດ້ ນິ້ມນວນຊາບຊ່ານໄປກໍແລ້ວແຕ່ມັນຊິສົ່ງຜົນ ຜົນມາກກໍອາດຊິຊ່ານຂຶ້ນເຕັມຫົວໄປເລີຍ ນິ້ມໆນວນໆໄປ ໄຫຼລົງສູ່ລຳຄໍ ລຳຕົ້ນລຳໂຕກໍວ່າໄປ. ແຕ່ວ່າຈຸດຫຼັກແລກທີ່ເຮົາຢືນພື້ນໄວ້ກໍຄືເອົາຕົວນີ້. ນັ້ນແຫຼະ ຈັ່ງວ່າຄວາມຮູ້ອັນໃດກໍຊ່າງ ຖ້າບໍ່ມີຖານແຫ່ງຄວາມຮູ້ ຄວາມຮູ້ອັນນັ້ນຍັງເລື່ອນລອຍເດ້ ເປັນຄວາມຮູ້ຈຳຄິດເອົາ ເປັນຄວາມຮູ້ຈຳ ຈຳມາ ແລ້ວນຶກຄິດຫາເຫດຜົນລົງໂຕໄດ້ກັບຄວາມຄິດທີ່ຕົວເອງຍຶດໝັ້ນຖືໝັ້ນ ມັນເລີຍເປັນການສະຫງົບແຄ່ຊົ່ວຄູ້ ບໍ່ແມ່ນການສະຫງົບທີ່ຫາປະມານບໍ່ໄດ້. ພວກນີ້ສະຫງົບຄາວດຽວ ຖ້າມີເລື່ອງຜູ້ນັ້ນຜູ້ນີ້ເວົ້າ ຄ ວາມນັ້ນຄວາມນີ້ຂຶ້ນມາ ຜ່າປຸບ ຄິດໃໝ່ອີກລະ ຫາປະເດັນອີກລະ ໄປຫາຜົນສະຫຼຸບຈາກຄຳເວົ້ານັ້ນໆ ເພື່ອທີ່ຈະມາລົງຕົວກັບຄວາມຍຶດໝັ້ນຖືໝັ້ນຂອງຕົວຂອງເອງ ຈາກການໄດ້ຍິນໄດ້ຟັງ ໄດ້ຮູ້ໄດ້ເຫັນໄດ້ເປັນມາເດ້ ນີ້ມາຍຶດໄວ້ເດ້ ຈຶ່ງບອກ ມັນຈຶ່ງເກີດຄຳວ່າທິດຖຸປາທານນີ້ ເນຍ ເອົາຄວາມເຫັນຂອງຕົວເອງເປັນໃຫຍ່ນະ ເວລາສະແດງຄືເອົາຄວາມເຫັນຂອງເຈົ້າຂອງເອງລະເປັນໃຫຍ່ ແລ້ວກະກາມຸປາທານນີ້ ຈາກການເຫັນຂອງເຈົ້າຂອງເປັນເອງ ຕາມທີ່ຕົວເອງພໍໃຈ ນີ້ກາມຸປາທານແປວ່າພໍໃຈເດ້ ສີລະພົດຕຸປາທານ ຈາກສິ່ງທີ່ເຄີຍໄດ້ຍິນໄດ້ຟັງໄດ້ຮູ້ໄດ້ເຫັນໄດ້ເປັນມາ ມັນຊິເອົາໄປຖົກຖຽງກັນ ຈັກວ່າ ແຕ່ວ່າມີຕົວໜຶ່ງທີ່ຄົນບໍ່ຮູ້ບໍ່ເຂົ້າໃຈມັນ ອັດຕະວາທຸປາທານ ອັດຕະໝາຍເຖິງຕົວຕົນ ວາທຸຄືຄຳພູດທີ່ສະແດງອອກຈາກຄວາມເປັນຕົວຕົນອອກໄປ ເພື່ອໃຫ້ຜູ້ອື່ນຍອມຮັບ ເນຍ ຄວາມຮູ້ສຶກນັ້ນແຫຼະອັດຕະ ຮູ້ຈັກບໍ່ລະ? ນີ້ແຫຼະອັດຕາແທ້ໆເລີຍ ຄືຄວາມຮູ້ສຶກຂອງເຮົາເອງ ຄວາມຮູ້ສຶກທີ່ພໍໃຈໄມ່ພໍໃຈ ວ່າສະແດງຄວາມຄິດເຫັນຊຶ່ງກັນແລະກັນ ມັນຊິມີຄຳຕອບສຳລັບຮັບຮອງເຈົ້າຂອງໄວ້ແລ້ວ ຈາກການຍຶດໃນສິ່ງທີ່ຄິດ ໃນສິ່ງທີ່ໄດ້ຍິນໄດ້ຟັງມາຕາມຄວາມພໍໃຈ ເອີ້ນວ່າສີລະພົດຕຸປາມາດ ທີ່ໄດ້ເຄີຍໄດ້ຍິນໄດ້ຟັງ ໄດ້ເຄີຍກະທຳມາແລ້ວ ສະແດງຄວາມຄິດເຫັນມາ ຖ້າລົງອັນດຽວກັນ ນີ້ແຫຼະ ຖືກແລ້ວ ຖືກແລ້ວ ເນຍ ມັນບໍ່ໄດ້ເຫັນຄວາມຮູ້ສຶກເຈົ້າຂອງເດ້ ໃນຄວາມຍຶດວ່າ ຖ້າບໍ່ລົງຄວາມເຫັນທີ່ເຈົ້າຂອງເຄີຍຍຶດໄວ້ ຈາກການໄດ້ຍິນໄດ້ຟັງມາ ບໍ່ແມ່ນ ບໍ່ແມ່ນ ບໍ່ຖືກ ຜິດ ເອົາໄປມາຖົກຖຽງກັນ ເມື່ອຖົກຖຽງກັນແລ້ວ ໃຊ້ຄວາມຄິດເຫັນສະແດງຕ່າງໆນານາສາລະພັດ ເພື່ອໃຫ້ເຂົາຍອມຮັບຄວາມຄິດເຫັນຕົວເອງເທົ່ານັ້ນໜຶ່ງເດ້ ແຕ່ວ່າບໍ່ເບິ່ງໂຕຕົນທີ່ແທ້ຈິງ ຄວາມຮູ້ສຶກໃນຄວາມພໍໃຈກັບໄມ່ພໍໃຈສອງຢ່າງ ເຮັດໃດເຮົາຊິລະຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈອອກໄດ້ນະ. ສະນັ້ນ ໃນຄວາມຝຶກຫັດທັງຫຼາຍ ເຮົາຈຶ່ງເອົາຖານການຮັບຮອງ ຫຼື ຖານຮູ້ ຫຼື ເຮືອນແຫ່ງໃຈນີ້ ເປັນເຄື່ອງຢູ່ ກໍຄືນີ້ແຫຼະ ໃຫ້ຈັບຈຸດອຸນາໂລມນັ້ນເອງ. ຖ້າຊິວ່າອາການປີຕິເປັນເຄື່ອງຢືນຢັນແຫ່ງຊານ ມັນຊິໄດ້ອະທິບາຍຫຼາຍ ເພາະວ່າປີຕິມັນບໍ່ແມ່ນມີແຄ່ຫ້າຢ່າງ ຂຸດທະກະປີຕິ ຜະລະນາປີຕິ ໂອກັນຕິກາປີຕິ ອຸພົງຄາປີຕິ ຈັ່ງຊີ້ ມັນບໍ່ແມ່ນແຄ່ນັ້ນ. ເຮົາກໍເລີຍເອົາຄວາມຮູ້ສຶກນິ່ມນວງຢູ່ນີ້ລະໃສ່ຊະ ເລີຍເອົາສັບສະເພາະຂຶ້ນມາວ່າອຸນາໂລມຊື່ໆ ທີ່ຈິງກໍຄືອາການປີຕິ. ປີຕິເປັນເຄື່ອງຮັບຮອງອັນໜຶ່ງວ່າເປັນຜູ້ຢູ່ໃນຊານ ເປັນເຄື່ອງຮັບຮອງ. ເຮົາອາໄສການຊົງຊານ ຄຳວ່າຊົງ ຄືເອົາຄວາມຮູ້ສຶກເຮົານີ້ມາຮັກສາໄວ້ຢູ່ໃນນີ້ ຢູ່ໃນອາການນີ້ ຢູ່ໃນຄວາມເຢັນ ຢູ່ໃນກະດານໜ້າຜາກນີ້ລະ ເອີ້ນວ່າຊົງ. ການຊົງນີ້ບໍ່ຄືການເຂົ້າ ການເຂົ້ານີ້ດັບເບິດ ດັບເບິດເລີຍ ບໍ່ຮູ້ຍິນສຽງ ບໍ່ອີ່ຫຍັງທັງສິ້ນເລີຍ ມັນຊິຢູ່ວ່າງໆຂອງມັນຈັ່ງຊັ້ນ. ແຕ່ວ່າການຊົງນີ້ບໍ່ໄດ້ດັບເບິດ ຄ້າຍກັບເຮົາເອົາແຜ່ນຫີນໄປທັບຫຍ້າໄວ້ ແຕ່ວ່າເຮົາບໍ່ທັບແລ້ວປ່ອຍເລີຍ ເຮົາຖືມັນໄວ້ຢູ່ຈັ່ງຊີ້ ເຮົາຊົງນີ້ ເຮົາເອົາແຊ່ໄວ້ເລີຍ ແຊ່ໄວ້ເພື່ອຫຍັງ? ເວລາມີເລື່ອງລາວຕ່າງໆກະທົບ ໝາກັດກັນງົງເງງງົງເງງ ເຮົາກໍເຫັນຢູ່ ແຕ່ວ່າເຮົາບໍ່ອອກຈາກຄວາມຮູ້ສຶກນີ້ ບໍ່ໄປສະແດງຄວາມຄິດເຫັນກັບໝາກັດກັນ ຄົນດ່າ ເຮົາກໍບໍ່ອອກໄປສະແດງຄວາມຄິດເຫັນກັບຄົນດ່າ ມັນກໍບໍ່ທຸກຊັ້ນຕົວະ ກໍຢຸດຄວາມຄິດ ກໍຢຸດຈັ່ງຊີ້ແຫຼະ. ແຕ່ວ່າຕ້ອງມີເຮືອນຮັບຮອງໃນການຢຸດໃຫ້ໄດ້ ກໍຄືຕົວນີ້ນັ້ນເອງ ເອົາອາການປີຕິນີ້ແຫຼະ ຫຼື ອຸນາໂລມນີ້ເອງ ໃຫ້ຕົວນີ້ເປັນຕົວຮັບຮອງ ຮັບຮູ້ ຖ້າຕົວນີ້ອອກປັບ ໄປລະ ໄປຊັງຜູ້ນັ້ນ ໄປຮັກຜູ້ນີ້ແລ້ວ ຄິດເຖິງບຸກຄົນນັ້ນ ຄິດເຖິງບຸກຄົນນີ້ແລ້ວ ນັ້ນຈັ່ງວ່າທຸກຄົນນັ້ນ ຄຳວ່າຮູ້ ຮູ້ ຮູ້ນີ້ ມັນຕ້ອງມີຖານຮັບຮອງແຫ່ງຮູ້ເດ້ ຮູ້ສຶກໂຕນັ້ນແຫຼະ ຮູ້ສຶກຕົວທົ່ວພ້ອມ ກໍຕ້ອງມີຖານຮອງຮັບຂອງມັນ ເພື່ອເປັນເຄື່ອງຢືນຢັນເຈົ້າຂອງນີ້ ຖ້າເຮົາຝຶກໄວ້ແລ້ວ ມັນກໍເລີຍບໍ່ຍາກເລີຍ. ຖ້າບໍ່ທັນຊຳນານ ກໍມີຄຳບໍລິກຳ ມີລົມຫາຍໃຈ ພຸດໂທເຂົ້າອອກ ເຫຼືອບຕາລົງປາຍຈະມູກປັບ ມັນກໍຂຶ້ນມາ. ຖ້າຜູ້ຊຳນານແລ້ວ ແຄ່ນຶກເຖິງເທົ່ານັ້ນເອງ ເພາະຄວາມຮູ້ສຶກຂອງໃຜຂອງມັນ ນຶກເຖິງປັບ ມັນກໍເກີດປັບເລີຍ. ບັດນີ້ເວລາຄຸຍກັນ ສົນທະນາກັນເລື່ອງໃດກໍຊ່າງ ອາລົມໃນຄວາມພໍໃຈ ແລະ ບໍ່ພໍໃຈບໍ່ມີເດ້. ນີ້ລະ ສັງເກດຕົວນີ້ ຖ້າບໍ່ມີອາລົມຄວາມຮູ້ສຶກພໍໃຈ ແລະ ບໍ່ພໍໃຈ ມັນກໍດັບລະ ດັບທຸກລະ. ຄົນເຮົາມັນທຸກເພາະວ່າຄວາມຄິດ ຄວາມຄິດທັງຫຼາຍແຫຼະ ທຸກເພາະວ່າຄວາມຍຶດ ຍຶດຫຍັງ? ຍຶດໃນຄວາມຄິດເຫັນທີ່ວ່າຖືກນັ້ນເອງ ບໍ່ໄດ້ມີຫຍັງມາກ. ພໍໃຈ ແລະ ໄມ່ພໍໃຈ ມັນກໍລະຂອງມັນເອງໃນຕົວນີ້. ມັນຊິລະແບບໃດ? ໜ້າ ເຮັດໄປສາກ່ອນ ມັນຊິລະໃຫ້ເບິ່ງດອກ. ຖ້າບໍ່ທັນເປັນ ຢ່າເພິ່ງຄິດວ່າລະບໍ່ໄດ້. ຖ້າເຮັດເປັນແລ້ວ ຜູ້ເຂົາເຮັດເປັນແລ້ວ ເຂົາຊິຮູ້ຈັກດອກ. ສະນັ້ນ ທຳທັງຫຼາຍແຫຼະ ໃນຄວາມຮູ້ສຶກຂອງເຮົາ ເຮົາຊິເປັນກາງໆໄດ້ນີ້ ມັນຕ້ອງມີພາຍນອກ ແລະ ພາຍໃນ. ແມ່ນເຮົາຊິວ່າບໍ່ມີກໍຊ່າງ ມັນກໍມີຄືເກົ່າຫັ້ນແຫຼະ. ພາຍນອກກໍຄືວ່ານັ້ນແຫຼະ ເຂົາບໍ່ພໍໃຈກັບການກະທຳຂອງເຮົາຈັ່ງຊີ້ ເຂົາມາດ່າ ເຂົາມາໄລ່ສາລະພັດ ຂີ່ຈັກກະຍານຈອກໆໆນຳກົ້ນໄລ່ ບໍ່ມີປັນຍາໜີບໍ ມາແຕ່ທາງໃດ ກູບໍ່ໄດ້ເຊີນມຶງມາເດ້ ບໍ່ມີຫົວນອນປາຍຕີນຈັ່ງຊີ້ ເຮົາບໍ່ຄິດເລີຍ ເຂົ້າໃຈບໍ່? ວິທີຢຸດມັນ ຢູ່ນີ້ເລີຍ ຢູ່ໃນຄວາມຮູ້ສຶກນີ້. ຂະໜາດເຂົາວ່າຈັ່ງຊັ້ນເດ້ ບໍ່ມີຫົວນອນປາຍຕີນ ຈັກມາແຕ່ທາງໃດ ເຫັນບໍ່? ເຂົ້າໃຈບໍ່ລະ? ມັນເຈັບປວດບໍ່ພວກເຈົ້າ? ຖ້າພວກເຈົ້າຄິດປຶບ ເຈັບປວດທັນທີ ສູນຂຶ້ນໂລດເນາະ. ແຕ່ວ່ານີ້ເຮົາຊື່ໆຢູ່ ເພາະວ່າເຮົາບໍ່ຄິດ. ຂີ່ຈັກກະຍານນຳກົ້ນເຮົາ ເອົາຂາໜຶ່ງຢັ້ງໄວ້ ຈັກໆໄປ ດ່າໄປນຳທາງ ຈັກວ່າລະ. ແລ້ວພວກເຮົາກວ່າຊິເຖິງຜົນສຳເລັດ ບໍ່ແມ່ນຂອງງ່າຍ. ຖ້າຄົນບໍ່ໝັ້ນຄົງໃນທຳຈິງໆນະ ຖ້າບໍ່ໝັ້ນຄົງຈິງໆ ບໍ່ໄດ້ມີຈຸດນີ້ເດ້. ດີບໍ່ດີມັນຂ້າກັນຕາຍແລ້ວ ແມ່ນບໍ່ລະ? ນັ້ນແຫຼະ ທຸກຄົນຕ້ອງຝຶກ. ຈຶ່ງຄຳວ່າຂະນິກະສະມາທິນີ້ ມີຄວາມໝາຍວ່າ ສະຫງົບຊົ່ວຂະນະ ແຄ່ທີ່ໂບລານເພິ່ນວ່າ ຊ່າງພັບຫູງູແລບລີ້ນ ນັ້ນແຫຼະ ເຮົາຊິເຫັນກະແສແຫ່ງພະນິບພານ. ບໍ່ແມ່ນສະຫງົບແບບຄິດເອົາເດ້ ປຶບລົງໄປເລີຍເດ້ ເຖິງກະແສຂອງຈິງມັນໄປເລີຍເດ້. ລະຕໍ່ມານີ້ມັນຊິເປັນເຄື່ອງດຶງດູດ ເພື່ອໃຫ້ເຮົາທຳຍັງໄງນີ້ ຈະເຖິງທີ່ສຸດແຫ່ງພະນິບພານບາດນີ້. ກໍເລີຍຕ້ອງມາຜ່ານອາລົມແຫ່ງອຸປະຈາລະ ອຸປະນີ້ ສິ່ງທີ່ອຸບັດຂຶ້ນກະທົບກະທັ່ງໃຫ້ເຮົາ ເຮົາຊິບັນລຸຫຼືບໍ່ບັນລຸ ເຮົາຊິຜ່ານໄດ້ຫຼືບໍ່ຜ່ານໄດ້ນີ້ ມັນຢູ່ຂັ້ນນີ້ໜຶ່ງເດ້. ສ່ວນອັບປະນານີ້ເປັນຜົນຂອງມັນແລ້ວ ຢູ່ຂັ້ນນີ້ ອຸປະ ອຸປະນີ້ ສິ່ງທີ່ເຂົ້າມາກະທົບກະທັ່ງເຮັດໃຫ້ເຮົາເກີດຄວາມຫວັ່ນໄຫວບໍ່? ຖ້າເຮົາບໍ່ຫວັ່ນໄຫວ ມັນກໍເປັນວ່າງ ເປັນວ່າງ ເປັນອຸເບກຂາໄປ ຫຼືອັບປະນານັ້ນແຫຼະ ເປັນວ່າງແລ້ວ. ນີ້ແຫຼະ ຈັ່ງວ່າ ບາດນີ້ເຮົາຈຶ່ງມີການຝຶກ ฌານ ເປັນບາດເປັນຖານຂອງຄຳວ່າສະມາທິ ການເພັ່ງຢູ່ດ້ວຍ ບໍ່ທັນໄດ້ໃຊ້ປັນຍາ ເຂົ້າໃຈບໍ່? ບໍ່ທັນໃຊ້ປັນຍາ ບໍ່ທັນໄດ້ອີ່ຫຍັງລະ ຂໍໃຫ້ນິ່ງຢູ່ໃນອາລົມດຽວສາກ່ອນ ເນຍ ວິຕົກ ວິຈານ ປີຕິ ສຸກ ເອກະຄະຕາ ເນຍ ເລີຍເອີ້ນວ່າฌານທີໜຶ່ງ. ບາດນີ້ ວິຕົກ ວິຈານຫາຍໄປ ເຫຼືອແຕ່ປີຕິຢ່າງດຽວ ນີ້ເອີ້ນວ່າฌານທີສອງ. ນີ້ບໍ່ທັນໄດ້ໃຊ້ປັນຍາເດີ ບໍ່ທັນໄດ້ໃຊ້ການພິຈາລະນາອີ່ຫຍັງໃດໆທັງສິ້ນ. ເປັນຜູ້ສະເຫວີຍສຸກໃນນາມະກາຍ ຄືມີຄວາມອີ່ມເອີບຢູ່ຈັ່ງຊັ້ນຊື່ໆ ເປັນฌານທີສາມ. ฌານທີສີ່ ເປັນຜູ້ມີສະຕິຮູ້ຢູ່ໃນຄວາມວ່າງເປົ່າອັນຫາປະມານໄມ່ໄດ້ດ້ວຍອຸເບກຂາ. ບໍ່ຮູ້ຈັກຫຍັງເລີຍ ອັນຮູ້ຈັກວ່າ ຮູ້ຈັກຢູ່ແຕ່ວ່າວ່າງໆ ນັ້ນ. ບາດນີ້ເລີຍ ເພິ່ນເລີຍເອີ້ນອີກຢ່າງໜຶ່ງວ່າເປັນເຈໂຕວິມຸດຕິ ຫຼຸດພົ້ນເພາະວ່າໄມ່ຄິດເລີຍ ເຂົ້າໃຈບໍ່ລະ? ຫຼຸດພົ້ນເພາະໄມ່ຄິດເລີຍ. ຖ້າເຮົາອອກຈາກຕົວນີ້ມາປັບ ຖ້າຄິດເລື່ອງນັ້ນເລື່ອງນີ້ປັບ ທຸກຄືເກົ່ານະ. ນີ້ຄືແຍກໃຫ້ທຸກຄົນເຂົ້າໃຈວ່າ ฌານສ່ວນໜຶ່ງ ສະມາທິສ່ວນໜຶ່ງ ແຕ່ວ່າฌານນີ້ ເປັນບາດ ເປັນພື້ນ ເປັນຖານຂອງຄຳວ່າສະມາທິ ແຍກໃຫ້ມັນເປັນ. ມັນງົງດຽວນີ້ ແຕ່ລະຄົນໃຊ້ສັບມົ້ວຕົວໄປເບິດ ແຍກບໍ່ເປັນ. ກໍແຍກບໍ່ເປັນ ລະມັນເຮັດບໍ່ເປັນ ແຕ່ເຮັດເປັນແລ້ວມັນແຍກອອກເບິດນັ້ນລະ. ຈັ່ງວ່າ ຜົມເຂົ້າອັບປະນາສະມາທິ ນິ່ງງຽບໄປເລີຍວ່າຊັ້ນ ບໍ່ໄດ້ເຂົ້າອັບປະນາສະມາທິ. ນີ້ເປັນຜົນຂອງການບັນລຸແລ້ວ ເປັນຜົນຂອງການວາງຈິດຈາກຄວາມຄິດເບິດທຸກຢ່າງແລ້ວ ວາງແລ້ວ ເປັນອຸເບກຂາແລ້ວ. ອັນນີ້ວ່າງທັງໆທີ່ມີຢູ່ ເຂົ້າໃຈບໍ່? ວ່າງທັງໆທີ່ເຂົາດ່າຢູ່ນີ້ນະ ບໍ່ມີປັນຍາໄປທາງນັ້ນຕິ ຫົວນອນປາຍຕີນ ຈັກເປັນຄົນມາແຕ່ທາງໃດ ກູບໍ່ໄດ້ເຊີນມຶງມາ ມຶງຊິໜີໄປໃສກໍໄປເດ້ ຫຼືວ່າມຶງບໍ່ມີປັນຍາໜີບະ ລູກບໍ່ມີພໍ່ມີແມ່ບະ ພຸ້ນນະ. ມັນຮູ້ຢູ່ວ່າເຂົາດ່າວ່າຄວາມໝາຍໃດ ເຂົ້າໃຈບໍ່ລະ? ແຕ່ວ່າມັນນິ່ງຢູ່ຕົງນີ້ ກະທົບກະເດັນ ກະເດັນ ກະເດັນ ແຕ່ວ່າຮູ້ຢູ່ ເຂົ້າໃຈບໍ່? ນີ້ແຫຼະຈັ່ງວ່າເອົາອາລົມຄວາມຮູ້ສຶກພໍໃຈກັບໄມ່ພໍໃຈນີ້ມາວັດກັນເລີຍ ໄມ່ມີອາລົມໃດໆ ເຂົ້າໃຈບໍ່? ບໍ່ມີອາລົມອີ່ຫຍັງເກີດຂຶ້ນໄດ້ເລີຍ ມີແຕ່ຮູ້ຊື່ໆ ຮູ້ວ່າເຂົາດ່າ. ມັນເມື່ອຍດ່າມັນກໍເຊົາຕົວະເນາະ ມັນກໍຕ້ອງໄປທຳມາຫາກິນຢູ່. ເຮົາບໍ່ຕ້ອງທຳມາຫາກິນ ເຮົາຢູ່ໃນຮູດັງນີ້ ມັນທັງມີຄົນເອົາມາໃຫ້ກິນ ເຂົ້າໃຈບໍ່ລະ? ຈຶ່ງບອກວ່າທຸກຢ່າງຢູ່ໃນຮູດັງນີ້ແຫຼະ. ເລີ່ມຕົ້ນດ້ວຍຮູດັງ ອານາປານະສະຕິເນາະ. ຖ້າຊິເວົ້າໄປຈັ່ງຊີ້ງົງອີກແຫຼະ ກາຍໃນກາຍ ເວທະນາໃນເວທະນາ ຈິດໃນຈິດ ທຳໃນທຳ ແລ້ວກໍມາແຍກອີກ ອານາປານະສະຕິ 16 ຍະຖາພູຕະ ຍະຖາຍານກໍວ່າໄປ ເວົ້າໄດ້ເບິດນັ້ນແຫຼະ. ແຕ່ວ່າພວກເຈົ້າເຂົ້າໃຈຢູ່ບໍ່? ມີຜູ້ໃດຈົບຢູ່ບໍ່ຢູ່ນີ້ເນາະ? ຖ້າຢາກໄດ້ຄວາມຮູ້ ພຸ້ນ ຕູ້ພະໄຕປິດົກ ໄປອ່ານເອົາ ແລ້ວກໍຮູ້ຫຼາຍໆ ແລ້ວກໍໄປເກີດໃໝ່ເນາະ. ຕ້ອງເບິດຮູ້ຈັ່ງບໍ່ໄປເກີດ ເຂົ້າໃຈບໍ່ລະ? ຕ້ອງເບິດຮູ້ ຕ້ອງຢຸດຄິດ. ແຕ່ວ່າ ນັ້ນແຫຼະ ແຕ່ວ່າໃຫ້ທຸກຄົນຝຶກການຊົງຊານ ເປັນບາດ ເປັນພື້ນ ເປັນຖານທີ່ດີທີ່ສຸດ ໃນການຊິຮັບຮອງຄວາມຮູ້ສຶກຕົວຂອງເຈົ້າຂອງໄດ້. ຈຶ່ງບອກວ່າໃຫ້ຊົງຊານ ໃຫ້ທຸກຄົນຢູ່ໃນອາລົມນີ້. ອາລົມນີ້ເປັນອາລົມກາງໆ ຫຼື ອຸເບກຂາ. ແມ່ນຊິເປັນອຸເບກຂາເວທະນາ ແຕ່ວ່າກໍຊິເປັນຜົນເຂົ້າສູ່ວ່າອຸເບກຂາ ທັງໆທີ່ຮູ້ຢູ່ ເຫັນຢູ່ ມີຢູ່ນັ້ນເອງ. ຄືເຮົາເຫັນກັນຢູ່ດຽວນີ້ ບໍ່ຮັກໃຜ ບໍ່ຊັງໃຜຈັກຄົນ. ເຂົາບໍ່ຮັກໃຜຈັກຄົນເດ້ຢູ່ນີ້ເນາະ. ຈັ່ງຊັ້ນ ຖ້າບໍ່ຮັກໃຜ ມັນກໍບໍ່ຊັງໃຜຊັ້ນຕົວະ ແມ່ນບໍ່ລະ? ບໍ່ແມ່ນຄຳເວົ້າ ແຕ່ວ່າເປັນແທນຄວາມຮູ້ສຶກອອກມາເວົ້າຊື່ໆ ຈັ່ງຊັ້ນ. ຂ້ອຍບໍ່ຊັງໃຜຈັກຄົນຢູ່ນີ້ ຂ້ອຍບໍ່ຮັກໃຜຈັກຄົນຢູ່ນີ້ນະ. ນັ້ນແຫຼະ ຄືມັນບໍ່ມີອາລົມອີ່ຫຍັງອີກແລ້ວ ໃນຄວາມພໍໃຈ ແລະ ໄມ່ພໍໃຈນີ້ ຄວາມຍິນດີນີ້ດັບຫາຍໄປ. ຢ່າງອື່ນກໍຫາຍໄປນຳກັນເບິດນັ້ນແຫຼະ ເພາະວ່າເຮົາບໍ່ເຂົ້າໄປຄິດໃຫ້ມັນເກີດຄວາມພໍໃຈ ແລະ ບໍ່ພໍໃຈນັ້ນເອງ. ນັ້ນແຫຼະ ສູງສຸດຂອງການປະຕິບັດທຳກໍຄືຢຸດຄິດນັ້ນແຫຼະ ອະສັງຄະຕະທຳເດ້ ຫຼື ອຸເບກຂາເດ້ ແມ່ນບໍ່? ສິບໂພດຊົງເຈັດ ສະຕິລວມແລ້ວເປັນໜຶ່ງອັນດຽວກັນ ເປັນຜູ້ມີຄວາມຮູ້ສຶກຕົວທົ່ວພ້ອມ ອຸເບກຂາ ແນະ ກໍລົງໄປຫັ້ນໜຶ່ງ. ບາລະມີ 10 ການສ້າງກຳລັງໃຈ ບາລະມີແປວ່າກຳລັງ ກຳລັງທັງພາຍນອກ ແລະ ພາຍໃນ. ມັນລວມແລ້ວວ່າກຳລັງໃຈໃນການວາງອຸເບກຂານັ້ນເອງ. ເນຍ ບາລີກໍແປວ່າຈັ່ງຊັ້ນ. ແມ່ນຜູ້ໃດຊິຊົງພົມວິຫານສີ່ ກໍໄປລົງທີ່ອຸເບກຂາຄືເກົ່າ. ອຸເບກຂາຄືອາລົມບໍ່ມີເດີ ບໍ່ແມ່ນເສີຍ ກູບໍ່ສົນໃຈດອກ ເສື້ອສູນຫຶບໆຢູ່ທາງໃນເດ້ ປາກມັນບໍ່ເວົ້າຊື່ໆເນາະ. ເນຍ ນີ້ຄວາມຮູ້ສຶກນີ້ຕົວະເຈົ້າຂອງບໍ່ໄດ້ ໂກຫົກຄົນອື່ນໄດ້ດ້ວຍຄຳພູດ ແຕ່ໂກຫົກຕົວເອງໄມ່ໄດ້ດ້ວຍຄວາມຮູ້ສຶກນະ. ນັ້ນແຫຼະ ມັນຈຶ່ງບອກວ່າທຳນີ້ຂອງຈິງ ຈິງນີ້ຄືຈິງກັບເຈົ້າຂອງລະ. ໃຫ້ທຸກຄົນຝຶກຫັດເອົາ ໃຫ້ທຸກຄົນຝຶກຈັບຈຸດອຸນາໂລມໃຫ້ມັນເປັນ. ນີ້ລະ ໂຕນີ້ລະຊິເປັນໂຕບາດພື້ນຖານ ເວລາອັນນັ້ນອັນນີ້ມາກະທົບ ເຮັດຈັ່ງໃດເຮົາຊິເຂົ້າມາໃສ່ຈຸດວ່າງໄດ້ເລັວ ຈຸດອຸເບກຂາໄດ້ເລັວ. ຈຶ່ງໃຫ້ທຸກຄົນຝຶກ. ຖ້າຝຶກໄປແລ້ວປັບ ພໍແຕ່ຊິມີອາລົມຂຸ່ນມົວທັນທີ ເຫຼືອບຕາເບິ່ງປາຍຈົມູກ ຫາຍໃຈຟຶບເຂົ້າ ມັນດັບລະ. ບໍ່ຕ້ອງໄປລະມັນດອກ ມັນລະເອົາເອງ. ເຂົ້າໃຈບໍ່ລະ? ມັນຊິລະເອົາເອງເດ້ ຢ່າໄປຄິດລະ. ຖ້າເຂົ້າມານີ້ມັນລະລະ ມັນດັບລະ ມັນກໍບໍ່ມີອີ່ຫຍັງອີກແລ້ວ ແລະ ຫຼາຍຢ່າງ ກວ່າຊິຜ່ານມາໄດ້ບໍ່ແມ່ນທຳມະດາເດ້. ມີແຕ່ຍາຍຄຳໃດລະບໍ່ມີສະໝອງຫຍັງ ຈອບແຕ່ໄຫ້ ເຂົາມາດ່າກໍເລີຍ ເຮົາລະຫົວເອິກໆຢູ່ ເພິ່ນລະໄຫ້ອ້ອຍຢູ່. ນີ້ເຫັນວ່າຄວາມຄິດມັນປຸງແຕ່ງ ປຸງແຕ່ງ ມັນມີຄວາມສົງສານ ມັນມີອີ່ຫຍັງສາລະພັດ ເຫຼືອໂຕນ ກູໄປເຮັດຫຍັງຜິດ ເຂົາໄປເຮັດຫຍັງຜິດ ຄິດ ເຫັນບໍ່? ຄົນທຸກເກີດຄວາມຄິດ ເຮົານະຫົວເສີຍ ຍິ້ມຫົວເບີກບານ ຮູ້ຈັກບໍ່? ທຳມະດາບໍ່? ບໍ່ຊັ້ນເອີ້ນວ່າຜູ້ຮູ້ຜູ້ຕື່ນຜູ້ເບີກບານບໍ? ກໍມັນຮູ້ເທົ່າທັນແລ້ວນະ ມັນຮູ້ເທົ່າທັນຕົ້ນເຫດຂອງຄວາມທຸກທັງເບິດຄືຄວາມຄິດ ແນ່ ເຮົາຝຶກມາແລ້ວ ແມ່ນບໍ່ລະ? ຈົນເຖິງທີ່ສຸດນີ້ດັບອາລົມຄວາມຮູ້ສຶກໄດ້ແລ້ວ ກໍຈົບຊັ້ນຕົວະເນາະ. ເອົາ ພໍ. ແລ້ວພວກພາວະນາກັບພາວະບ້າ ພໍເຂົ້າໃຈແລ້ວບໍ່? ເຂົ້າໃຈແລ້ວບໍ່? ພາວະບ້າ ນັ້ນແຫຼະ ເຂົາເອີ້ນພາວະບ້າ ທີ່ເປັນຢູ່ນັ້ນແຫຼະ ເອົາເບິດ ໄລ່ມາແຕ່ 10 ປີ 20 ປີ ໄລ່ມາ ເຂົາເລີຍເອີ້ນພາວະບ້າ ພວກນີ້ ບໍ່ຮູ້ຈັກລະ ບໍ່ຈັກຖອນ ບໍ່ຈັກຖິ້ມອາລົມ. ທັງເບິດທີ່ເຮົາມາພາວະນານີ້ ໃຫ້ມັນຮູ້ເທົ່າທັນອາລົມ ບໍ່ໃຫ້ອາລົມມັນເກີດເທົ່ານັ້ນໜຶ່ງເດ້ ບໍ່ໄດ້ມີຫຍັງມາກເດ້. ບໍ່ແມ່ນໃຫ້ໄປມີຄວາມພໍໃຈກັບຄວາມຮູ້ສຶກ ໂດຍອາການປີຕິແດ່ ໂດຍການເຫັນນັ້ນເຫັນນີ້ແດ່ເດ້. ແຕ່ລະອີອຸ້ຍ ມາຢູ່ບໍ່ ອີຫ່າກໍເລີຍ ໃສ ອີນັ້ນກໍພາວະບ້າຄືກັນ ເວົ້າອີຫຍັງແຕ່ແນວຈັ່ງຊັ້ນ. ມັນຢູ່ໃສ? ມັນລີ້ຢູ່ໃສ? ມັນບໍ່ມາຕິ? ໂອ້ ມັນຮູ້ວ່າຊິດ່າ ມັນບໍ່ມາ. ການພາວະນາຄືການເຫັນຄວາມຮູ້ສຶກຂອງເຈົ້າຂອງ. ເມື່ອເຫັນຄວາມຮູ້ສຶກຂອງເຈົ້າຂອງແລ້ວ ຄຳວ່າຄວາມຮູ້ສຶກໃນຄວາມພໍໃຈ ແລະ ໄມ່ພໍໃຈ ອັນນີ້ແຫຼະເປັນພົບນະ. ແຕ່ວ່າກ່ອນທີ່ເກີດພົບຂຶ້ນນັ້ນນະ ຕ້ອງເກີດຈາກການຄິດນະ. ກ່ອນທີ່ຊິຄິດອີກ ກໍຄືຕ້ອງເອົາສັນຍານີ້ແຫຼະ ມາຄຸຍກັນ ມາພິຈາລະນາ ມາໃຫ້ຄ່າ ມາຕັ້ງຄ່າ ພິຈາລະນາໄປ ຄຸຍໄປ ເກີດອາລົມຄວາມຮູ້ສຶກນະ. ຄົນທີ່ພາວະນາໄປເຫັນແສງສະຫວ່າງ ກໍພໍໃຈກັບແສງສະຫວ່າງ ວ່າ ໂອ້ໂຫ ສະຫວ່າງຈ້າ ແລ້ວກໍຄາຢູ່ຫັ້ນນະ ຕິດຢູ່ຫັ້ນນະ ລະບໍ່ເປັນ ບໍ່ເຂົ້າໃຈ. ນັ້ນແຫຼະ ເຮົາຈຶ່ງພະຍາຍາມ ເຮົາຊິປະຕິເສດນິມິດ ທັງໆທີ່ມັນມີຢູ່ ເພາະວ່ານິມິດທັງຫຼາຍ ບໍ່ວ່າຊິເປັນນິມິດຮູບ ສຽງ ກິ່ນ ພວກນີ້ ເຮົາຊິປະຕິເສດມັນ ຄືເຮົາບໍ່ຮັບ ບໍ່ນຳເຂົ້າມາເລີຍ ບໍ່ນຳເຂົ້າມາປຸງແຕ່ງເລີຍ. ເຫັນບໍ່ລະ? ສັນຍາບໍ່? ພາວະນາມື້ຄືນນີ້ເຫັນຈັ່ງຊີ້ປັບ ຕອນເຊົ້າອອກມາເອົາມາເວົ້າຕໍ່ແມ່ນບໍ່? ນັ້ນແຫຼະ ເອີ້ນວ່າໃຫ້ດັບສັນຍາ. ໂດຍວິທີດັບຂອງເຮົາກໍຄືການມາຮູ້ລົມຫາຍໃຈເຂົ້າອອກຢູ່ນີ້ ຫຼື ຫາເຮືອນແຫ່ງໃຈເປັນເຄື່ອງຢູ່ ຢູ່ໃນຄວາມຮູ້ສຶກອັນເປັນກາງ ອຸເບກຂາເດ້ນີ້. ນີ້ແຫຼະຄວາມຮູ້ສຶກອັນເປັນອຸເບກຂາ. ຈຶ່ງບອກວ່າ ສ່ວນມາກຄວາມຮູ້ທັງຫຼາຍ ມັນບໍ່ຢູ່ໃນຄວາມຮູ້ສຶກຕົວທົ່ວພ້ອມ ມັນບໍ່ຢູ່ ເພາະວ່າເຮົາບໍ່ມີຖານທີ່ຕັ້ງ ເຮົາບໍ່ມີຖານທີ່ໝັ້ນ ຫຼືວ່າເຮົາບໍ່ມີວິຫາລະທຳນັ້ນເອງ. ເຮົາຈຶ່ງຕ້ອງຢູ່ກັບວິຫາລະທຳຕົວນີ້ ເພື່ອຊິສັງເກດ ບາດນີ້ສະຕິນີ້ລະ ສັງເກດກໍດີ ເວລາຄວາມຮູ້ສຶກຕົວນີ້ຫາຍໄປ ມັນຈະໄປຄິດກັບເລື່ອງອື່ນປັບ ໃຫ້ມັນເລັວເດ້ນີ້. ຕົວນີ້ຫາຍໄປປັບນີ້ ຄຳວ່າອຸເບກຂາຫາຍອອກໄປຈາກຄວາມຮູ້ສຶກຂອງເຮົາແລ້ວ ໃຫ້ເບິ່ງເບື້ອງຫຼັງ ຫຼື ທີ່ມາຂອງມັນ ທີ່ເຮັດໃຫ້ອາການຕົວນີ້ຫາຍຄືຫຍັງ? ເຈາະເຂົ້າໄປ ອໍ ເມື່ອກີ້ກູຄິດເຖິງຜູ້ນັ້ນ ຄິດເຖິງຜູ້ນີ້ ຄິດເຖິງເລື່ອງນັ້ນ ຄິດເຖິງເລື່ອງນີ້ ກໍເລີຍໄປເກີດພໍໃຈກັບໄມ່ພໍໃຈ ກັບສິ່ງຕ່າງໆທີ່ເຮົານຶກຄິດໄປ ແມ້ກະທັ່ງນິມິດອັນເກີດຂຶ້ນຈາກການພາວະນານັ້ນແຫຼະ ຈິດສະຫງົບສ່ຳໃດສ່ຳໜຶ່ງມັນກໍເຫັນໄດ້ແລ້ວ ຜູ້ເຫັນນັ້ນນະ ແລ້ວກໍເອົາມານຶກຫາເຫດຜົນ ມີປະໂຫຍດຫຼືມີໂທດຈັ່ງໃດນໍເດ້. ນັ້ນແຫຼະ ມັນບໍ່ຖິ້ມສິ່ງເຫຼົ່ານັ້ນ ທັງຫຼາຍເຫຼົ່ານັ້ນນະ ຖ້າເຮົາເຂົ້າໃຈຄຳວ່າອັບປະນາສະມາທິ ຈິດຕັ້ງໝັ້ນໃນຄວາມສະຫງົບ ອັນຫາປະມານໄມ່ໄດ້ດ້ວຍອຸເບກຂາ ແຕ່ວ່າເຮົາໄປນຶກມັນຂຶ້ນມາປຶບ ມັນເລີຍເປັນໄປສົນໃຈໃຫ້ຄ່າ ຫຼື ທີ່ວ່າໄປຖືກກະທົບສິ່ງນັ້ນ ສິ່ງນັ້ນກະທົບ ກໍເລີຍໄປຫາເຫດຜົນຂອງມັນນັ້ນເອງ ມັນເລີຍບໍ່ເຂົ້າເຖິງຄຳວ່າອັບປະນາ. ອັບປະນາຄືຈິດຕັ້ງໝັ້ນໃນຄວາມສະຫງົບອັນຫາປະມານໄມ່ໄດ້. ມັນເປັນຜົນຂອງສະມາທິໜຶ່ງກັບສອງ ຂະນິກະສະມາທິສະຫງົບຊົ່ວຂະນະ ອຸປະຈາລະສະມາທິນີ້ຂັ້ນຕອນທີ່ຊິລະກິເລດແທ້ໆຢູ່ໝ່ອງນີ້ເດ້. ຖ້າມັນຮູ້ເທົ່າທັນ ບໍ່ວ່າຊິເປັນນິມິດ ຮູບ ລົດ ກິ່ນ ສຽງ ສຳຜັດ ຄວາມຮູ້ສຶກກະທົບກັບທັງຫຍັງກະຊ່າງນີ້ ມັນບໍ່ເຂົ້າມາປຸງແຕ່ງເລີຍນີ້ ນັ້ນແຫຼະ ມັນດັບແລ້ວ ມັນເລີຍເປັນອັບປະນາແລ້ວ. ເນຍ ຍິ່ງມັນສອງໜຶ່ງ ຄືກັນກັບຄຳວ່າຊານສີ່ນັ້ນນະ ຊານໜຶ່ງ ຊານສອງ ຊານສາມ ຖ້າມັນສາມ ໂຕສີ່ມັນກໍເປັນໂຕດັບແລ້ວ ແຕ່ວ່າໂຕນັ້ນບໍ່ເກີດປັນຍາ. ໂຕຊິໄດ້ປັນຍາແທ້ໆ ໂຕຊິໄດ້ຮູ້ເທົ່າທັນຄວາມຮູ້ສຶກນຶກຄິດຕ່າງໆແທ້ໆ ກໍຄືຄຳວ່າສະມາທິນີ້ຕ່າງຫາກ. ແຍກໃຫ້ມັນເປັນນະ ມື້ຄືນກໍແຍກແລ້ວ ເຂົ້າໃຈວ່າມື້ຄືນນີ້ແຍກແລ້ວເດ້. ສ່ວນຂອງຊານເປັນແບບນີ້ ສ່ວນຂອງສະມາທິເປັນແບບນີ້. ບັດນີ້ສະມາທິນີ້ບໍ່ໄດ້ແປວ່າຕ້ອງມານັ່ງຫຼັບຕາ ຫຼືວ່າຢືນເດີນນັ່ງນອນໃນທ່າໃດທ່າໜຶ່ງ ນັ້ນເປັນວິທີການຝຶກ ເປັນສ່ວນໜຶ່ງ ທຳໃຫ້ເກີດສະມາທິ ຈິດຕັ້ງໝັ້ນໃນຄວາມສະຫງົບ ອັນເປັນອຸເບກຂານັ້ນເອງ ເປັນສ່ວນໜຶ່ງ. ບັດນີ້ສະມາທິນີ້ ກິນເຂົ້າເປັນສະມາທິໄດ້ບໍ່? ກໍຈັ່ງຊັ້ນແຫຼະ ໃຫ້ມັນເຂົ້າໃຈຕົວນີ້. ການປະຄອງຈິດໃຫ້ຕັ້ງໝັ້ນ ໄມ່ຫວັ່ນໄຫວກັບສິ່ງທີ່ເຂົ້າມາກະທົບ ຫຼືເວົ້າອີກສັບໜຶ່ງວ່າ ຈິດທີ່ຖືກໂລກະທຳກະທົບແລ້ວຍ່ອມໄມ່ຫວັ່ນໄຫວ. ຖ້າບໍ່ຫວັ່ນໄຫວມັນກໍສະຫງົບຕົນຕົວະ. ສະຫງົບກໍມັນກໍເປັນອັບປະນາ ຄືມັນບໍ່ປຸງແຕ່ງແລ້ວມັນກໍວ່າງຫັ້ນຕົວະເນາະ. ນັ້ນແຫຼະ ແບກມາຕັ້ງຫຼາຍປີ ຈັ່ງຊັ້ນແລ້ວ ພາວະນາຮູ້ເບິດເນາະ ຮູ້ອີ່ຫຍັງ ຮູ້ແນວນັ້ນ ບໍ່ຮູ້ໂຕ ໄມ່ຮູ້ສຶກຕົວທົ່ວພ້ອມ ຮູ້ຈັກບໍ່ລະນະ? ໄປຫາຮູ້ທາງນອກພຸ້ນ ໂອ້ຍ ເຫັນນັ້ນເຫັນນີ້ ນັ້ນແຫຼະເອີ້ນໄມ່ຮູ້ ນັ້ນແຫຼະໄມ່ຮູ້ ເຂົ້າໃຈບໍ່ລະ? ນັ້ນລະອະວິຊຊາ. ກໍຄືຄວາມຮູ້ຕ່າງໆທີ່ເຮົານຳເຂົ້າມາ ແລ້ວຄິດວ່າມັນເປັນຄວາມຮູ້ ເອົາໄປເວົ້າສະແດງເຫດຜົນຕ່າງໆ ຊຶ່ງກັນແລະກັນ ລະເດ້ສິ່ງເຫຼົ່ານັ້ນ ຮູ້ເສີຍໆ ບາດນີ້. ແຕ່ວ່າສິ່ງໃດທີ່ເປັນປະໂຫຍດນະ ທີ່ແນະນຳມາ ຄືເຮົາໄປຕິດຮູ້ຕົວນີ້ແລ້ວເນາະ ອາລົມພໍໃຈ ແລະ ບໍ່ພໍໃຈມັນກໍຍັງມີຢູ່ນະ ແມ່ນໄປຮູ້ ໄປໄດ້ຍິນ ຫຼືຊິໄປຮູ້ວາລະຈິດຄວາມຄິດຜູ້ອື່ນກໍຊ່າງ ແຕ່ຂອງກໍຍັງວາງອາລົມຄວາມຮູ້ສຶກພໍໃຈກັບໄມ່ພໍໃຈໄມ່ໄດ້. ນັ້ນແຫຼະອະວິຊາ. ນັ້ນແຫຼະອະວິຊາເປັນຊັ້ນ. ເຂົ້າໃຈວ່າເຈົ້າຂອງຮູ້ເນາະ. ນັ້ນແຫຼະທີ່ພວກເຈົ້າຟັງວ່າ ຮູ້ໂລດ ຮູ້ຫຼາຍໆ ຮູ້ແລ້ວກໍໄປເກີດໃໝ່. ສ່ວນມາກພວກຮູ້ຫຼາຍໆໄປເກີດໃໝ່ ໄປເກີດໃນນະລົກ. ຈັກວ່າລະ ມັນຈະເອົາຄວາມຮູ້ຕົວນີ້ ຕົວເຂົ້າໃຈວ່າເຈົ້າຂອງເຫັນນັ້ນເຫັນນີ້ ແບບນັ້ນແບບນີ້ ໄປດູຖູກຜູ້ອື່ນ ໄປກ່າວຕ່າງໆນານາສາລະພັດໃນການວ່າ ບໍ່ມີຜູ້ໃດຮູ້ສ່ຳກູ ນັ້ນ ໂຕຕົນ ເຫັນບໍ່? ນັ້ນແຫຼະ ທີ່ເຮົາມາພາວະນາ ເຮົາຊິເຝົ້າສັງເກດຄວາມຄິດນະ. ຄຳວ່າຕັນຫາຄືຄວາມຢາກ ອຸປາທານຄືຄວາມຍຶດ. ຄົນເຮົາຊິມີອາລົມໄດ້ ກໍເພາະວ່າຄວາມຍຶດຕົວນີ້ ຍຶດໃນຄວາມພໍໃຈນັ້ນເອງ. ກາມຸປາທານ ຍຶດຄວາມພໍໃຈຂອງຕົວເອງເປັນໃຫຍ່. ເນຍ ຄຳວ່າກາມນີ້ບໍ່ໄດ້ແປວ່າສະເພາະເປັນເລື່ອງຂອງເພດຢ່າງດຽວເດີ. ກາມນີ້ຄືຄວາມພໍໃຈໃນຮູບຮ່າງລັກສະນະທ່າທາງ ສຽງ ແບບນັ້ນແບບນີ້ກໍວ່າໄປ ກິ່ນນະ ຮູບ ສຽງ ກິ່ນ ລົດ ສຳຜັດ ແລະ ອາລົມ. ນີ້ແຫຼະຄຳວ່າກາມ ອາລົມນີ້ແຫຼະບາດນີ້. ແລ້ວກໍທິດຖຸປາທານ ສະແດງຄວາມຄິດເຫັນຂອງຕົວເອງເປັນໃຫຍ່ ໃນສິ່ງທີ່ຕົວເອງພໍໃຈ. ນີ້ເຫັນບໍ່? ມັນເນື່ອງກັນຢູ່ເດີ, ມັນບໍ່ໄດ້ແຍກກັນທຳງານເດ້. ທີ່ຈິງມັນເປັນຄວາມລະອຽດສະຫຼັບຊັບຊ້ອນຢູ່ໃນໂຕມັນເອງ, ເຂົ້າໃຈບໍ່ລະ? ທີນີ້ກະ ສີລະພົດຕຸປາທານ ເອົາສິ່ງທີ່ຕົວເອງເຄີຍຮູ້ ເຄີຍເຫັນ ເຄີຍໄດ້ຍິນ ເຄີຍໄດ້ຟັງ ເຄີຍໄດ້ຈົດຈຳ ເຄີຍໄດ້ກະທຳມາ ເນຍ ທີ່ມັນອັດອັ້ນໄວ້ຢູ່ໃນຕົວເອງນັ້ນແຫຼະ ແລ້ວກໍສະແດງ ທີ່ຮຽກວ່າ ທິດຖຸປາທານ ສະແດງ ເອີຍ ບໍ່ແມ່ນ ທິດຖຸປາທານແຫຼະ ແລ້ວສະແດງອັດຕະວາທຸປາທານ ສະແດງຄວາມເປັນຕົວຕົນ. ອັດຕະຄືຕົວຕົນ, ວາທຸຄືຄຳພູດ, ປາທານ ຄວາມຮູ້ສຶກຂອງຕົວເອງ. ສະແດງເດ້ບັດນີ້ ສະແດງແບບນັ້ນ ແບບນັ້ນ ແບບນັ້ນ ແຕ່ວ່າບໍ່ຮູ້ຄວາມຮູ້ສຶກເຈົ້າຂອງ ວ່າດຽວກໍພໍໃຈມັ້ງ ດຽວກໍບໍ່ພໍໃຈມັ້ງ ສັບໄປສັບມາໃນນີ້ ເຂົ້າໃຈບໍ່ລະ? ນີ້ແຫຼະ ທີ່ຄົນມັນຕິດຢູ່ນີ້ ອັນທີ່ສະແດງເຫດຜົນຊຶ່ງກັນແລະກັນຢູ່ນີ້ ແລ້ວຄາວດຽວກໍ ຖ້າເກີດວ່າມີຜູ້ໜຶ່ງແຍ້ງມາ ສູນເດ້ບັດນີ້ເນາະ. ຖ້າມີຄົນຍ້ອງມາ ຖືກແລ້ວນີ້ ເນຍແຫຼະ ກໍຍິ້ມຍ້ອງເດ້ບັດນີ້ ພໍໃຈກັບໄມ່ພໍໃຈ ສອງຢ່າງເປັນອັນດຽວກັນ ເຂົ້າໃຈບໍ່ລະ? ນັ້ນແຫຼະ ຖິ້ມໃຫ້ເບິດ ອັນນີ້ຈັ່ງຊັ້ນ ແລ້ວກັບມາຮູ້ລົມຫາຍໃຈ. ເມື່ອຮູ້ລົມຫາຍໃຈແລ້ວ ມັນກໍບໍ່ຄິດກັນຕົວະ ມັນບໍ່ປຸງແຕ່ງກັນຕົວະ. ແຕ່ວ່າໃນການສະແດງທຳ ຫຼືວ່າໃນການສະແດງຄວາມຄິດເຫັນຊຶ່ງກັນ ການສະແດງນັ້ນໄມ່ໃຊ່ສະແດງອອກມາຈາກຄວາມມີຕົວຕົນ ບໍ່ແມ່ນສະແດງຄວາມຮູ້ສຶກຂອງເຈົ້າຂອງໃຫ້ຜູ້ອື່ນຟັງ ແລ້ວໃຫ້ຄົນອື່ນຍອມຮັບ ເຂົ້າໃຈບໍ່ລະ? ຍອມຮັບບໍ່ຍອມຮັບກໍຊ່າງຕິ ເຮົາໄມ່ຢືນຢັນ ເຮົາໄມ່ຕັດສິນ ແຕ່ວ່າເປັນແຄ່ການພູດປະສົບການໃຫ້ກັນຟັງຊື່ໆ. ສ່ວນເຂົາຊິເຊື່ອຫຼືບໍ່ເຊື່ອ ທຳຕາມຫຼືບໍ່ທຳຕາມ ເປັນເລື່ອງຂອງໃຜຂອງມັນ. ນັ້ນແຫຼະ ຈັ່ງວ່າທຸກຄົນມັນກໍມາຕິດຢູ່ນີ້ແຫຼະ. ກາມຸປາທານ ທິດຖຸປາທານ ສີລະພົດຕຸປາທານ ອັດຕະວາທຸປາທານ ເນຍ ທີ່ຈິງມັນໂຕດຽວກັນເດ້ ເດີ ຄືຄວາມຮູ້ສຶກນັ້ນເອງ. ຄວາມຮູ້ສຶກ ອັນນີ້ເປັນວິທີກົນໄກທີ່ມັນນຳອອກມາເວົ້ານະ. ແລ້ວຈັ່ງວ່າໃຫ້ມັນທັນຄວາມຮູ້ສຶກຕ່າງຫາກ. ເຮົາຊິດັບສັນຍາໄດ້ຈັ່ງໃດ? ກ່ອນທີ່ເກີດຄວາມຄິດປຸງແຕ່ງຕ່າງໆ ຢາກໃຫ້ເປັນໄປ. ຄຳວ່າສັນຍານີ້ ແປໂດຍບາລີທຳມະດານີ້ ຄວາມຈຳໄດ້ໝາຍຮູ້. ບາດນີ້ເຮົາແປອອກຈາກຄວາມເປັນຈິງຂອງມັນໃນແຕ່ລະຄົນທີ່ມີຢູ່ແລ້ວ ຄວາມຮູ້ສຶກທີ່ເຄີຍມີເຄີຍເປັນ ແລະ ຢາກໃຫ້ມີຢາກໃຫ້ເປັນ ເຂົ້າໃຈບໍ່? ອັນນີ້ແຫຼະ ນີ້ແຫຼະ ອັດຕາຕົວຕົນແທ້ໆ ມັນຄືໂຕນີ້ແຫຼະ ກໍສັນຍາມັນນີ້ແຫຼະ. ກ່ອນທີ່ສະແດງອີ່ຫຍັງອອກມາເພິບ ກ່ອນທີ່ໃຊ້ຄວາມຄິດເຫັນເຈົ້າຂອງເປັນໃຫຍ່ຂຶ້ນມານີ້ ມັນກໍຕ້ອງເອົາສັນຍານັ້ນແຫຼະມາເວົ້າເນາະ ເຫັນບໍ່? ແລ້ວກໍສະແດງອັດຕະວາທຸປາທານ ເນຍ ສະແດງຄວາມເປັນຕົວຕົນທີ່ເຈົ້າຂອງກໍບໍ່ຮູ້ໄດ້ຕົນເດ້ ເລີຍເອີ້ນວ່າຕົວຕົນ. ຕົວຕົນທີ່ແທ້ຈິງຄືຄວາມຮູ້ສຶກນະ. ນີ້ພາສາທຳ ມັນບໍ່ແມ່ນພາສາພູດພາສາຂຽນ ໂດຍທີ່ຄົນທີ່ເຂົ້າໃຈງ່າຍເດ້. ເອົາຄວາມຮູ້ສຶກຈິງໆໃສ່ກັນເລີຍ ຢາກວ່າລະ. ນີ້ແຫຼະ ທຳເປັນຈັ່ງຊີ້ ທຳຄືຄວາມຈິງ. ແຕ່ວ່າທຳນັ້ນ ເຮົາຍັງໄປແປອອກທາງນອກຢູ່ ຄວາມຈິງຂອງຕົວເອງນີ້ແຫຼະ ໃຈວ່າລະ. ຄວາມຈິງຕົວເອງທີ່ຍັງຍຶດໝັ້ນຖືໝັ້ນໃນຄວາມຮູ້ສຶກນຶກຄິດຂອງເຈົ້າຂອງ. ຈັ່ງວ່າເຮົາບໍ່ແປໄປຕາມບາລີດອກ ເພາະມັນຕ້ອງໄດ້ແປອີກ. ແປອອກຈາກຄວາມຮູ້ສຶກທີ່ມັນເປັນໂລດນີ້. ລະໄດ້ຫຼືບໍ່ໄດ້ ມັນກໍມີຢູ່ໃນເຈົ້າຂອງທີ່ຮູ້ເອງດອກບາດນີ້. ກໍເລີຍວ່າທຸກຢ່າງນີ້ ດັບສັນຍາ ດັບສັນຍາ ກໍເລີຍເອີ້ນວ່າ ສັນຍາເວທະຍິຕະນິໂຣດ. ຢ່າໄປໃສ່ຄຳວ່າສະມາບັດ. ຄົນທີ່ມີສະມາບັດ ຄົນທີ່ເກັ່ງເລື່ອງສະມາບັດ ຕ້ອງຊ່ຽວຊານໃນການເຂົ້າຊານສີ່ກັບອະຮູບປະຊານສີ່ ຈຶ່ງຮຽກວ່າສັນຍາເວທະຍິຕະນິໂຣດສະມາບັດ. ເອົາແຄ່ວ່າດັບສັນຍານີ້ກໍພໍລະເຮົາເນາະ ເລີຍເອີ້ນວ່າສັນຍາເວທະຍິຕະນິໂຣດ. ດັບສັນຍາເດ້ ກ່ອນຊິເກີດສັນຍາຕ້ອງດັບຫຍັງກ່ອນ? ເອົາ ກ່ອນຊິປຸງແຕ່ງສັນຍານີ້ ຄວາມຄິດ ແມ່ນບໍ່ລະ? ເຮັດຈັ່ງໃດເຮົາຊິດັບຄວາມຄິດໄດ້? ລົມຫາຍໃຈເທົ່ານັ້ນແຫຼະ. ຖ້າຄົນມັນຢູ່ກັບລົມໄດ້ ມັນຊິຄິດຫຍັງໄດ້ດຽວນີ້ເນາະ? ກໍຈັ່ງຊັ້ນແຫຼະ ຢູ່ກັບລົມ ຢູ່ກັບຕົວນີ້ ຕົວນີ້ຊິເປັນເໝືອນດັ່ງໂລ່ປ້ອງກັນ ຫຼື ຕວດສອບ ເຄື່ອງຕວດສອບ ຕົວເນີ້ຍ ຕົວອຸນາໂລມນີ້ ແທ້ທີ່ຈິງເຮົາໃຊ້ສັບສະເພາະຊື່ໆເດ້ ມັນບໍ່ໄດ້ມີທົ່ວໄປດອກ ມັນຈັ່ງເຂົ້າໃຈງ່າຍ. ຖ້າວ່າເອົາອາການປີຕິນີ້ມາເປັນເຮືອນແຫ່ງໃຈ ປີຕິມັນຫຼາຍຢ່າງເດ້ບັດນີ້ເນາະ. ມັນດຽວກໍໂຍກ ດຽວກໍສັ່ນ ດຽວກໍປຶ້ມ ດຽວກໍໄຫ້ ດຽວກໍຂົນຫົວລຸກເນາະ. ແສງສະຫວ່າງມັນກໍແມ່ນປີຕິເບິດ. ທີ່ໄຫນໄດ້ທັງເບິດເຫຼົ່ານີ້ແຫຼະ ດີຢ່າງໜຶ່ງ ເປັນເຄື່ອງຢືນຢັນວ່າເປັນຜູ້ຢູ່ໃນຊານ ຊົງຊານເນາະ. ນີ້ຄືດີຢ່າງໜຶ່ງນະ ແຕ່ວ່າເສຍຢ່າງ ມັນຄືອຸປະກິເລດນັ້ນເອງ. ຈັກວ່າລະ ສິ່ງທີ່ອຸບັດຂຶ້ນມາເດ້ ອຸປະ ອຸປະນີ້ ສິ່ງທີ່ອຸບັດຂຶ້ນມາເປັນເຄື່ອງຂັດຂວາງ ເພື່ອໄມ່ໃຫ້ຈິດຕັ້ງໝັ້ນໃນຄວາມສະຫງົບ ອັນເປັນອຸເບກຂານະ. ບັດນີ້ຍ່າງໄປກໍເປັນສະມາທິ ຈື່ໄວ້ເດີ ບາດນີ້ ບໍ່ແມ່ນຕ້ອງໄປນັ່ງຈັ່ງຊີ້ຈັ່ງຊິເອີ້ນສະມາທິເນາະ. ແລ້ວເດີນຈົງກົມເດີນເຮັດຫຍັງ ຖ້າບໍ່ເດີນສະມາທິເນາະ? ນັ້ນແຫຼະ ເຮົາຊິເດີນເບິ່ງໃຈເຈົ້າຂອງເພື່ອໃຫ້ສະຫງົບຕ່າງຫາກລະ. ສະຫງົບຈາກຄວາມຄິດປຸງແຕ່ງສະແຫວງຫາໃນຄວາມຢາກໄດ້ ຢາກດີ ຢາກມີ ຢາກເປັນນະ ສະຫງົບຈາກຕົວນີ້ຕ່າງຫາກ. ຖ້າບໍ່ມີຄວາມຢາກໄດ້ດີມີເປັນແລ້ວ ມັນຊິເອົາຄວາມຮູ້ສຶກມາຈາກໃສດຽວນີ້ ໃນຄວາມພໍໃຈ ແລະ ໄມ່ພໍໃຈ? ຈຶ່ງບອກວ່າໃຫ້ດັບສັນຍາເວທະຍິຕະນະ ນິໂລດ ນິໂລດມັນແປວ່າດັບ. ສັນຍາກໍຄືຄວາມຮູ້ສຶກທີ່ເຄີຍມີເຄີຍເປັນ ແລະ ຢາກມີຢາກເປັນ. ຖ້າເຮົາບໍ່ຄິດຕົວນີ້ ຈາກສິ່ງທີ່ເຄີຍມີເຄີຍເປັນ ປຸງແຕ່ງຕໍ່ໄປແລ້ວປຶບ ເວທະນາຊິເກີດມາໄດ້ຈັ່ງໃດ? ເວທະນານີ້ ສຸຂະເວທະນາ ຫຼື ທຸກຂະເວທະນາ ພໍໃຈກັບໄມ່ພໍໃຈ ອັນດຽວກັນ ເຂົ້າໃຈເນາະ? ເວທະຍິຕ ສັນຍາມັນກໍເກີດບໍ່ໄດ້ ເລີຍເອີ້ນວ່າເວທະຍິຕຕະນິໂລດ. ຕະນີ້ມາຈາກອັດຕານັ້ນແຫຼະ ນີ້ດັບຄວາມເປັນອັດຕາຕົວຕົນແລ້ວນັ້ນ. ບໍ່ຕ້ອງໄປຕໍ່ຄຳວ່າສະມາບັດເດ້. ສະມາບັດຄົນຕ້ອງໄດ້ສອງ ຊານສີ່ກັບອະຮູບປະຊານສີ່ເດ້ ຈັ່ງຊິແມ່ນເດ້. ຢ່າພາກັນຫຼົງສັບ ຢ່າພາກັນເມົາສັບເດ້. ມັນເປັນຂອງງ່າຍບໍເນາະ? ມັນເປັນປະເພດຂອງມັນຢູ່ເດ້ ພວກອະວິດຍາ ຫຼືວ່າປະຕິສຳວິທາ ມັນເດ້ ມັນເຂົ້າໄດ້. ສ່ຳໃດສ່ຳໜຶ່ງມັນບໍ່ໄດ້ເຂົ້າໄດ້ເດ້ເນາະ. ແລ້ວມັນເປັນຂອງພິເສດ. ພວກນັ້ນເກີດດົນດອກຈັ່ງເຂົ້າໄດ້ເນາະ ພວກເກີດດົນ ຮູ້ຈັກບໍ່? ຖ້າເຈົ້າຢາກເຂົ້າໄດ້ ເຈົ້າກໍເກີດໄປອີກຈັກ 20 ອະສົງໄຂເດີ. ເອົາຢູ່ບໍ່? ຖ້າບໍ່ເອົາ ຮູ້ລົມຫາຍໃຈ ແລ້ວກໍທຳຄວາມຮູ້ສຶກຕົວຢູ່ໃນຕົງນີ້ ຢູ່ແຄ່ນີ້ໜຶ່ງເອງ ບໍ່ຕ້ອງໄປຮູ້ອີ່ຫຍັງມາກດອກ. ພະອະລະຫັນເພິ່ນບໍ່ຮູ້ຫຍັງມາກ ເພິ່ນກໍດັບຕົວດຽວນີ້ ດັບອຸປາທານຂັນ. ອຸປາທານຂັນ ຮູບ ເວທະນາ ສັນຍາ ສັງຂານ ວິນຍານ ມັນກໍເຫຼືອແຕ່ຂັນລ້ວນໆ ບາດນີ້ ເຫຼືອແຕ່ຮ່າງກາຍເຮົາທຳມະດານີ້ ບາດນີ້ ຫິວຄືກັນ ຮ້ອນຄືກັນ ໜາວຄືກັນ ກິນເຂົ້າຄືກັນ ເຂົ້າໃຈບໍ່ລະ? ຕາຍເນົ່າເຜົາຖິ້ມສະເໝີກັນ. ເນີ້ຍ ເພິ່ນບໍ່ມີນັ້ນແລ້ວ ປ່ວຍເພິ່ນກໍຮູ້ ເອົ້າ ປວດແຂ້ວຕົວກໍໄປຖອນຖິ້ມ ເພິ່ນກໍປວດແຂ້ວຄືກັນ ຖອນຖິ້ມ. ແຕ່ວ່າໃຈເພິ່ນນີ້ບໍ່ໄດ້ມີຄວາມໃຄ່ຄຣວນ ຫຼືຄວາມໂສກເສົ້າ ຫຼືອີ່ຫຍັງໃນນີ້ແລ້ວເດີ. ໂອ້ຍ ສູປວດແຂ້ວ ພາກູໄປຖອນແດ່ ເທົ່ານັ້ນແຫຼະ. ມັນບໍ່ສະເທືອນເຂົ້າໄປຂ້າງໃນເດ້. ມັນບໍ່ສະເທືອນເຂົ້າໄປໃນຄວາມຍຶດໝັ້ນຖືໝັ້ນ ໃນຄວາມເຄີຍມີເຄີຍເປັນ ເຂົ້າໃຈບໍ່ລະບາດນີ້? ແຕ່ເກົ່າມັນບໍ່ເຄີຍປວດ ມັນບໍ່ປວດ ນັ້ນລະເອີ້ນວ່າເຄີຍມີເຄີຍເປັນເນາະ. ບາດນີ້ມັນປວດ ນີ້ ພະອະລະຫັນ ມັນປວດກໍໄປຖອນຖິ້ມຕົວະ ມັນປວດຫົວກໍຫາກິນຢາພາລາ ກິນຢາແກ້ປວດ. ມັນປ່ວຍກໍໄປຫາກິນຢາແກ້ປວດເທົ່ານັ້ນແຫຼະ ມັນບໍ່ເຊົາດອກ ນອກຈາກຕາຍເນາະ. ຜູ້ໃດວ່າເຊົາ ມັນບໍ່ມີເຊົາດອກ. ແຕ່ວ່າເຂົາບໍ່ມີຄວາມປຸງແຕ່ງອີ່ຫຍັງອີກແລ້ວ ມີແຕ່ຮູ້ ຮູ້ຫຍັງ? ສິ່ງນີ້ຄວນ ສົມມຸດວ່າມັນເປັນຫວັດ ນີ້ຄວນຫາຢາໃຫ້ມັນກິນ ກໍໃຫ້ມັນກິນຕົວະ ມັນກໍຍັງຂັນໃຫ້ຮັບຜິດຊອບຊື່ໆ ແມ່ນບໍ່ລະ? ມັນບໍ່ໄດ້ຮັບຜິດຊອບທາງໃນເດ້ ມັນເບິດງານ ຈະໄປຄົ້ນຄວ້າຫາງານໝ່ອງໃດອີກ ງານທຳນັ້ນນະ ເຂົ້າໃຈບໍ່ລະ? ຄຳວ່າເບິດງານ ມັນບໍ່ຢາກໄດ້ຫຍັງອີກແລ້ວ ມັນກໍເບິດຫັ້ນຕົວະເນາະ. ສ່ວນຄົນທີ່ຢາກໄດ້ຄືໂລກໆເຮົານີ້ແຫຼະ ພໍບໍ່ເປັນເນາະ. ຫາໄດ້ລົດຄັນໜຶ່ງແລ້ວກໍຢາກໄດ້ຄັນສອງ ຢາກໄດ້ນາເທົ່ານີ້ແລ້ວກໍຍັງຢາກໄດ້ນາອີກ ຢາກໄດ້ຢູ່ບໍ່ຮູ້ຈັກຈົບເດ້ນີ້ ຄືບໍ່ເບິດງານນີ້ ໝູນເຂົ້າໄປໃນວັດຕະອັນນີ້ແຫຼະ. ເປັນຈັ່ງຊັ້ນ ຄວາມຄິດມັນປຸງແຕ່ງໝູນວຽນໄປວຽນມາ ເອີ້ນວັດຕະ ວັດຕະສັງຂານ ຄວາມຄິດໝູນກ່ອນ. ເມື່ອຄວາມຄິດໝູນໄປແລ້ວ ບໍ່ຮູ້ຈັກພໍ ເລີຍເປັນວັດຕະສັງຂານ. ບັດນີ້ ສົງສານນັ້ນນະ ສັງຂານກັບສົງສານ. ຄຳວ່າວັດຕະສັງຂານ ຄືຄວາມຄິດກ່ອນ, ທຸກຢ່າງເກີດຈາກຄວາມຄິດກ່ອນເນາະ. ເມື່ອຄວາມຄິດແລ້ວ ມີການກະທຳລົງໄປ, ກະທຳລົງໄປເລີຍໄປວຽນວ່າຍຕາຍເກີດໃນວັດຕະສົງສານ ນັ້ນແຫຼະ ອັນຍາວນານຫາປະມານໄມ່ໄດ້. ນັ້ນແຫຼະ ເພິ່ນຈຶ່ງວ່າຕັນຫາຫາທີ່ສຸດໄມ່ໄດ້, ຫາຕົ້ນກໍບໍ່ໄດ້ ຫາປາຍກໍບໍ່ມີເນາະ. ຕັນຫາຄືຄວາມຢາກ ນັ້ນແຫຼະ ເປັນຈັ່ງຊັ້ນ. ອຸປາທານຄືຄວາມຍຶດ, ກ່ອນທີ່ຊິຢາກອີ່ຫຍັງກໍແລ້ວແຕ່ ຕົວຕົນຂອງເຮົາເອງນັ້ນແຫຼະ ທີ່ເຮົາເຄີຍເອີ້ນວ່າສັນຍານະ, ຄວາມຮູ້ສຶກທີ່ເຄີຍມີເຄີຍເປັນ. ບັດນີ້ມັນເຫັນປັບ ມັນເຄີຍມີເຄີຍເປັນນະ, ມັນກໍໄປສະແຫວງຫາຕົວະ. ບັດນີ້ເມື່ອມັນກໍສະແຫວງຫາແລ້ວ ມັນກໍເກີດຄວາມຢາກໃຫ້ໄດ້ດັ່ງໃຈ ເລີຍເອີ້ນກາມຸປາທານມັ້ງ, ຕາມຄວາມຄິດເຫັນທີ່ຕົວເອງຄິດວ່າ ທິດຖຸປາທານມັ້ງ, ສີລະພຸດປາທານ ຕາມທີ່ເຄີຍໄດ້ຍິນໄດ້ຟັງ ໄດ້ຮູ້ໄດ້ເຫັນ ໄດ້ກະທຳມາມັ້ງ. ມັນເລີຍເປັນອັດຕະວາທຸປາທານ ສະແດງຄວາມເປັນຕົວຕົນຢູ່ໃນນີ້ ບໍ່ຮູ້ເລື່ອງ ບໍ່ຮູ້ສຶກໂຕເນາະ. ລະຄວາມຮູ້ໃຫ້ເບິດ, ມັນຕ້ອງເບິດຮູ້ເດ້. ເຂົ້າໃຈຄຳວ່າອະສັງຂະຕະບໍ່? ອະ ແປວ່າໄມ່, ສັງຂະຄືສັງຂານ, ຢຸດຄິດເດີ. ວິທີຢຸດລົມນີ້ກັບອັນນີ້ ມັນຊິເປັນຂອງມັນເອງດອກ. ເລີຍບອກວ່າ ພວກອັນທີ່ເຂົ້າໃຈວ່າເຈົ້າຂອງພາວະນານີ້ ມັນພາວະບ້າເນາະ. ພາວະນາມັນຕ້ອງຮູ້ສຶກໂຕເດ້. ພວກພາວະບ້າມັນບໍ່ຮູ້ສຶກໂຕເດ້, ມີແຕ່ເຂົ້າໃຈວ່າກູຮູ້ ແມ່ນບໍ່ລະ? ຮູ້ໄປ ສະຫວັນນະລົກ ອິນພົມ ຜູ້ນັ້ນຜູ້ນີ້ ເຄີຍເກີດຢູ່ຫັ້ນ ເຄີຍເປັນອັນນັ້ນ ເຄີຍເປັນອັນນີ້ ມັນຮູ້ໄປເກີດໃໝ່ເດີ. ນັ້ນແຫຼະ ມັນເປັນຈັ່ງຊັ້ນ ເລີຍເອີ້ນວ່າພາວະບ້າ. ເຂົ້າໃຈຄຳວ່າພາວະບ້າແລ້ວບໍ່? ເອົາ ພໍຊັ້ນ. ຄູບາປີ. ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະລັງ ເອວະເມວະ ອິ ຍະຖາ ມະນີ ໂຊຕິຣະໂສ ຍະຖາ ສັບພີຕິໂຍ ວິວັດຊັນຕຸ ສັບພະໂລໂຄ ວິນັດສະຕຸ ມາເຕ ພະວັດວັນຕະຣາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະທາ ໂສດຖີ ພະວັນຕຸເຕ. ສາທຸ. ເອົາມາທຳໄມ? ເອົາມາໃຫ້ໜູທຳໄມ? ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະມັດຖຸພຸດທານັງ ນະມັດຖຸໂພທິຍາ ນະໂມວິມຸດຕານັງ ນະໂມວິມຸດຕິຍາ ນະໂມສັບພັນຍຸຕະຍານະ ເອເຕນະ ສັດເຈນະ ພຸດທະລັກຂິໂຕ ໂຫຕຸ ພຸດທັດສັງ ມັງຄະລັງ ໂລເກ ເມດຕັນຈະ ສັບພະໂລ ກັດສະມິງ ມານະສຳພາວະເຍ ອັບປະລິມານັງ ພຸດໂທ ທຳມະ ທຳໂມ ທຳມະຈຸຕິ ສຳພຸດໂທ ພຸດທັງສະລະນັງຄັດສາມິ ທຳມັງສະລະນັງ ຄັດສາມິ ສັງຄັງສະລະນັງຄັດສາມິ ພຸດທານັງ ຈີວິຕັດສະ ນະສະກາ ເຍນະຈິ ອັນຕະລາໂຍ ກາຕຸງ ສະຖາເນ ໂຫຕຸ.